ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܒܚܕܝܐ ܝܘܚ ܒܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܕܦܝܫܬܐ ܝܠܗ ܝܕܝܥܬܐ ANBsat. ܓܘ ܚܘܪܙܐ ܕܐܕܝܘܡ ܒܬ ܗܘܐ ܚܕ ܚܘܪܙܐ ܕܝܠܢܝܐ، ܦܪܝܫܐܝܬ ܡܢ ܩܕܡ ܚܕܟܡܐ ܫܒ̈ܬܐ ܕܚܙܐ ܠܢ ܡܛܘܪܢܘܬܐ ܓܘ ܐܘܡܬܢ، ܦܪܝܫܐܝܬ ܒܚܙܝܐ ܝܘܚ ܫܘܬܐܣܢ ܫܪܘܟܐ ܝܢܐ ܓܘ ܒܝܡܐ ܬܒܝܠܝܐ ܕܦܘܠܝܛܝܩܝ̈ܐ، ܘܡܢ ܗܕܟ ܦܪܝܫܐܝܬ ܒܗܡܙܡܬܐ ܕܛܘܒܬܢܘܬܐ ܡܪܝ ܠܘܝܣ ܣܟܘ ܓܘ ܐܘܡܬ̈ܐ ܡܚܝܕ̈ܐ ܢܝܘܝܘܪܟ. ܥܡܢ ܒܬ ܗܘܝ ܐܪܚܢ ܡܢ ܐܬܪܐ ܕܐܒܗ̈ܬܢ ܡܢ ܢܘܗܕܪܐ، ܪܒܝ ܡܝܟܐܝܠ ܒܢܝܡܝܢ، ܗܘ ܕܝܠܗ ܩܢܛܪܘܢ ܕܢܝܢܘܐ ܕܒܘܨܝܐ ܘܛܘܘܪܐ، ܘܗܪ ܗܕܟ ܙܐ ܪܒܝ ܐܫܘܪ ܓܝܘܪܓܝܣ ܡܢ ܠܘܒܢܢ، ܝܠܗ ܪܫܐ ܕܙܘܥܐ ܕܐܬܪܝܐ ܕܐܫܘܪ. ܐܪܚܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܪܒܐ ܒܫܝܢܐ. ܫܠܡܐ ܠܘܟܘܢ. ܒܫܝܢܐ. ܪܒܝ ܡܝܟܐܝܠ، ܒܫܪܚ ܠܗ ܠܒܘܩܪܢ ܡܠܘܐܐ ܕܫܪܒܐ ܕܐܕܝܘܡ، ܩܡܘ ܐܚܢܢ ܒܚܙܝܐ ܝܘܚ، ܟܕ ܐܚܬܘܟܘܢ ܫܘܪܟ ܠܘܟܘܢ ܓܘ ܓܢܝܒܐ ܡܢ ܩܕܡ ܚܕܟܡܐ ܫܒ̈ܬܐ، ܘܗܪ ܗܕܟ ܒܚܙܝܐ ܝܘܚ ܚܪܬܐ ܚܕ ܡܢ ܥܠܢ̈ܐ ܕܥܕܬܐ، ܛܘܒܬܢܘܬܐ ܡܪܝ ܠܘܝܣ ܣܟܘ، ܝܗܒܠܐ ܝܠܗ ܡܡܠܠܐ ܓܘ ܐܘܡܬ̈ܐ ܡܚܝܕ̈ܐ. ܒܘܩܪܐ ܒܐܬܝܐ ܝܠܗ ܠܐܟܐ، ܩܡܘ ܐܚܢܢ ܠܐ ܝܘܚ ܝܗܒܠܐ ܗܘ ܚܝܠܐ ܩܐ ܦܘܠܝܛܝܩܝ̈ܐ، ܩܐ ܐܘܡܬܢܝ̈ܐ، ܕܝܗܒܝ ܠܗ ܡܡܠܠܐ ܐܢܢܩܝܐ ܘܬܫܥܝܬܢܝܐ ܓܘ ܐܘܡܬ̈ܐ ܡܚܝܕ̈ܐ، ܐܝܟ ܕܝܗܒܠ ܠܗܘܢ ܦܣܣܐ ܩܐ ܒܝܢ ܕܚܝܠ، ܩܕ ܐܝܢ ܕܝܠܗ ܡܡܬܠܢܬܐ ܓܘ ܦܪܠܡܢ ܕܥܝܪܩ ܒܫܡܐ ܕܝܙܝܕܝ̈ܐ. ܠܐܟܐ ܒܘܩܪܐ ܒܐܬܝܐ ܝܠܗ، ܕܐܟܝ ܚܙܝܐ ܠܘܟܘܢ ܣܝܡܢܘܬܐ ܝܢ ܡܪܝܡܢܘܬܐ ܓܘ ܗܡܙܡܬܐ ܕܛܘܒܬܢܘܬܐ ܕܡܪܝ ܠܘܝܣ ܣܟܘ؟ ܒܣܝܡܐ ܪܒܐ ܡܝܩܪܐ ܙܝܥܐ. ܩܕܡܝܬܐ ܫܠܡܐ ܕܐܝܩܪܐ ܘܝܩܪܘܬܘܟ، ܫܠܡܐ ܕܐܝܩܪܐ ܩܐ ܐܪܚܘܟ ܡܢ ܠܒܢܢ ܡܝܩܪܐ ܪܒܝ ܐܫܘܪ ܓܝܘܪܓܝܣ، ܚܕ ܥܒܘܕܐ ܐܘܡܬܢܝܐ ܟܫܝܪܐ. ܗܪ ܒܕ ܥܕܢܐ ܒܥܝܢ ܒܪܟܢ ܩܐ ܟܠܗ ܒܢܝ̈ ܐܘܡܬܢ ܪܫ ܫܢܬܐ ܐܘܡܬܢܝܬܐ ܚܕܬܐ، ܒܣܒܪܐ ܕܗܘܝܐ ܚܕ ܫܢܬܐ ܕܦܘܪܩܢܐ ܩܐ ܥܡܢ ܘܚܐܪܘܬܐ. ܗܪ ܒܕ ܥܕܢܐ ܠܐ ܐܙܠܢ ܒܠܢ ܩܕ ܪܫܐ ܒܣܡܬܐ ܝܗܒܠܐ ܝܘܚ ܩܐ ܟܠܗ ܒܢܝ̈ ܐܘܡܬܢ ܒܡܫܢܝܬܐ ܕܩܕܝܫܘܬܐ ܡܪܝ ܕܢܚܐ ܪܒܝܥܝܐ، ܗܘ ܓܕܫܐ ܕܩܘܡ ܠܗ ܒܕܐܢܝ ܥܕܢܬ̈ܐ. بالنسبة ܕܒܘܩܪܘܟ ܡܝܩܪܐ ܪܒܝ ܙܝܥܐ، ܐܝܟ ܓܫܩܬܢ ܕܐܟܝ ܚܙܝܐ ܠܢ ܣܝܡܢܘܬܐ ܝܢ ܡܢܕܝܢ̈ܐ ܐܢ ܐܝܬ ܗܘܐ ܡܪܝܡܢ̈ܐ ܓܘ ܗܡܙܡܬܐ ܕܛܘܒܬܢܘܬܐ ܦܛܪܝܪܟܐ ܡܪܝ ܠܘܝܣ ܣܟܘ. ܐܝܟ ܪܥܝܢܝ ܦܪܨܘܦܝܐ، ܣܙܓܘܪܢ ܡܢ ܕܐܢܝ ܬܚܡܢܝܬ̈ܐ ܕܡܪܐ ܝܢܐ ܩܕ ܐܝܬ ܗܘܐ ܬܡܐ ܪܒܐ ܓܒܢ̈ܐ ܕܪܒܐ ܝܗܘܐ ممكن ܦܝܫܝ ܗܘܘ ܚܒܝܫܐ ܓܘ ܡܡܠܠܐ، ܝܘܢ ܡܢ ܕܐܝܐ ܬܚܡܢܬܐ، ܐܝܬ ܗܘܐ ܐܡܪܚ ܣܪ̈ܢܐ ܡܬܘܚܒ̈ܐ ܕممكن ܝܗܘܐ ܕܘܙܘܬܐ ܦܝܫܝ ܗܘܘ ܚܒܝܫܐ. ܡܢ ܣܒܒ ܐܡܪܚ ܠܗ ܒܓܠܝܬܐ ܣܗܡܐ ܙܘܕܐ ܝܗܘܐ ܚܕ ܡܡܠܠܐ ܡܨܚ ܐܡܪܚ ܪܒܐ ܒܘܫ ܦܬܝܚܐ، ܪܒܐ ܓܘܢܝܐ، ممكن ܐܝܬ ܗܘܐ ܣܢܝܩܘܬܐ ܒܘܫ ܙܘܕܐ ܕܗܘܐ ܗܘܐ ܚܕ ܡܢܕܝ ܦܪܝܫܐ ܩܐ ܝܢ ܕܝܠܢܝܘܬܐ ܕܥܡܢ ܘܐܘܡܬܢ. ܐܝܢܐ ܡܢܕܪܫ، ܐܝܟ ܪܥܝܢܝ ܦܪܨܘܦܝܐ، ܡܢܕܝ ܡܣܝܡܢܐ ܕܐܝܬ ܗܘܐ، ܐܝܬ ܗܘܐ ܬܪܝ ܢܘܩܙ̈ܐ، ܚܕ ܓܗܐ ܪܥܝܢܝ ܦܪܨܘܦܝܐ ܝܗܘܐ ܡܣܝܡܢ̈ܐ، ܘܐܢܝ ܝܗܘܐ ܚܕ ܡܢܕܝ ܛܒܐ، ܕܘܙܘܬܐ ܕܦܝܫ ܠܗܘܢ ܡܘܕܟܪܐ. ܚܕ ܡܢܗ ܝܗܘܐ ܐܝܓܗ ܕܛܘܒܬܢܘܬܐ ܛܠܒ ܠܗ ܩܕ ܗܘܝܐ ܚܕ ܦܢܝܬܐ ܫܝܢܝܬܐ ܬܚܘܬ ܢܛܘܪܘܬܐ ܬܒܝܠܝܬܐ ܝܢ ܚܡܝܬܐ ܬܒܝܠܝܬܐ، منطقة آمنة تحت حماية دولية. ܐܘܐ ܝܗܘܐ ܚܕ ܢܘܩܙܐ ܕܐܕܝܘܡ ܝܘܡܐ ܒܚܫܒܢ ܣܗܡܐ ܙܘܕܐ ܫܘܬܐܣ̈ܐ، ܓܒ̈ܐ ܦܘܠܝܛܝܩܝ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ ܡܪܕܘܬܢܝ̈ܐ ܣܙܓܘܪܢ ܐܠܗ ܕܝܗ، ܘܗܘ ܡܢܕܝ ܝܗܘܐ ܛܒܐ ܕܦܝܫ ܠܗ ܡܘܕܟܪܐ. ܐܝܟ ܪܥܝܢܝ ܚܕ ܡܢ ܢܘܩܙ̈ܐ ܕܨܠܡܘܢܐ ܡܢ ܕܠܐ ܪܒܐ ܒܠܟܐ ܕܟܠܐ ܠܗܘܢ ܟܣܠܗ ܕܝܗ ܝܗܘܐ ܐܝܓܗ ܕܛܘܒܬܢܘܬܐ ܡܘܕܟܪܐ ܩܕ ܣܢܝܩܘܬܐ ܓܘܪܬܐ ܐܝܬܢ ܠܦܠܛܬܐ ܕܩܢܘܢ̈ܐ ܝܢ قانون ܩܐ ܚܡܝܬܐ ܕܡܘܠܟܢ̈ܐ ܕܐܪܥܬܐ ܕܥܡܢ. ܝܥܢܝ ܚܕ ܥܪܒܝ ܒܐܡܪܐ ܝܗܘܐ تشريع قانون حماية الملكية. ܐܢܐ بالنسبة ܩܐ ܕܝܝ، ܐܘܐ ܚܒܪܐ ܝܗܘܐ ܚܒܪܐ ܩܢܘܢܝܐ، ܝܠܗ ܗܘ ܚܒܪܐ ܒܘܫ ܠܚܝܡܐ ܡܘܦܠܚܐ ܓܘ قانون ܬܒܝܠܝܐ ܐܝܓܗ ܕܗܡܙܘܡܐ ܝܠܗ ܒܘܬ تغيير الديموغرافي. ܐܢܐ ܨܠܡܢܬܝ ܐܝܓܗ ܕܗܡܙܡܚ، ممكن ܬܡܐ ܐܝܬܢ ܪܥܝܢܐ ܦܪܝܫܐ ܩܕ ܝܠܗ ܗܡܙܡܬܐ ܚܕ ܡܢܕܝ ܐܚܪܢܐ، ܐܝܢܐ ܗܡܙܡܬܐ ܒܘܬ ضمان حقوق ملكية الأراضي ܡܥܢܝܘܗ ܐܝܬܢ ܬܡܐ ܐܪ̈ܥܬܢ ܝܢܐ ܦܝܫܐ ܫܩܝܠܐ. So ܐܢܐ ܬܪܝ ܢܘܩܙ̈ܐ ܫܒܘܩ ܡܢ ܢܘܩܙ̈ܐ ܐܚܪ̈ܢܐ ܕܘܙܘܬܐ ܝܗܘܐ ܡܣܝܡܢ̈ܐ، ܘܠܐ ܒܥܝܢ ܪܒܐ ܫܩܠܢ ܓܘ ܗܡܙܡܬܐ. ܐܝܓܗ ܐܘ ܡܢܕܝ ܦܝܫ ܠܗ ܡܘܕܟܪܐ ܩܐ ܛܠܒܐ حماية، منطقة آمنة، وتحت حماية دولية ܩܐ ܥܡܢ، ܝܠܗ ܓܘ ܕܐܘܐ ܡܫܩܠܐ ܐܡܪܚ ܪܫ ܢܘܩܙܐ، ܐܘ ܡܢܕܝ ܕܝܠܗ ܣܢܝܩܐ ܗܡܙܡܬܐ ܒܗܣ ܕܝ ܐܘ ܡܢܕܝ ܦܝܫ ܠܗ ܡܘܕܟܪܐ. ܡܢ ܗܕܟ ܒܚܫܒܐ ܝܘܢ ܐܘܐ ܝܗܘܐ ܗܘ ܓܒܐ ܡܣܝܡܢܐ. ܒܣܝܡܐ ܪܒܐ ܪܒܝ ܡܝܟܐܝܠ. ܪܒܝ ܐܫܘܪ، ܐܢܬ ܕܐܟܝ ܓܫܘܩܘܬ ܩܕ ܕܘܬܢܘܬܐ ܛܠܒ ܠܗ منطقة آمنة، ܛܠܒ ܠܗ ܗܝܪܬܐ ܩܐ ܕܫܬܐ ܕܢܝܢܘܐ، ܛܠܒ ܠܗ ܡܢ ܚܘܟܡܐ ܕܥܝܪܩ ܩܕ ܦܝܫܝ ܚܘܡܝܐ ܐܢܐ ܡܬܘ̈ܬܢ ܘܕܥܪܝ ܐܢܫ̈ܐ ܠܣܠܡܬ ܥܠ ܡܬܘ̈ܬܐ. ܪܥܝܢܘܟ ܐܢܬ ܕܐܟܝ ܓܫܘܩܐ ܠܕܐܗܐ ܗܡܙܡܬܐ ܓܘ ܬܫܥܝܬܢܝܬܐ ܕܡܓܕ ܓܘ ܐܘܡܬ̈ܐ ܡܚܝܕ̈ܐ؟ ܒܠܐ، ܡܢܕܝ ܩܕܡܝܐ ܐܢܐ ܒܥܝܢ ܐܙܠܢ ܥܠ ܫܪܝܬܐ ܕܐܗܐ، ܝܥܢܝ ܗܘ logic، ܗܘ منطق ܕܝܠܗ، ܡܨܢ ܐܡܪܢ ܦܬܚܐ ܬܪܥܐ ܩܐ ܚܕܟܡܐ ܦܩܘܕ̈ܐ ܬܘܕܝܬܢܝ̈ܐ ܩܕ ܐܙܠܝ ܠܗܕܟܐ ܫܘܦܢ̈ܐ ܗܡܙܡܝ. ܪܒܐ ܡܦܫܡܢܬܐ ܝܠܗ ܩܕ ܐܚܢܢ، ܡܨܢ ܐܡܪܢ، ܡܢ ܐܪܒܥܝ̈ܐ ܐܝܬܠܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ، ܘܐܕܝܘܡ ܝܘܡܐ ܒܚܙܝܐ ܝܘܚ ܒܬܪ ܩܘܪܒܐ ܕ، ܡܨܢ ܐܡܪܢ 70 ܝܢ 75 ܫܢ̈ܐ ܡܢ ܡܫܬܐܣܬܐ ܕܫܘܬܐܣ̈ܐ ܦܘܠܝܛܝܩܝ̈ܐ، ܩܕ ܒܐܙܠܐ ܝܢܐ ܥܠܢ̈ܐ ܕܥܕܬ̈ܐ ܗܡܙܘܡܐ ܝܢܐ ܒܫܡܐ ܕܓܪܓ ܗܡܙܡܝ ܗܘܘ، ܘܠܝ ܗܘܐ ܕܗܡܙܡܝ ܗܘܘ ܒܫܡܐ ܕܐܘܡܬܐ، ܐܝܢܐ ܣܒܒ ܠܝܬ ܐܘܦ ܚܕ ܒܗܡܙܡ ܒܫܡܐ ܕܐܘܡܬܐ ܐܫܘܪܝܬܐ، ܒܐܙܠܐ ܝܢܐ ܗܡܙܘܡܐ ܝܢܐ ܥܕܬܢܐܝܬ ܘܥܝܪܩܐܝܬ، ܠܐ ܐܚܟܝ ܥܕܬܢܐܝܬ. ܕܘܙܘܬܐ ܚܕܟܡܐ ܡܢܕܝܢ̈ܐ ܐܝܟ ܕܡܘܕܟܪܗ ܡܝܩܪܐ ܡܝܟܐܝܠ، ܗܠܒܬ safe haven ܬܚܘܬ ܢܛܪܬܐ ܬܒܝܠܝܬܐ، ܐܗܐ ܝܠܗ ܡܛܠܒ ܕܐܘܡܬܐ ܐܫܘܪܝܬܐ، ܐܕܝܐ ܦܝܫ ܠܗ ܡܛܠܒ ܕܐܘܡܬܐ ܐܫܘܪܝܬܐ، ܐܝܢܐ ܐܝܓܗ ܕܐܝܬ ܗܘܐ ܚܕܟܡܐ ܓܒܢ̈ܐ ܒܛܠܒܐ ܐܗܐ ܡܢܕܝ، ܗܝ ܥܕܢܐ ܪܒܐ ܓܒܢ̈ܐ ܝܗܘܐ ܕܪܩܘܒܠ. ܟܠ ܕܐܟܝ ܕܗܘܝܐ، ܛܠܒܬܐ ܕܬܘܪܨܐ ܓܘ ܥܝܪܩ ܠܐ ܦܝܫܐ ܛܠܝܒܬܐ ܓܘ مجلس الأمن. ܝܥܢܝ ܗܘ ܐܢܫܐ ܕܝܠܗ ܒܐܙܠܐ ܬܡܐ ܓܪܓ ܝܕܥ ܩܐ ܡܢܝ ܝܠܗ ܡܩܪܘܒܐ ܬܚܡܢܬܐ. قانون حماية الملكية ܦܘܩܕ ܠܗ ܗܡܙܡ ܠܗ ܐܚܘܢܐ ܡܝܟܐܝܠ، ܗܠܒܬ ܝܗܘܐ ܚܕ ܡܢܕܝ ܪܒܐ ܨܦܝܝ، ܟܠܢ ܒܥܝܚ ܠܗ. ܐܝܢܐ ܐܝܐ ܦܝܫܐ ܛܠܝܒܬܐ ܓܘ ܥܝܪܩ. ܐܢ ܓܘ ܥܝܪܩ ܠܐ ܡܨܝ ܥܒܕܝ ܠܗ ܘܗܪ ܠܐ ܥܒܕܝ ܠܗ ܘܠܐ ܒܥܝ ܥܒܕܝ ܠܗ، ܣܒܒ ܓܘ ܥܝܪܩ ܗܘܝܐ ܝܢܐ مساومات، ܗܘܝܐ ܝܢܐ ܚܕܟܡܐ ܣܘܙܓܪ̈ܐ ܒܝܠ ܩܘܪܕܝܐ ܘܐܙܠܡܝܐ، ܩܕ ܐܚܬܘܢ ܒܫܩܠܝܬܘܢ ܓܪܒܝܐ ܕܥܝܪܩ، ܐܝܢܐ ܡܘܕܝܬܘܢ ܥܝܪܩ ܝܠܗ ܐܙܠܡܝܐ ܘܩܘܪܕܝܐ ܩܒܝܠܐ ܝܢܐ ܘܐܢܝ ܩܒܝܠܐ ܝܢܐ ܩܕ ܥܒܕܝ فيدرالية ܩܐ ܩܘܪܕܝܐ ܐܚܟܝ. ܐܝܐ ܦܪܩܬܐ ܝܠܗ ܩܨܬ ܠܐܟܐ. ܐܝܢܐ ܗܘ ܐܢܫܐ ܕܝܠܗ ܒܐܙܠܐ ܩܐ ܗܕܟܐ ܫܘܦܐ، ܡܛܝܐ ܝܠܗ ܩܐ ܗܕܟܐ ܫܘܦܐ، ܐܘܦ ܐܢ ܠܐ ܝܠܗ ܫܘܦܐ ܐܢܐ ܒܪܐܝܝ، ܐܝܓܗ ܕܝܠܗ ܡܛܝܐ ܠܕܐܗܐ ܫܘܦܐ، ܐܘܦ ܐܢ ܒܥܐ ܗܡܙܡ ܐܝܟ ܡܫܝܚܝܐ، ܠܐ ܐܝܟ ܐܫܘܪܝܐ، ܘܒܝܕܥܝܐ ܝܘܚ ܩܕ ܐܢܝ ܐܢܫ̈ܐ ܠܐ ܗܡܙܡܝ ܐܝܟ ܐܫܘܪܝܐ. ܚܘܫ ܗܡܙܡ ܠܗ ܕܐܟܝ ܕܓܪܓ ܦܝܫܐ ܐܡܝܪܬܐ، ܝܥܢܝ تشريع قانون حماية الملكية، ܐܢ ܐܡܪܢ ܒܠܫܢܐ ܐܫܘܪܝܐ، ܩܐ ܡܫܪܪܬܐ ܕܚܕ ܩܢܘܢܐ ܩܐ ܢܛܪܬܐ ܕܡܘܠܟܢ̈ܐ ܕܐܪܥܬ̈ܐ، ܠܐ ܦܝܫܐ ܛܠܝܒܬܐ ܡܢ مجلس الأمن. مجلس الأمن ܫܘܠܗ ܝܠܗ ܚܕܟܡܐ ܡܢܕܝܢ̈ܐ ܒܘܫ ܓܘܪ̈ܐ ܡܢ ܗܕܟܐ. ܐܚܢܢ ܣܒܒ ܠܝܬ ܐܢܝ ܩܢܘܢ̈ܐ ܘܣܒܒ ܐܘܦ ܚܕ ܠܐ ܝܠܗ ܒܝܗܒܐ ܚܕ ܛܝܡܐ ܩܐܠܢ ܐܝܟ ܐܫܘܪܝܐ ܘܐܘܦ ܩܐ ܡܫܝܚܝܐ، ܩܐ ܒܘܬ ܗܕܟܐ ܐܚܢܢ ܒܐܙܠܐ ܝܘܚ ܠܬܡܐ. ܐܝܓܗ ܬܡܐ ܓܪܓ ܦܝܫܐ ܗܘܐ ܐܚܟܝ ܗܘܐ ܚܕ ܝܘܩܪܐ ܦܐܫ ܝܗܒܐ ܩܐ safe haven. ܐܚܟܝ ܩܐ safe haven ܒܢܛܪܬܐ ܬܒܝܠܝܬܐ. ܣܒܒ ܚܕܟܡܐ ܓܒܢ̈ܐ ܒܚܙܐ ܠܢ ܒܕܐܢܝ ܡܬܚܐ، ܝܪ̈ܚܐ ܐܚܪ̈ܝܐ ܚܘܫ ܐܡܪܢ، ܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܐܫܘܪܝܐ ܛܠܒܢܐ safe haven ܒܣܘܙܓܪܐ ܥܡ ܫܘܠܛܢܐ ܕܡܙܒܛܢܘܬܐ ܩܘܪܕܝܬܐ. ܩܡܘܕܝ؟ ܝܥܢܝ ܐܢ ܝܠܗ safe haven، ܩܡܘܕܝ ܗܘܝܐ ܒܣܘܙܓܪܐ ܥܡ ܫܘܠܛܢܐ ܕܡܙܒܛܢܘܬܐ؟ ܐܕܝܐ safe haven ܒܢܛܪܬܐ ܬܒܝܠܝܬܐ، ܐܝܢ ܒܘܫ ܝܠܗ، ܝܥܢܝ guarantee ܐܝܬ ܓܘܗ ܩܐ ܙܕܩܢ. ܐܝ ܕܝܠܗ ܢܛܪܬܐ ܬܒܝܠܝܬܐ، ܠܐ ܢܛܪܬܐ ܘܠܐ ܢܛܪܬܐ ܥܝܪܩܝܬܐ، ܣܒܒ ܐܚܢܢ ܒܥܝܚ ܚܕܟܡܐ ܐܢܫ̈ܐ ܕܢܛܪܝ ܠܢ ܡܢ ܕܐܢܝ ܐܢܫ̈ܐ ܕܝܢܐ ܩܘܪܕܝܐ ܘܫܘܠܛܢܐ ܥܝܪܩܝܐ. ܐܢܐ ܕܘܙܘܬܐ ܒܘܬ مبدأ، ܝܥܢܝ ܗܘ principle ܕܐܙܠܬܐ ܕܚܕ ܥܠܢܐ ܕܥܕܬܐ ܩܐ ܗܕܟܐ ܫܘܦܐ، ܗܠܒܬ ܝܗܘܐ ܚܕ ܡܢܕܝ ܪܒܐ ܚܠܛܐ، ܘܡܡܠܠܐ ܠܐ ܝܗܘܐ ܚܕ ܡܡܠܠܐ ܐܘܡܬܢܝܐ. ܐܢܐ ܗܡܙܘܡܐ ܝܘܢ ܐܝܟ ܐܘܡܬܢܝܐ ܐܫܘܪܝܐ، ܠܐ ܝܘܢ ܗܡܙܘܡܐ ܠܐ ܐܝܟ ܡܫܝܚܝܐ ܘܠܐ ܐܝܟ ܥܝܪܩܝܐ ܡܨܢ ܐܡܪܢ. ܐܝܟ ܐܫܘܪܝܐ ܐܢܐ ܠܝܬ ܠܝ ܫܘܠܐ ܒܕܐܗܐ ܡܡܠܠܐ، ܘܕܘܙܘܬܐ، ܐܢܐ ܝܥܢܝ ܗܠܒܬ ܚܘܪܙܐ ܝܠܗ ܕܝܘܟܘܢ ܘܐܚܬܘܢ ܚܝܪ̈ܐ ܝܬܘܢ، ܐܝܢܐ ܐܢܐ ܠܐ ܝܗܒܢ ܗܘ ܝܘܩܪܐ ܐܗܐ ܡܡܠܠܐ، ܩܕ ܐܬܘܚ ܛܠܩܚ ܥܕܢܐ ܒܝܗ، ܐܚܪܢܐ، ܒܘܫ ܨܦܝܝ ܝܠܗ ܩܕ ܐܚܢܢ ܗܡܙܡܚ ܩܐ ܕܥܬܝܕ ܡܘ ܒܬ ܗܘܐ. ܐܝܢܐ ܟܠ ܕܐܟܝ ܕܗܘܝܐ، ܒܬܪ ܕܦܘܩܕ ܠܘܟ ܘܒܘܩܪܘܟ ܒܨܐ، ܐܢܐ ܐܝܟ ܕܐܡܝܪܝ ܝܥܢܝ ܠܐ ܝܠܗ ܚܕ ܡܢܕܝ، ܝܗܘܐ ܚܕ ܡܡܠܠܐ ܪܒܐ ܙܒܘܢ ܐܘܡܬܢܐܝܬ، ܘܠܝܬ ܠܝ ܗܝܟ ܫܘܠܐ ܒܝܗ ܐܝܟ ܐܫܘܪܝܐ، ܠܐ ܝܠܗ ܗܡܙܘܡܐ ܒܨܝ. ܗܡܙܘܡܐ ܝܠܗ ܒܨܐ ܕܥܝܪܩ ܘܒܣܦܪܐ ܝܠܗ ܩܕܝܫܘܬܐ ܕܡܪܝ ܣܟܘ ܩܕ ܓܘ عراق ܗܘܝܐ دولة المواطنة، ܡܚܒܝ ܐܘܕܠܐ. ܐܗܐ ܠܐ ܝܠܗ ܚܕ ܡܡܠܠܐ ܐܘܡܬܢܝܐ، ܐܗܐ ܝܠܗ ܚܕ ܡܡܠܠܐ ܛܠܩܬܐ ܕܥܕܢܐ. ܘܐܚܢܢ ܣܒܥ ܠܢ ܡܢ ܕܐܢܝ ܡܡܠܠܐ، ܝܥܢܝ ܐܝܓܗ ܕܝܘܚ ܒܐܙܠܐ ܡܛܝܐ ܚܕܟܡܐ ܕܘܟܢ̈ܐ ܐܝܟ ܕܝܘܢ ܒܐܡܪܐ، ܓܪܓ ܗܘܚ practical، ܓܪܓ ܗܘܚ ܓܠܕܘܬܐ ܐܡܪܚ ܠܗ ܚܒܪܢ ܘܦܪܩ ܠܗ ܬܡܐ ܬܝܟܚܢܐ ܐܢܫ̈ܐ. ܗܘ ܕܠܐ ܡܨܐ ܥܒܕ ܠܗ ܐܗܐ ܫܘܠܐ، ܠܐ ܐܙܠ ܬܡܐ ܒܘܫ ܨܦܝܝ. ܥܒܕ ܒܣܝܡܐ. ܐܝܢܐ ܪܒܝ ܐܫܘܪ، ܐܢ ܓܫܩܚ ܠܗ، ܐܢ ܐܗܐ ܓܡܥܝܬܐ ܒܝܬ ܡܢܝ ܦܝܫܬܐ ܩܪܝܬܐ، ܘܐܢܝ ܡܨܢ ܐܡܪܚ ܠܗ ܦܪܢܣܝ̈ܐ، ܦܝܫܬܐ ܩܪܝܬܐ ܕܐܗܐ ܓܡܥܝܬܐ ܬܒܝܠܝܬܐ ܓܘ ܐܘܡܬ̈ܐ ܡܚܝܕ̈ܐ، ܗܪ ܗܕܟ ܙܐ ܦܪܢܣܐ ܐܝܢ ܟܕ ܠܗ ܩܐ ܛܒܬܢܘܬܐ، ܝܥܢܝ ܠܐ ܝܗܘܐ ܒܐܝܕܐ ܕܫܘܬܐܣܢ ܩܕ ܫܘܕܪܗܘܢ ܩܐ ܕܝܗ ܗܡܙܡ ܡܡܠܠܐ ܝܗܒܠ ܬܡܐ. Okay، ܦܪܢܣܐ ܟܕ ܠܗ ܩܐ ܩܕܝܫܘܬܐ ܕܡܪܝ ܣܟܘ ܣܒܒ ܠܐ ܚܙܐ ܠܗ ܩܕ ܐܝܬ ܓܒ̈ܐ ܐܫܘܪ̈ܝܐ. ܐܢ ܗܘܝ ܗܘܐ ܠܢ ܓܒ̈ܐ ܒܟܕܐ ܗܘܐ ܓܒ̈ܐ. ܐܝܢܐ ܦܪܢܣܐ ܒܚܙܝܐ ܝܠܗ ܩܕ ܠܝܬ ܓܒ̈ܐ، ܘܗܠ ܐܕܝܐ ܦܝܫܬܐ ܝܠܗ ܦܘܪܡܝܬܐ ܓܘ ܕܘܢܝܐ ܩܕ ܐܚܢܢ ܨܒܘܬܐ ܕܝܢ ܝܠܗ ܨܒܘܬܐ ܕܡܫܝܚܝ̈ܐ ܕܥܝܪܩ. ܣܒܒ ܐܗܐ ܝܠܗ ܡܡܠܠܐ ܕܫܘܬܐܣܢ ܦܘܠܝܛܝܩܝܐ، ܗܡܫܐ ܟܐ ܐܡܪܝ ܡܫܝܚܝ̈ܐ ܕܥܝܪܩ. ܩܐ ܒܘܬ ܗܕܟܐ ܐܢ ܝܠܗ ܡܫܝܚܝ̈ܐ ܕܥܝܪܩ ܒܟܕܝ ܗܘ reference ܒܘܫ ܥܠܝܐ، ܗܘ ܕܝܠܗ ܪܫܢܐ ܕܥܕܬܐ ܒܘܫ ܓܘܪܬܐ ܓܘ ܐܘܡܬܐ ܐܫܘܪܝܬܐ، ܗܘ ܕܝܠܗ ܦܛܪܝܪܟܐ ܡܪܝ ܣܟܘ. ܡܢ ܗܕܟܐ ܦܝܫܐ ܝܢܐ ܟܝܕܐ. ܐܢܐ ܠܐ ܝܘܢ ܒܠܝܡܐ ܦܪܢܣܐ ܩܡܘ ܟܕ ܠܗ ܩܐ ܡܪܝ ܣܟܘ. ܐܝܢܐ ܐܢܐ ܒܠܝܡܐ ܝܘܢ ܩܕ ܡܪܝ ܣܟܘ ܐܘܦܢ ܗܘܐ ܟܝܕܐ، ܐܘܢ ܐܢ ܡܢܕܝ ܩܕܡܝܐ ܘܠܝ ܗܘܐ ܕܐܡܪ ܗܘܐ ܠܐ، ܐܚܢܢ ܐܝܬܠܢ ܦܠܢ ܫܘܬܐܣܐ، ܗܘ ܒܬ ܐܙܠ ܗܡܙܡ ܠܕܐܗܐ ܡܢܕܝ. ܝܕܥܚ إنه ܐܗܐ ܡܢܕܝ ܠܐ ܥܒܕ ܠܗ ܣܒܒ ܐܘܢ ܠܐ ܒܥܐ، ܐܝܢܐ ܐܢ ܗܘܝ ܗܘܐ ܠܢ ܫܘܬܐܣ̈ܐ ܛܥܝܢܐ ܝܢܐ ܗܝ ܡܫܬܐܠܢܘܬܐ ܐܘܡܬܢܝܬܐ ܓܘ ܥܝܪܩ، ܗܝ ܥܕܢܐ ܒܬ ܦܝܫܝ ܗܘܘ ܐܢܝ ܟܝܕܐ، ܝܢ ܗܝ ܥܕܢܐ ܒܬ ܗܘܝ ܗܘܘ ܐܢܝ. ܩܡܘ ܠܐ ܚܙܐ ܠܢ ܚܕ ܡܢ ܕܐܢܝ ܫܘܬܐܣ̈ܐ ܐܡܝܪܗ ܩܕ ܩܡܘ ܠܐ ܐܚܢܢ ܦܝܫܠܢ ܟܝܕܐ؟ ܣܒܒ ܐܢܝ ܒܓܢܝܗܝ ܗܘܢܐ ܒܝܕܥܝܐ ܩܕ ܡܡܠܠܐ ܕܝܗܝ ܠܐ ܝܠܗ ܚܕ ܡܡܠܠܐ ܐܘܡܬܢܝܐ. ܩܐ ܒܘܬ ܗܕܟܐ ܠܐ ܥܒܪܝ ܓܘ ܕܐܝܐ ܩܨܬ. ܕܘܙܘܬܐ، ܐܝܟ ܕܐܡܝܪܝ، ܐܚܢܢ، ܝܥܢܝ، ܐܗܐ ܡܡܠܠܐ ܕܦܝܫܠܗ ܝܗܒܐ ܬܡܐ ܠܐ ܝܗܒܠܗ ܗܝܟ ܦܝܕܐ ܩܐ ܐܘܡܬܐ ܐܫܘܪܝܬܐ. ܗܠܒܬ ܐܢ ܝܗܒܝ ܠܢ ܚܕ safe zone ܐܝܟ ܡܫܝܚܝ̈ܐ ܠܐ ܝܠܗ ܚܪܒܐ. ܗܝ ܥܕܢܐ ܐܚܢܢ ܒܣܦܚ ܠܗ ܒܝܠ ܐܘܕܠܐ، ܡܫܝܚܝ̈ܐ ܝܢ ܟܠܕܘ ܐܫܘܪܝܐ ܝܢ ܐܫܘܪܝܐ، ܐܝ ܒܣܦܚ ܠܗ ܒܝܠ ܐܘܕܠܐ. ܐܝܢܐ ܠܐ ܝܠܗ، ܡܡܠܠܐ ܝܗܘܐ ܚܕ ܡܡܠܠܐ ܙܒܘܢ ܣܒܒ ܝܗܘܐ ܚܕ ܡܡܠܠܐ ܐܢܫܝܐ ܘܝܗܘܐ ܚܕ ܡܡܠܠܐ ܐܬܪܢܝܐ. ܗܘ ܕܐܙܠ ܬܡܐ ܓܪܓ ܠܘܡܐ ܓܘܪܐ، ܐܝܓܗ ܕܝܘܚ ܒܛܠܒܐ safe haven، ܓܪܓ ܠܝܡܚ ܫܘܠܛܢܐ ܡܢܕܝ ܩܕܡܝܐ. ܗܘ ܕܠܐ ܡܨܐ ܬܝܟ ܠܗ ܫܘܠܛܢܐ ܥܝܪܩܝܐ ܕܐܕܝܘܡ ܩܕ ܒܘܫ ܚܪܒܐ ܝܠܗ ܡܢ ܫܘܠܛܢܐ ܕܒܥܬ، ܘܝܠܗ ܚܕ ܥܠܕܒܒܐ ܩܐ ܐܘܡܬܐ ܐܫܘܪܝܬܐ، ܠܝܬ ܠܗ ܚܕ ܫܘܦܐ ܓܘ ܗܕܟܐ ܒܝܡܐ ܬܒܝܠܝܐ ܩܕ ܗܡܙܡ. ܗܘ ܕܠܝܬ ܠܗ جرأة ܝܢ ܗܘ ܕܠܝܬ ܠܗ ܡܨܝܬܐ. ܠܐ ܝܠܗ ܥܝܒܐ ܐܢ ܠܝܬ ܠܗ ܡܨܝܬܐ. ܐܝܢܐ ܐܢ ܠܝܬ ܠܗ ܡܨܝܬܐ ܘܐܙܠ ܬܡܐ، ܗܝ ܥܕܢܐ ܥܝܒܐ ܝܠܗ ܥܠܗ. ܟܠ ܕܗܘܐ، ܐܢ ܗܘܐ ܫܘܬܐܣܐ ܦܘܠܝܛܝܩܝܐ ܝܢ ܥܕܬܢܝܐ. ܣܒܒ ܓܘ ܡܘܬܒܐ ܕܫܝܢܐ ܬܒܝܠܝܐ، ܓܪܓ ܦܝܫܐ ܡܘܕܟܪܬܐ ܩܕ ܐܫܘܪ ܝܠܗ ܡܙܘܒܛܢܬܐ. Okay؟ ܓܪܓ ܦܝܫܐ ܡܘܕܟܪܬܐ ܩܕ ܫܘܬܦܘܬܐ ܐܫܘܪܝܬܐ ܦܝܫܐ ܝܠܗ ܡܘܫܠܡܬܐ ܒܚܝܠܐ ܠܦܘܬ دستور ܕعراق وسياسة التكريد، Kurdification، ܦܝܫܐ ܝܠܗ ܥܒܝܕܬܐ ܥܠ ܐܪܥܬ̈ܐ ܘܥܠ ܒܪܢܫܐ ܐܫܘܪܝܐ ܘܬܫܥܝܬܐ ܐܫܘܪܝܬܐ، ܥܠ ܐܝܕܬ̈ܐ ܕܩܘܪܕܝܐ ܒܦܣܣܐ ܡܢ دستور ܕعراق ܩܢܛܪܘܢܝܐ. ܗܘ ܕܠܐ ܡܨܐ ܐܡܪ ܐܢܝ ܡܢܕܝܢ̈ܐ ܐܬܘ ܓܘ ܒܝܬܗ، ܠܐ ܐܙܠ ܠܐܢܝ ܫܘܦܢ̈ܐ. ܐܝܓܗ ܕܐܙܠ ܒܬ ܦܐܫ ܫܠܝܡܐ. ܘܐܕܝܐ ܐܢܐ ܗܕܟܐ ܝܘܢ ܥܒܕܐ ܕܘܙܘܬܐ، ܒܠܝܡܐ ܝܘܢ ܗܘ ܐܢܫܐ ܕܙܠ ܠܗ ܬܡܐ ܘܗܘ ܠܝܬ ܠܗ ܡܨܝܬܐ، ܝܢ ܠܝܬ ܠܗ جرأة ܕܗܡܙܡ ܐܢܝ ܡܢܕܝܢ̈ܐ. ܐܢܐ ܚܕ ܡܢܕܝ ܒܣ ܣܓܪܢ، ܐܢ ܡܢ ܬܚܡܢܬܘܟ ܪܒܝ ܐܫܘܪ ܩܕ ܐܢ ܛܒܬܢܘܬܐ ܗܘܝ ܗܘܐ ܬܝܒܐ ܘܡܘܬܒܐ ܓܡܥܝܬܐ ܡܢ ܫܘܬܐܣܢ ܥܕܬܬܢ ܬܡܐ ܘܣܙܓܪܝ ܗܘܘ ܟܠܗ ܠܚܕ مطلب، ܐܢܐ ܒܚܫܒܢ ܒܘܫ ܫܦܝܪܬܐ ܒܬ ܗܘܝܐ ܗܘܐ. ܐܝܢܐ ܗܘ ܡܢܕܝ ܐܚܪܢܐ، ܒܓܢܘܟ ܐܕܝܐ ܠܐܟܐ ܡܕܟܘܪܐ ܝܘܬ ܩܕ ܒܝܬ ܫܡܐ ܐܬܘܪܝܐ، ܟܠܕܝܐ، ܣܘܪܝܝܐ، ܐܚܢܢ ܓܪܓ ܐܙܠܚ ܒܕܐܗܐ ܬܚܡܢܬܐ، ܗܠ ܐܝܓܗ ܕܐܪܥܐ ܫܩܠܚ ܠܗ. ܐܚܢܢ ܐܗܐ ܬܚܡܢܬܐ ܗܡܫܐ ܗܘܝܬܐ ܝܠܗ ܓܘ ܐܬܪܐ ܕܥܝܪܩ. ܐܝܡܢ ܕܐܪܥܐ ܗܘܝ ܠܢ، ܗܝ ܥܕܢܐ ܒܬ ܗܘܚ ܡܢ ܓܢܢ ܡܣܦܚ ܠܗ ܓܢܢ. ܟܬܪܐ ܡܫܪܚ ܠܗ ܒܐܝܕܬ̈ܐ ܕܓܢܢ. ܡܢ ܣܒܒ ܐܚܢܢ ܓܫܘܩܐ ܝܘܚ ܓܘ ܡܕܢܚܐ ܡܨܥܝܐ. ܐܕܝܘܡ ܝܘܡܐ ܕܒܚܙܝܐ ܝܘܚ ܩܕ ܐܗܐ ܦܠܫܐ ܕܒܝܠ ܫܝܥܐ ܘܣܘܢܐ ܒܥܝ ܡܘܪܝ ܠܗ ܬܘܕܝܬܢܝܐ ܥܒܕܝ ܠܗ، ܡܢܗ ܡܫܝܚܝ̈ܐ ܓܘ ܟܠ ܗܡܙܡܝܬ̈ܐ ܦܝܫܐ ܝܢܐ ܡܘܕܟܪܐ. ܕܪܢ ܪܒܝ ܡܝܟܐܝܠ ܦܩܕ. ܦܚܠܬܐ ܒܣ ܡܢ ܩܕܡ ܩܛܢ ܗܡܙܡܬܘܟ. ܩܡܘܕܝ ܐܚܢܢ ܗܡܫܐ ܒܚܝܪܐ ܝܘܚ ܥܠ ܟܘܬܫܐ ܣܘܢܝ ܫܝܥܝ، ܐܝܢܐ ܠܐ ܝܘܚ ܒܚܝܪܐ ܥܠ ܟܘܬܫܐ ܩܘܪܕܝܐ ܥܪܒܝܐ؟ ܠܐ ܐܝܬ ܚܕ ܟܘܬܫܐ ܐܘܡܬܢܝܐ ܓܘ ܥܝܪܩ، ܝܠܗ ܩܘܪܕܝܐ ܥܪܒܝܐ. ܩܡܘܕܝ ܗܡܫܐ ܐܚܢܢ ܟܐ ܐܙܠܚ ܥܠ ܣܘܢܝ ܫܝܥܝ؟ ܡܢܕܝ ܬܪܝ، ܐܢܐ ܒܣ ܩܕ ܗܘܝܐ ܓܠܝܬܐ، ܦܚܠܬܐ، ܩܕ ܗܘܝܐ ܓܠܝܬܐ، ܐܢܐ ܠܐ ܐܡܝܪܝ ܓܪܓ ܦܠܚܚ ܐܘܦ ܒܫܡܐ ܡܪܘܟܒܐ. ܐܢܐ ܐܡܝܪܝ ܐܢ ܦܝܫܠܗ ܦܪܝܛܬܐ ܥܠܢ ܒܫܡܐ ܡܫܝܚܝܐ safe zone، ܠܐ ܐܡܪܚ ܠܐ. ܐܝܢܐ ܠܐ ܐܡܝܪܝ ܐܚܢܢ ܓܪܓ ܦܠܚܚ. ܐܚܢܢ ܗܝܟ ܥܕܢܐ ܠܐ ܦܠܚܚ ܐܠܐ ܒܫܡܐ ܐܫܘܪܝܐ، ܒܗܝܝܘܬܐ ܐܫܘܪܝܬܐ. ܦܩܛ. ܪܒܝ ܡܝܟܐܝܠ، ܐܢ ܐܢܬ ܗܘܬ ܗܘܐ ܡܢ ܓܒܐ ܕܛܘܒܬܢܘܬܐ، ܕܐܟܝ ܒܬ ܝܗܒܬ ܗܘܐ ܠܗ ܡܡܠܠܐ؟ ܝܥܢܝ ܡܘܕܝ ܗܘܐ، ܡܘܕܝ ܒܨܘܪܘܬܐ ܒܚܙܝܐ ܝܬ ܗܘܐ ܓܘ ܕܐܗܐ ܡܡܠܠܐ؟ ܒܣܡܐ ܓܢܘܟ. ܐܢܐ بالنسبة ܩܐ ܕܝܝ، ܝܥܢܝ، ܚܕ ܒܘܩܪܐ ܐܢܢܩܝܐ ܝܠܗ. ܐܝܬ ܚܕ ܪܒܝ ܙܝܥܐ، ܐܝܬܢ ܚܕ ܪܝܙܐ ܓܘ ܗܕܟܐ ܫܘܦܢ̈ܐ ܐܢ ܕܝܠܗ ܐܡܘ̈ܬܐ ܡܚܝܕ̈ܐ ܕܝܠܗ ܡܘܬܒܐ ܕܫܝܢܐ ܚܕ ܡܢ ܐܡܪܚ ܒܢܝܢܐ ܕܝܗ. ܐܚܢܢ ܓܘ ܓܢܝܦ ܗܪ ܝܠܗ ܠܝܒܢ 10 ܝܘܡܢ̈ܐ، ܐܝܬ ܗܘܐ ܠܢ ܙܘܕܐ ܡܢ ܚܕ ܓܗܐ ܗܡܙܡܬܐ، ܐܝܢܐ ܐܚܟܝ ܐܚܢܢ ܥܕܢܢ ܝܗܘܐ ܩܐ 2 دقيقة. ܐܢܐ ܦܪܨܘܦܐܝܬ ܝܘܢ ܚܕ ܡܢ ܕܐܢܝ ܕܗܘܡܙܡ ܠܝ ܩܐ 2 دقيقة، ܠܐ 10 دقيقة. ܘܐܢܐ ܒܚܫܒܢ ܐܝܟ ܕܝܗܘܐ ܡܒܝܘܢܐ ܡܢ ܗܡܙܡܝܬ̈ܐ ܕܟܠܗ ܐܢ ܕܩܕܝܫܘܬܐ ܦܛܪܝܪܟܐ ܝܢ ܡܡܬܠܢ̈ܐ ܕܐܬܪ̈ܘܬܐ ܐܚܪ̈ܢܐ، ܥܕܢܐ ܕܝܗܘܐ ܝܗܒܠܬܐ ܩܐܠܝܗܝ ܓܘ ܕܐܝܐ ܬܝܒܬܐ ܝܗܘܐ 10 دقيقة. ܚܫܒܢ 10 دقيقة ܝܗܘܐ ܚܕ ܡܢܕܝ ܨܦܝܝ. ܪܒܐ ܝܢܐ. ܓܘ ܗܡܙܡܬܝ ܕܝܗܘܐ ܩܐ 2 دقيقة، ܗܘ ܡܢܕܝ ܩܕܡܝܐ ܕܝܢ ܫܘܪܝܐ ܝܠܗ ܩܕ ܕܒܗܣܘ ܗܡܙܘܡܐ ܝܗܘܐ ܡܝܩܪܐ ܐܫܘܪ. ܝܥܢܝ ܗܡܫܐ ܝܠܗ ܩܨܬ، ܚܕ ܡܢܕܝ ܐܡܝܪܐ ܠܝ ܓܘ ܕܗܝ ܗܡܙܡܬܐ ܕܩܕܡ ܗܕܝܐ. ܠܫܢܐ ܕܦܐܫ ܗܘܡܙܡܐ ܗܕܟܐ ܫܘܦܢ̈ܐ، ܒܐܡܪܢ ܠܗ ܒܥܪܒܝ، ܒܠܫܢܐ ܥܪܒܝܐ ܒܠܬܪܝ ܩܫܬܬ̈ܐ ܡܚܠܝܬܐ، ܠܐ ܝܠܗ ܡܥܢܝܐ ܠܚܕ ܗܡܙܡܬܐ ܕܚܘܒܕܐ، إنشاء ܠܐܟܐ ܠܐ ܡܝܐ ܦܠܛܐ. ܝܥܢܝ، ܠܫܢܐ ܕܠܐܟܐ ܦܐܫ ܗܘܡܙܡܐ ܟܡܐ ܕܗܘܐ ܣܢܝܕܐ ܒܡܬܠܐ ܡܢ ܐܪܥܐ، ܝܥܢܝ ܡܢ واقع، أرقام، إحصائيات، حالات ܒܪܝܐ، ܒܘܫ ܝܗܒܝ ܚܝܠܐ. ܚܕ ܡܣܗܡܐ ܕܓܢܝ ܗܘ ܡܢܕܝ ܩܕܡܝܐ ܕܥܒܕܢ ܗܘܐ ܠܗ ܩܐ ܚܕ ܡܚܙܝܬܐ ܩܕ ܐܚܢܢ ܘܐܝܐ ܕܘܙܘܬܐ، ܝܥܢܝ، ܩܕܝܫܘܬܐ ܥܒܝܕܐ ܠܗ ܐܝܓܗ ܕܐܡܝܪܗ ܩܕ ܐܚܢܢ ܐܕܝܘܡ ܝܘܡܐ ܝܠܗ 100 ܫܢ̈ܐ ܡܛܝܐ ܝܢܐ ܩܕ ܦܪܡܐ ܗܘܝܐ ܝܢܐ ܠܥܡܢ. ܐܝܢܐ ܡܢܕܪܫ، ܡܚܙܝܬܐ ܩܕܡܝܬܐ ܐܚܢܢ ܐܝܟ ܚܕ ܥܡܐ ܐܨܠܝܐ ܩܐ ܡܬܚܐ ܕܙܒܢܐ ܦܝܫܐ ܝܘܚ ܩܘܒܠܐ ܪܕܘܦܝܐ ܕܠܐ ܟܠܝܬܐ. ܡܢܗ ܡܚܙܝܬܐ ܕأرقام ܩܕ ܐܚܢܢ ܗܠ 2003 ܓܘ ܥܝܪܩ ܝܘܚ ܗܘܐ ܒܘܫ ܙܘܕܐ ܡܢ ܡܠܝܘܢ ܘܦܠܓܐ، ܫܒܘܩ ܐܡܪܚ ܡܠܝܘܢ ܘܦܠܓܐ. ܩܐ ܡܬܚܐ ܕܒܘܫ ܒܨܘܪܐ ܡܢ 10 ܫܢ̈ܐ ܐܚܢܢ ܡܛܐ ܠܢ ܠܦܠܓܐ ܕܡܠܝܘܢ ܘܒܘܫ ܒܨܘܪܐ. ܓܒܐ ܐܚܪܢܐ ܐܢܢܩܝܐ ܕܘܙܘܬܐ ܬܡܐ ܗܘܐ ܝܘܚ ܚܫܝܒܐ ܝܗܘܐ ܡܚܪܒܬܐ ܕܥܬܝܩ̈ܐ ܘܫܘܦܢ̈ܐ ܝܪܬܘܬܢܝ̈ܐ ܬܫܥܝܬܢܝ̈ܐ ܪܒܐ ܥܡܘܩܐ ܕܝܠܗ ܚܕ ܡܢܕܝ، ܚܕ ܓܘܢܚܐ ܠܫܘܝܐ ܕܟܠܗ ܬܒܝܠ، ܠܐ ܒܣ ܒܘܬ ܥܝܪܩ. ܡܢܗ ܡܢܕܝܢ̈ܐ ܐܚܪ̈ܢܐ ܡܚܫܚܝܬ̈ܐ، ܗܡܫܐ ܓܘ ܗܕܟܐ ܡܡܠܠܐ ܝܗܒܠܬܐ ܕܡܚܫܚܝܬ̈ܐ ܘܚܙܝܬܐ، ܚܕ ܝܗܒܠܬܐ ܕܓܫܩܬܐ ܩܕ ܫܪܝܬܐ ܝܢܐ ܐܢܢܩܝ̈ܐ. ܐܢܐ ܚܕ ܡܣܗܡܐ ܕܓܢܝ ܡܫܘܪܝܢܐ ܐܪܒܥܐ ܚܡܫܐ ܡܢܕܝܢ̈ܐ. ܩܕܡܝܬܐ ܝܗܘܐ ܗܠܒܬ safe zone، ܚܘܬ international protection، ܚܪܬܐ ܡܢܗ ܡܘܕܝ ܒܘܬ مهجرين، ܕܝܪܬܝܗܝ ܕܐܟܝ ܦܝܫܐ ܚܕܐ ܓܗܐ ܐܚܪܬܐ ܒܢܝܬܐ ܕܡܕܝܢܬ̈ܐ ܕܝܢ، ܝܥܢܝ، ܒܨܠܡܢܬܝ، ܐܝܬ ܗܘܐ ܡܨܝܬܐ ܩܕ ܐܢܐ ܡܢܕܝܢ̈ܐ ܦܝܫܝ ܗܘܘ ܚܒܝܫܐ. ܐܢܐ ܪܒܐ ܣܙܓܪܝ ܡܢ ܡܝܩܪܐ ܐܫܘܪ ܐܝܓܗ ܕܐܡܪܐ ܝܠܗ ܓܪܓ ܗܡܙܡܬܐ ܒܘܬ ܚܕ ܩܢܘܢ ܩܐ ܚܡܝܬܐ ܕܡܘܠܟܢ̈ܐ ܘܐܪ̈ܥܬܐ ܕܝܢ ܓܪܓ ܗܘܐ ܓܘ ܐܬܪܐ، ܝܠܗ ܪܒܐ ܕܘܙ. ܕܘܙܘܬܐ ܐܚܢܢ، ܐܢܐ ܐܝܟ ܩܢܛܪܘܢ ܕܢܝܢܘܐ، ܐܘ ܚܕ ܡܬܚܐ ܒܐܘܪܚܐ ܕܣܙܓܪܬܐ ܡܢ ܚܕܟܡܐ ܡܛܟܣܝܬ̈ܐ ܬܒܝܠܝ̈ܐ ܦܠܚܚ ܕܐܘܐ، ܩܕ ܐܢܐ ܩܢܘܢ̈ܐ ܓܘ ܐܬܪܐ ܦܝܫܝ ܫܩܝܠܐ ܫܘܦܐ. ܐܝܢܐ ܗܡܙܡܬܝ ܐܝܓܗ ܕܩܕܝܫܘܬܐ ܡܕܟܪܗ ܐܘܐ ܡܢܕܝ ܚܪܬܐ ܝܗܘܐ ܚܕ headline ܩܕ ܦܠܚ̈ܐ ܝܢ ܥܒܘܕ̈ܐ ܝܢ ܫܘܬܐܣ̈ܐ ܕܝܢܐ ܓܘ ܐܬܪܐ ܫܩܠܝ ܠܗ ܐܘܐ headline ܘܦܠܚܝ ܐܠܗ ܕܝܗ ܘܐܡܪܝ ܐܚܢܢ ܐܘ ܩܢܘܢ ܕܝܘܚ ܣܢܝܩܐ ܠܗ ܕܝܗ، ܚܕ ܡܢ قوانين ܕܝܘܚ ܣܢܝܩܐ ܠܗ ܝܠܗ ܐܘܐ، ܐܘܐ ܝܠܗ ܚܕ ܡܢܕܝ ܨܦܝܝ. ܡܢܕܪܫ ܣܙܓܘܪܐ ܝܘܢ ܩܕ ܗܡܙܡܬܐ ܩܕ مطلب ܗܘܐ ܐܦܢ ܩܐ ܚܕ ܡܬܚܐ، ܠܐ ܝܘܚ ܒܐܡܪܐ ܩܐ ܥܣܪ̈ܝܐ ܕܫܢ̈ܐ، مطلب ܗܘܐ ܩܕ ܚܡܝܬܢ ܗܘܝܐ ܚܘܬ ܚܕ ܚܡܝܬܐ ܬܒܝܠܝܬܐ ܡܢ ܣܒܒ ܐܘ ܝܠܗ ܚܕ ܫܪܪܐ ܘܦܝܫ ܠܗ ܚܙܝܐ ܩܕ ܠܐ ܫܘܠܛܢܐ ܩܢܛܪܘܢܝܐ ܡܨܐ ܠܗ ܡܚܡܐ ܐܢܐ ܥܡ̈ܐ ܠܐ ܐܕܝܘܡ ܝܘܡܐ، بالنسبة ܩܨܬ داعش ܕܗܘܐ ܠܗ ܐܝܐ ܫܢܬܐ. ܐܢܐ ܡܢ 2003، ܠܐ ܥܡܢ، ܠܐ ܥܡܘ̈ܬܐ ܐܚܪ̈ܢܐ ܣܘܪ̈ܝܐ ܦܝܫܐ ܝܢܐ ܚܘܡܝܐ. ܡܢ 2003. ܐܚܢܢ ܒܐܟܠܐ ܝܘܚ ܡܚܝܬ̈ܐ، ܦܝܫܐ ܝܠܗ ܙܠܝܡܐ، ܥܡܢ ܦܝܫܐ ܝܠܗ ܡܘܪܩܐ، ܗܩܘܬܐ ܣܠܒܬܐ ܝܠܗ، ܡܘܪܚܩܐ ܝܠܗ ܡܢ ܫܪܟܬܐ ܦܘܠܝܛܝܩܝܬܐ ܥܒܕܬܐ ܘܫܪܪܬܐ، ܟܠܗ ܐܢܐ ܡܢܕܝ ܕܝܠܗ ܒܪܫܐ، ܘܠܐ ܗܠ ܗܕܟ ܐܘܦ ܡܢܕܪܫ ܓܘ ܦܢܝܬܐ ܕܕܫܬܐ ܕܢܝܢܘܐ ܦܝܫ ܠܗ ܚܘܡܝܐ ܒܝܕ، ܐܡܪܚ ܦܫܡܪܓܐ ܝܢ ܫܪܟܐ ܕܚܝܠܘ̈ܬܐ. ܡܢ ܕܐܟܐ ܝܠܗ ܐܢܢܩܝܬܐ ܩܕ ܗܘܝܐ ܢܛܘܪܘܬܐ ܬܒܝܠܝܬܐ ܩܐ ܚܕ ܡܬܚܐ، ܐܢܐ ܬܪܝ، ܘܟܡܐ ܕܐܝܬ ܚܕ ܢܘܩܙܐ ܐܚܪܢܐ ܪܒܐ ܐܢܢܩܝܐ ܝܠܗ. ܟܡܐ ܕܟܘܬܫܐ ܦܝܫܐ ܝܠܗ ܠܕܐܢܝ ܐܪ̈ܥܬܐ، ܒܝܠ ܕܐܢܝ ܬܪܝ ܚܝܠܘ̈ܬܐ، ܥܪ̈ܒܝܐ ܡܢ ܓܒܐ ܘܩܘܪ̈ܕܝܐ ܡܢ ܚܕ ܓܒܐ، ܓܘ ܚܕ ܐܪܥܐ ܠܐ ܝܠܗ ܕܚܕ ܡܢܝܗܝ، ܐܢܐ ܝܢܐ ܐܪ̈ܥܬܐ ܬܫܥܝܬܢܝ̈ܐ ܕܚܕܟܡܐ ܐܡܘ̈ܬܐ ܙܥܘܪ̈ܐ ܕܒܚܝܐ ܝܢܐ ܬܡܐ، ܐܝܢܐ ܟܘܬܫܐ ܒܝܠ ܕܐܢܝ ܬܪܝ ܚܝܠܘ̈ܬܐ ܓܘܪ̈ܐ ܒܪܝܐ ܝܠܗ، ܘܗܡܫܐ ܕܒܚܐ، ضحية، victim ܒܗܘܝܐ ܝܢܐ ܐܡܘ̈ܬܐ ܙܥܘܪ̈ܐ. ܡܢ ܠܐܟܐ، ܩܐ ܚܕ ܡܬܚܐ ܡܫܠܝܬܐ ܕܐܘܐ ܟܘܬܫܐ ܒܝܠ ܕܐܢܝ ܬܪܝ ܚܝܠܘ̈ܬܐ ܝܠܗ ܐܢܢܩܝܐ، ܠܐ ܒܣ ܩܐ ܕܐܢܝ ܐܡܘ̈ܬܐ ܙܥܘܪ̈ܐ، ܩܐ أقليات، minorities، ܐܝܢܐ ܩܐ ܫܠܝܬܐ ܕܟܠܗ ܦܢܝܬܐ. ܐܝܢܐ ܐܘܐ ܟܘܬܫܐ ܠܐ ܫܠܐ ܟܡܐ ܕܐܢܝ ܬܪܝ ܒܦܠܫܐ ܝܢܐ ܠܚܕ ܦܢܝܬܐ ܘܡܓܪܫ. ܝܥܢܝ ܒܗܘܐ ܚܕ بؤرة توتر ܩܐ ܟܠܗ ܦܢܝܬܐ ܕܥܝܪܩ ܒܓܢܗ. ܡܢ ܗܕܟܐ ܝܠܗ ܐܢܢܩܝܬܐ ܩܕ ܐܝܐ ܚܡܝܬܐ ܡܛܠܒܢ ܗܘܐ ܒܚܝܠܐ، ܘܡܢ ܠܐ ܫܠܝܬܐ ܩܕ ܗܘܝܐ ܬܒܝܠܝܬܐ، ܗܠ ܐܝܓܗ ܕܐܢܝ ܐܡܘ̈ܬܐ ܠܐܟܐ ܒܚܝܐ ܝܢܐ، ܣܢܕܝ ܓܢܝܗܝ، ܒܢܝ ܓܢܝܗܝ، ܠܫܘܝܐ ܕܐܩܢܘܡܝܐ، ܫܘܝܐ ܦܘܠܝܛܝܩܝܐ، ܠܫܘܝܐ ܡܪܕܘܬܢܝܐ، ܠܫܘܝܐ ܦܪܝܫܐ، ܡܨܝ ܡܛܝ ܠܕܗܘ ܕܪܓܐ ܕܡܚܫܚܝ ܩܐ ܓܢܝܗܝ ܗܘ ܫܟܠܐ ܕܫܘܠܛܢܐ ܕܚܡܝ ܓܢܗ ܒܓܢܗ، ܗܠܒܬ ܠܐ ܓܘ ܗܘܐ، ܠܐ ܐܡܪܚ ܠܐ ܐܣܘܪܐ ܡܢ ܗܝܟ ܚܕ، ܐܝܢܐ ܐܢܝ ܒܓܢܝܗܝ ܡܨܝ ܫܩܠܝ ܦܘܣܩܢܐ ܩܕ ܐܝܡܐ ܫܟܠܐ، ܐܝܡܐ نظام ܕحكم ܠܚܝܡܐ ܝܠܗ ܩܐ ܕܝܗܝ ܓܘ ܕܐܢܝ ܐܪ̈ܥܬܐ ܕܝܗܝ، ܗܝܓܗ ممكن ܝܠܗ ܩܕ ܐܘܐ ܕܘܪܫܐ ܦܐܫ ܡܚܠܝܬܐ، ܐܘܐ ܟܘܬܫܐ ممكن ܐܬܐ ܠܫܪܝܐ، ممكن ܗܘܐ ܚܕ ܫܠܝܘܬܐ ܓܘ ܕܐܝܐ ܦܢܝܬܐ، ممكن ܝܠܗ ܗܝܓܗ ܐܢܝ ܐܡܘ̈ܬܐ ܙܥܘܪ̈ܐ ܠܐ ܗܘܝ ܗܡܫܐ ܕܒܚܐ، ܠܐ ܐܡܝ̈ܐ ܕܫܢ̈ܐ، ܩܐ ܐܠܦܝ̈ܐ ܕܫܢ̈ܐ ܒܗܘܝܐ ܝܢܐ، ܘܐܢ ܐܬܚ ܠܗܝ ܬܫܥܝܬܐ ܚܕܬܐ ܡܢ 2003، ܗܘܝܐ ܝܢܐ ܕܒܚܐ ܗܠ ܐܕܝܘܡ ܝܘܡܐ. ܐܝܐ داعش ܝܗܘܐ ܚܕ ܡܢܕܝ ܪܒܐ ܦܪܝܫܐ، ܪܒܐ ܚܝܠܢܐ، ܐܝܢܐ ܠܐ ܐܙܠܢ ܒܠܐ. ܡܢ 2003 ܡܫܘܪܝܐ ܝܢܐ ܒܢܝ̈ ܐܘܡܬܢ ܡܥܪܘܩܐ ܡܢ ܒܨܪܐ، ܡܫܘܪܝܐ ܝܢܐ ܡܢ ܒܓܕܕ ܡܥܪܘܩܐ، ܡܫܘܪܝܐ ܝܢܐ ܡܥܪܘܩܐ ܡܢ ܟܪܟܘܟ، ܘܐܬܝܐ ܝܢܐ ܓܘ ܕܫܬܐ، ܓܘ ܕܫܬܐ ܡܦܘܩܐ ܝܢܐ ܦܣܬܐ ܕܝܠܘܦ̈ܐ، ܡܚܝܐ ܝܢܐ ܥܘܡܪ̈ܢܐ، ܩܛܝܠܐ ܝܢܐ ܐܡܝ̈ܐ ܕܐܢܫ̈ܐ، ܡܦܘܩܐ ܝܢܐ ܥܘܡܪ̈ܢܐ. ܗܡܫܐ ܐܚܢܢ ܐܝܐ ܝܗܘܐ ܒܪܫܢ، ܒܣ ܐܝܟ ܕܐܝܓܗ ܫܡܢ ܐܡܪܢ، ܝܥܢܝ، ܐܘܪ̈ܚܬܐ ܕܦܠܫܐ ܕܝܢ، ܐܘܪ̈ܚܬܐ ܕܡܛܠܒܐ ܕܝܢ ܝܗܘܐ ܗܠܢ ܗܠܐ ܕܟܠܗ ܐܬܪܐ ܝܠܗ، ܘܐܝܐ ܐܘܐ ܠܐ ܝܗܘܐ ܫܪܪܐ. ܐܝܬܢ ܚܠܫܠܘܬܐ ܓܘ ܐܬܪܐ، ܒܣ ܐܚܢܢ ܐܝܬܠܢ ܚܕ ܡܢܕܝ ܦܪܝܫܐ، ܐܝܐ ܕܘܙܘܬܐ ܝܠܗ. ܚܕ ܡܢܕܝ ܦܪܝܫܐ ܓܘ ܕܝܠܢܝܘܬܐ ܕܝܢ ܣܢܝܩܐ ܝܠܗ ܠܫܪܝܐ ܦܪܝܫܐ. ܠܐ ܡܨܚ ܐܡܪܚ ܐܚܢܢ ܫܪܝܐ ܒܕܘܣ ܝܠܗ، ܫܪܝܬܐ ܕܩܨܬ ܕܟܠܗ ܐܬܪܐ ܒܫܪܝܐ ܩܨܬ، ܐܝܢܐ ܡܢܕܪܫ ܝܘܚ ܣܢܝܩܐ ܚܕܟܡܐ positive procedures، ܚܕ ܡܢܕܝ ܦܪܝܫܐ ܩܐܠܢ، ܠܐ ܡܨܚ ܡܬܚ ܠܗ ܓܢܢ ܓܘ ܟܝܘܠܐ ܠܐ ܕܩܘܪܕܝܐ ܘܠܐ ܕܥܪܒܝܐ، ܟܠ ܡܢܕܝ ܐܝܬܠܗ. ܚܝܠܐ ܡܢ ܟܠܗ ܓܒܢ̈ܐ، عشائر، ܚܝܠܐ، ܙܘܙܐ، ܡܨܝܬܐ، ܟܢܫܐ، ܐܚܢܢ ܗܦܟܐ ܕܝܗ ܪܒܐ ܪܒܐ ܒܨܘܪܐ ܐܝܬܠܢ. ܠܐܟܐ ܐܘܪܚܐ ܦܪܝܫܬܐ، ܐܚܢܢ ܐܬܚ ܠܦܪܩܐ. ܒܣܝܡܐ ܪܒܝ ܡܝܟܐܝܠ. ܪܒܝ ܐܫܘܪ، ܐܬܚ ܠܗܡܙܡܬܘܟ، ܓܘ ܗܡܙܡܝܬܘܟ ܡܘܕܟܪܘܟ ܩܕ ܗܠܐ ܐܡܘ̈ܬܐ ܡܚܝܕ̈ܐ ܩܛܝܬܐ ܠܐ ܝܠܗ ܩܛܝܬܐ، ܡܘ ܒܬ ܐܬܝܐ ܩܐ ܕܥܬܝܕ ܕܥܝܪܩ، ܦܪܝܫܐܝܬ ܓܘ ܕܗܘ ܡܡܠܠܐ ܕܛܘܬܢܘܬܐ. ܚܟܡ ܠܘܟ ܥܠܘܗ، ܐܡܪܚ ܠܐ ܝܘܢ ܪܙܝ ܒܕܐܗܐ ܘܠܝܬ ܝܗܒܠܗ ܪܒܐ ܐܢܢܩܝܘܬܐ ܒܕܐܗܐ ܡܡܠܠܐ. ܐܢ ܩܘܕܡܐ ܐܗܐ ܡܡܠܠܐ ܫܩܠ ܠܗ ܫܘܦܐ، ܘܐܝܟ ܕܡܘܕܟܪܘܟ ܐܪܥܐ ܦܝܫܠܗ ܝܗܒܠܬܐ ܩܐ ܡܫܝܚܝ̈ܐ، ܕܐܟܝ ܒܬ ܗܘܝܐ ܓܫܩܬܘܟ ܚܪܬܐ؟ ܠܐ، ܐܢܐ ܐܡܝܪܝ، ܐܢ ܐܪܥܐ ܦܝܫܐ ܝܗܒܠܬܐ ܩܐ ܡܫܝܚܝ̈ܐ، ܠܐ ܟܠܚ ܐܡܪܚ ܠܐ، ܠܐ ܒܥܝܚ ܩܐ ܡܫܝܚܝ̈ܐ، ܡܟܠܘܢ ܠܗ ܐܗܐ ܡܢܕܝ، ܒܥܝܚ ܩܐ ܐܫܘܪ̈ܝܐ. ܐܚܢܢ ܠܐ ܐܡܪܚ ܗܕܟܐ. ܟܠܢ ܓܪܓ ܗܘܚ ܪܙܝ. ܣܒܒ ܡܫܝܚܝ̈ܐ ܕܥܝܪܩ ܡܢܝ ܝܢܐ؟ ܠܐ ܝܢܐ ܐܫܘܪ̈ܝܐ. ܐܝܓܗ ܐܢܝ ܟܘܬܫ̈ܐ ܕܝܢܐ ܓܘ ܕܫܘܬܦܘܬܐ ܡܫܝܚܝܬܐ ܥܝܪܩܝܬܐ، ܚܘܫ ܐܡܪܚ ܠܗ، ܐܝܐ ܝܠܗ ܓܢܗܢ، ܠܐ ܝܠܗ ܓܢܗܐ ܕܐܚܪ̈ܢܐ. ܐܝܐ ܒܨܦܚ ܠܗ ܒܠܥܘܕܠܐ ܐܝܟ ܕܐܡܝܪܝ. ܐܝܢܐ ܐܢܐ ܐܡܪܢ ܩܕ ܡܛܚ ܠܚܕ ܡܢܕܝ، ܝܥܢܝ، ܐܚܘܢܐ ܡܝܟܐܝܠ، ܐܡܝܪܗ ܩܕ ܐܘܦ ܐܢ ܝܠܗ ܒܛܠܒܐ ܬܪܨܬܐ ܩܢܘܢܝܬܐ ܩܐ ܒܘܬ ܡܘܠܟܢ̈ܐ، ܐܝܐ ܒܚܪܒܣܐ ܚܕܟܡܐ ܦܘܠܝܛܝܩܝ̈ܐ ܓܘ ܥܝܪܩ ܩܕ ܒܘܫ ܦܠܚܝ ܩܐ ܬܘܪܨܐ. ܕܘܙܘܬܐ، ܟܠܢ ܒܝܕܥܝܐ ܝܘܚ ܡܝܩܪܐ ܡܝܟܐܝܠ، ܡܙܒܛܢܘܬܐ ܩܘܪܕܝܬܐ ܐܝܬܠܗ، ܐܝܬ ܐܡܪܝ ܠܗ judicial independence، ܝܢ استقلالية قضائية. ܠܐ ܝܠܗ ܐܣܝܪܬܐ ܒܩܢܘܢܐ ܕܥܝܪܩ ܡܘ ܥܒܕܝ ܘܡܘ ܠܐ ܥܒܕܝ. ܝܥܢܝ ܐܘܦ ܐܢ ܐܗܐ ܩܢܘܢ ܦܠܝܛ ܠܗ، ܐܝܟܐ ܒܥܝ ܠܗ ܩܐ ܕܝܫܘܬܐ ܕܡܪܝ ܣܟܘ، ܓܘ ܒܓܕܕ ܝܢ ܓܘ ܐܫܘܪ ܡܙܒܛܢܬܐ ܕܐܝܬ ܐܡܪܚ ܠܗ ܐܕܝܘܡ ܝܘܡܐ، ܗܘ ܚܒܪܐ ܠܐ ܚܫܝܚܐ. ܗܝܓܗ ܠܐܟܐ ܐܢܝ ܩܘܪܕܝ̈ܐ ܗܘܢܐ ܚܐܪ̈ܐ، ܒܥܝ ܒܚܙܝܐ ܕܒܢܘܛܐ ܗܘܢܐ ܒܪ ܟܐܦ̈ܐ ܛܘܘܠܐ، ܒܡܘܠܟܢ̈ܐ ܒܪ ܟܐܦ̈ܐ، ܘܦܘܠܛܢܐ ܚܕܟܡܐ ܩܢܘܢ̈ܐ ܘܐܚܬܘܢ ܒܓܢܘܟܘܢ ܝܕܥܝܬܘܢ ܘܝܬܘܢ ܕܪܩܘܒܠ ܕܐܗܐ ܡܢܕܝ، ܩܢܘܢ̈ܐ ܚܕܬ̈ܐ ܩܐ ܒܘܬ ܡܙܒܛܢܬܐ ܕܐܪܥܬ̈ܐ ܒܚܕ ܐܘܪܚܐ ܐܢܝ ܒܥܝ ܥܒܕܝ ܠܗ ܩܢܘܢܝܬܐ. ܡܥܢܝܐ ܐܢܝ ܠܐ ܝܢܐ ܐܣܝܪ̈ܐ ܒܕܐܢܝ ܡܢܕܝܢ̈ܐ ܟܠܗ. ܩܐ ܒܘܬ ܗܕܟܐ ܓܕ ܐܙܠܚ ܠܕܐܢܝ ܫܘܦܢ̈ܐ ܓܪܓ ܗܘܚ ܩܫܝܐ ܪܒܐ ܐܡܪܚ ܫܪܪܐ. ܡܘܕܟܪܘܟ ܐܡܪܘܟ ܩܕ 1 ܡܠܝܘܢ ܘܦܠܓܐ ܝܘܚ ܗܘܐ ܦܝܫܠܢ، ܦܠܓܐ ܕܡܠܝܘܢ، ܘܩܕ ܡܢ ܩܕܡ ISIS، ܡܢ 2003، ܡܢ ܩܕܡ داعش، ܐܚܢܢ ܒܝܕܥܝܐ ܝܘܚ ܐܚܪܢܐ ܩܘܪܒܐ ܕ800,000 ܐܫܘܪܝܐ ܦܠܛܢܐ. ܡܢܝ ܝܠܗ ܦܘܠܛܐ؟ ܐܝܬܠܗ جرأة ܩܐ ܕܝܫܘܬܐ ܕܡܪܝ ܣܟܘ، ܝܢ ܚܕ ܫܘܬܐܣܐ ܦܘܠܝܛܝܩܝܐ ܡܢ ܥܝܪܩ ܕܐܡܪ ܡܢܝ ܝܠܗ ܛܪܝܕܐ ܐܫܘܪܝܐ ܡܢ ܒܨܪܐ ܘܡܢ ܢܘܗܕܪܐ ܘܡܢ ܕܫܬܐ ܕܢܝܢܘܐ؟ ܐܝܬܠܗ جرأة؟ ܠܝܬܠܗ جرأة. ܠܐ ܝܠܗ ܡܚܠܐ. ܪܒܐ ܕܘܙ ܝܠܗ. ܐܝܢܐ ܐܝܬ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܡܨܝ ܥܒܕܝ ܠܗ ܐܗܐ ܫܘܠܐ، ܚܘܫ ܝܗܒܠ ܠܗ ܡܫܬܐܠܢܘܬܐ ܩܐܠܗ، ܐܡܪ ܣܝܡܘܢ ܐܚܬܘܢ ܗܡܙܡܘܢ ܩܕ ܐܢܐ ܬܡܐ ܐܡܪܢ ܐܢܐ ܠܝܬ ܠܝ ܫܘܠܐ. ܝܥܢܝ ܩܕܡ ܗܕܝܐ ܐܡܝܪܘܢ ܗܘܐ ܐܢܐ ܩܕ ܐܝܬ ܚܕܟܡܐ ܡܢܕܝܢ̈ܐ ܓܘ politics ܐܡܪܝܢܐ secret channels، ܝܢ قنوات سرية. ܐܢ ܥܒܕ ܠܢ ܚܕ ܝܘܡܐ ܚܕ ܠܘܡܕܐ، ܗܘܐ ܒܘܬ ܡܓܕ ܚܕ ܠܘܡܕܐ ܒܚܕܟܡܐ ܐܢܫ̈ܐ ܡܨܝܢ̈ܐ ܩܕ ܬܚܡܢܝ ܩܐ ܕܥܬܝܕ، ܒܬ ܣܙܓܪܚ ܩܕ إنه ܝܐ ܦܠܢ ܫܘܬܐܣܐ ܓܘ ܥܝܪܩ ܘܦܠܢ ܫܘܬܐܣܐ ܐܚܪܢܐ ܓܘ ܥܝܪܩ. ܬܝܡܘܢ ܣܙܓܪܚ ܠܚܕ ܡܢܕܝ، ܐܢ ܡܢܕܝܢ̈ܐ ܕܐܚܬܘܢ ܠܐ ܝܬܘܢ ܡܨܝܐ ܛܠܒܝܬܘܢ، ܫܒܘܩ ܛܠܒܚ ܠܗ ܐܚܢܢ ܩܬܘܟܘܢ، ܐܝܢܐ ܥܒܪܝܬܘܢ ܓܘ ܫܘܠܢ̈ܐ ܕܓܠܘܬܐ. ܐܝܢܐ ܦܚܠܬܐ ܪܒܝ ܐܫܘܪ، ܩܛܥܢܘܟ ܐܢ ܙܚܡܬ. ܐܕܝܐ ܐܗܐ ܬܚܡܢܬܐ ܝܗܒܐ ܠܘܟ ܠܐ ܡܒܚܫܐ ܗܘܝܐ ܝܠܗ secret، ܝܥܢܝ ܐܕܝܐ ܐܬܢ ܒܓܠܝܘܬܐ ܐܡܝܪܐ ܠܘܟ ܡܘ ܒܥܝܬ ܬܚܡܢܬ. ܠܐ، ܐܡܪܢ secret channels. ܒܝܕܥܝܐ ܝܘܢ، ܐܝܢܐ ܐܬܢ already ܡܕܘܥܐ ܝܘܬ ܡܘ ܬܚܡܘܢܐ، ܝܥܢܝ ܗܠ ܒܝܕܥܝܐ ܝܘܬ ܩܕ ܐܢܝ ܙܐ ܓܘ ܕܐܗܐ ܬܚܡܢܬܐ ܐܝܬܠܗܘܢ. ܐܝܟ ܕܐܚܢܢ ܬܚܡܘܢܐ ܝܘܚ ܐܗܐ ܡܢܕܝ، ܐܘܦ ܐܢܝ ܬܚܡܢܐ ܝܢܐ ܒܕܐܗܐ ܡܢܕܝ. ܐܝܢܐ ܐܚܢܢ ܕܘܟ already ܪܙܐ ܕܝܢ ܕܘܟ ܦܠܘܛܐ ܠܦܬܐ. ܠܐ، ܠܐ ܝܠܗ، ܓܪܓ ܚܘܫ ܝܕܥܝ، ܥܝܪܩ ܚܘܫ ܝܕܥܝ إنه ܐܝܬ ܐܣܘܪܐ ܒܝܠ ܓܠܘܬܐ ܘܒܝܠ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܝܢܐ ܓܘ ܥܝܪܩ. ܠܐ ܝܠܗ ܚܕ ܡܢܕܝ. ܐܝܢܐ ܗܝ ܥܕܢܐ ܠܐ ܡܨܝ ܐܢܝ ܠܝܡܝ ܐܫܘܪ̈ܝܐ ܕܥܝܪܩ ܐܝܟ ܥܡܐ، ܩܕ ܐܫܘܪ̈ܝܐ ܕܥܝܪܩ ܝܢܐ ܩܐ ܛܘܦܣܐ ܐܕܝܐ ܦܠܛܐ ܝܢܐ ܚܕܟܡܐ ܙܡܪ̈ܝܬܐ ܩܕ ܐܫܘܪ̈ܝܐ ܝܢܐ ܕܪܩܘܒܠ ܕܩܘܪܕܝܐ. ܝܥܢܝ ܩܐ ܛܘܦܣܐ ܒܝܗܒܢ. ܝܥܢܝ ܠܐ ܒܥܝܢ ܒܘܫ ܥܒܪܢ ܒܕܐܗܐ، ܩܕ ܠܐ ܗܘܝܐ ܗܡܙܡܬܘܟ، ܩܕ ܠܐ ܗܘܬ ܐܢܬ، ܝܥܢܝ ܗܩܘܬܐ ܗܘܝܐ ܥܡܘܟ، ܠܐ ܒܥܝܢ ܥܒܪܢ ܩܕ ܒܘܫ ܦܬܚܢܐ ܩܨܬ ܕܐܟܝ ܒܬ ܗܘܝܐ. ܐܝܢܐ ܗܘܝܐ ܝܢܐ ܓܘܪ̈ܒܐ، ܗܘܝܐ ܝܢܐ ܚܕܟܡܐ ܓܘܪ̈ܒܐ ܩܕ ܓܡܚ ܡܢ ܚܕܟܡܐ ܫܘܬܐܣ̈ܐ ܓܘ ܥܝܪܩ، ܕܗܡܫܐ ܠܝܡܚ ܗܘܐ ܝܢܐ ܩܕ ܝܢܐ ܠܐ ܝܢܐ ܒܛܠܒܐ ܗܕܟܐ ܘܠܐ ܝܢܐ ܒܛܠܒܐ ܗܕܟܐ، ܘܗܪ ܠܐ ܝܢܐ ܓܘܘܒܐ ܩܕ ܗܘܐ ܚܕ ܣܘܙܓܪܐ إنه ܐܚܬܘܢ ܐܢ ܠܐ ܝܬܘܢ ܡܨܝܐ ܘܐܝܕܢ ܬܚܘܬ ܟܐܦܐ ܘܐܢܝ ܗܓܬܐ ܕܝܘܚ ܒܫܡܥܐ ܪܒܐ ܨܦܝܝ، ܫܒܘܩܘܢ ܐܚܢܢ ܦܠܚܚ ܗܝܘܪܢ ܣܢܘܕܘܢ ܠܢ ܒܚܕ ܐܘܪܚܐ، ܦܠܢ ܐܘܪܚܐ ܘܦܠܢ ܐܘܪܚܐ، ܘܐܚܢܢ ܚܘܫ ܗܡܙܡܚ، ܐܚܬܘܢ ܬܡܐ ܦܠܘܚܘܢ ܝܗܒܝܬܘܢ ܫܩܠܝܬܘܢ ܡܢ ܥܕܘܐ ܕܐܘܡܬܐ ܐܫܘܪܝܬܐ ܐܘܦ ܚܕ ܠܝܬ ܠܗ ܫܘܠܐ ܒܝܘܟܘܢ. ܐܝܢܐ ܐܚܢܢ ܚܙܐ ܠܢ ܫܘܬܐܣ̈ܐ ܓܘ ܓܠܘܬܐ، ܫܘܬܐܣ̈ܐ ܐܘܡܬܢܝ̈ܐ ܥܘܡܪܝ ܥܣܪ̈ܝܐ ܕܫܢ̈ܐ ܬܠܝܚܢܐ ܘܦܝܫܢܐ ܒܢܟܐ ܩܐ ܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܓܘ ܥܝܪܩ. ܘܚܪܬܐ ܗܕܝܐ ܦܫܝܪܢܐ ܟܠܗ ܗܢܐ ܚܕܟܡܐ ܐܢܫ̈ܐ ܠܐ ܝܘܠܦܢܐ ܐܝܬܢܐ ܘܠܐ ܡܪܕܘܬܐ ܐܝܬܢܐ، ܡܘܦܠܚܢܐ ܐܢ ܫܘܬܐܣ̈ܐ ܘܗܕܝܐ ܦܫܝܪܢܐ ܐܢ ܫܘܬܐܣ̈ܐ. ܝܥܢܝ ܬܠܚܬܐ ܕܐܘܡܬܢܝܘܬܐ ܐܫܘܪܝܬܐ ܠܐ ܐܚܟܝ ܓܘ ܥܝܪܩ ܩܡ ܥܒܕܝ ܠܗ ܫܘܬܐܣ̈ܐ ܦܘܠܝܛܝܩܝ̈ܐ، ܐܝܢܐ ܐܘܦ ܓܘ ܓܠܘܬܐ، ܣܒܒ ܓܠܘܬܐ ܓܘܪܒܢܐ ܕܥܒܕܝ ܠܗ ܛܒܥ ܩܐ ܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܩܐ ܣܢܕܬܐ ܙܘܙܢܝܬܐ ܘܣܢܕܬܐ ܕܓܘܒܝ̈ܐ. ܐܗܐ ܡܢܕܝ ܟܠܗ ܥܒܕ ܠܗ ܚܘܙܕܓܐ ܘܙܒܘܢܘܬܐ ܓܘ ܟܠܝܬܐ ܐܘܡܬܢܝܬܐ ܐܫܘܪܝܬܐ ܩܡ ܫܘܠܛܢ̈ܐ ܕܓܠܘܬܐ ܐܫܘܪܝܬܐ. على كل ܐܢܐ ܠܐ ܒܥܝܢ ܝܥܢܝ ܐܕܝܐ ܐܬܘܚ ܠܝܡܚ، ܐܝܢܐ ܐܢ ܗܡܙܡܚ ܩܐ ܕܥܬܝܕ ܐܚܟܝ ܒܚܕ ܚܕܟܡܐ ܚܒܪ̈ܢܐ ܪܒܐ ܩܕܝܡܐ ܒܬ ܐܡܪܢ ܩܕ ܗܘ ܕܠܝܬ ܠܗ ܡܨܝܬܐ ܡܩܪܘ ܐܓܪܬܐ ܐܘܡܬܢܝܬܐ، ܐܢ ܗܘܐ ܐܘܡܬܢܝܐ ܐܢ ܠܐ ܗܘܐ ܐܘܡܬܢܝܐ، ܗܘ ܕܠܝܬ ܠܗ ܡܨܝܬܐ ܫܒܩ ܐܢܫ̈ܐ ܐܚܪ̈ܢܐ ܥܒܕܝ ܠܗ ܐܗܐ ܫܘܠܐ. ܟܠ ܕܘܟܬܐ ܕܗܘܝܐ. ܝܥܢܝ ܐܢܐ ܩܐ ܛܘܦܣܐ ܠܐ ܝܘܢ ܡܨܝܐ ܐܙܠܢ ܓܘ ܥܝܪܩ ܐܡܪܢ ܩܐ ܩܘܪܕܝܐ ܐܢܬ ܝܘܬ ܙܘܒܛܢܐ ܐܪܥܝ، okay، ܕܘܢ ܡܪܘ ܓܘ ܓܠܘܬܐ ܐܢܐ ܚܝܪܢ، ܫܒܘܩ ܠܝ ܐܡܪܢ ܠܗ، ܠܝܬ ܒܝܘ ܚܕ ܡܢܕܝ ܚܠܛܐ. ܐܢܬ ܠܐ ܡܨܬ ܐܡܪܬ ܠܗ ܩܐ ܕܐܗܐ ܐܢܫܐ، ܠܐ ܐܡܪܬ ܠܗ، ܗܘܬ ܚܒܪܐ ܥܡܗ ܝܗܒܬ ܘܫܩܠܬ، ܐܝܢܐ ܠܐ ܐܢܬ ܐܡܪܬ ܠܝ ܐܢܐ ܩܕ ܚܝܢ ܓܘ واقع ܕܝܘܟ، ܓܘ ܕܗܘ fact ܕܐܢܬ ܒܚܝܐ ܓܘܗ، ܛܠܒܬ ܡܢܝ ܫܬܩܢ، ܣܒܒ ܐܚܢܢ ܐܕܝܐ fact ܕܝܢ ܝܠܗ ܙܒܘܢ ܘܚܨܢ ܫܡܝܛܐ ܝܠܗ ܘܟܘܡܢ ܦܘܡܘܟܘܢ. ܐܘܐ ܡܢܕܝ ܪܒܐ ܚܠܛܐ ܝܠܗ. ܐܚܢܢ ܐܘܐ ܡܡܠܠܐ ܡܢ 2003 ܗܠ ܐܕܝܘܡ ܒܫܡܥܐ ܝܘܚ ܐܘܐ ܡܡܠܠܐ ܓܘ ܓܠܘܬܐ ܦܝܫܐ ܝܠܗ ܝܗܒܐ ܩܐ ܥܠܝܡ̈ܐ ܐܘܡܬܢܝ̈ܐ ܕܝܢ ܘܩܐ ܫܘܬܐܣܢ ܐܘܡܬܢܝ̈ܐ ܘܥܘܠܕܝܢܐ ܩܐ ܫܘܬܐܣ̈ܐ ܐܘܡܬܢܝ̈ܐ ܓܘ ܓܠܘܬܐ ܒܕܐܗܐ ܡܡܠܠܐ. ܐܘܐ ܡܢܕܝ ܪܒܐ ܚܠܛܐ. ܝܥܢܝ، ܪܒܝ ܐܫܘܪ، ܦܚܠܬܐ ܡܪ ܥܘܠܕܝܐ. ܝܥܢܝ، ܚܕ ܓܗܐ ܦܝܫܐ ܥܘܠܕܝܬܐ، ܬܪܝ ܫܢ̈ܐ ܦܝܫܐ ܥܘܠܕܝܬܐ، ܚܡܫܐ ܫܢ̈ܐ ܦܝܫܐ ܥܘܠܕܝܬܐ. ܝܥܢܝ، ܐܢܐ ܒܓ ܠܐ ܝܘܢ ܣܙܓܘܪܐ ܒܕܐܗܐ ܬܚܡܢܬܐ، ܒܣܒܒ ܐܚܢܢ ܝܘܚ ܠܐܟܐ ܐܝܬܠܢ ܗܝ ܬܚܡܢܬܐ ܐܚܪܬܐ، ܘܐܢܬ، ܝܥܢܝ، ܗܘ ܕܝܘܬ ܚܕ ܡܢ ܕܐܢܝ ܛܘܦܣ̈ܐ، ܗܡܙܡܬ ܗܘ ܡܢܕܝ ܕܐܢܬ ܒܥܝܬ ܠܗ ܐܝܟ ܐܘܡܬܢܝܐ، ܘܙܕܩܘܟ ܒܩܪܬ ܠܗܘܢ، ܙܕܩܘܟ ܛܠܒܬ ܠܗܘܢ، ܐܝܬ ܩܕ ܝܘܚ ܠܐ ܝܠܗ ܡܘܟܠܝܐ. ܐܝܢܐ ܐܢ ܫܘܬܐܣܢ ܠܐܟܐ، ܐܢ ܐܢܝ ܠܐ ܝܢܐ ܓܪܘܒܐ ܚܝܕܝ ܡܘܕܠܐ، ܐܢܐ ܒܚܫܒܢ ܟܬܪܐ ܐܚܢܢ ܙܐ ܓܘ ܓܠܘܬܐ ܐܝܬܢ ܗܘܐ ܟܬܪܐ. ܐܚܢܢ ܠܐ ܝܘܚ ܣܙܓܘܪܐ ܡܘܕܠܐ ܐܝܬܢ، ܝܥܢܝ ܠܐ ܝܘܚ ܣܙܓܘܪܐ ܡܘܕܠܐ ܩܕ ܐܬܚ ܗܡܙܡܚ. ܡܢܫܝܚ ܒܣ ܕܐܬܪܐ، ܡܢܫܝܚ ܒܣ ܕܝܢܐ ܓܘ ܣܘܪܝܐ، ܐܢ ܕܝܢܐ ܓܘ ܠܒܢܢ، ܐܢ ܕܝܢܐ ܓܘ ܓܠܘܬܐ ܠܐܟܐ ܓܘ ܡܥܪܒܐ، ܗܕܝܐ ܠܐ ܚܙܝܐ ܚܕ ܦܠܛܐ ܒܣܝܡܐ ܓܘ ܚܕ ܓܡܥܝܬܐ. ܐܚܪܢܐ، ܕܘܙܘܬܐ ܐܘܦ ܐܚܢܢ ܠܐ ܝܘܚ ܚܘܝܕܐ ܡܢ ܐܘܦ ܚܕ. ܐܚܢܢ ܐܝܟ ܙܘܥܐ ܐܬܪܝܐ ܕܐܫܘܪ ܠܐ ܝܘܚ ܚܘܝܕܐ ܡܢ ܐܘܦ ܚܕ. ܐܝܢܐ ܐܚܢܢ ܐܝܟ ܙܘܥܐ ܐܬܪܝܐ ܕܐܫܘܪ ܒܝܗܒܢ ܚܕ ܛܘܦܣܐ، ܠܐ ܒܥܝܢ ܗܡܙܡܢ ܒܣ ܕܓܢܢ. ܐܝܟ ܙܘܥܐ ܐܬܪܝܐ ܕܐܫܘܪ ܐܚܢܢ ܡܘܩܪܒܠܢ ܨܒܘܬܐ ܐܫܘܪܝܬܐ ܓܘ ܪܒܐ ܐܬܪ̈ܘܬܐ ܕܝܘܪܘܦ، Sweden، German، ܪܘܣܝܐ، ܡܘܩܪܒܠܢ ܐܗܐ ܡܢܕܝ. ܘܒܗܪ ܥܕܢܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܫܘܬܐܣ̈ܐ ܠܐ ܦܘܠܝܛܝܩܝ̈ܐ ܓܘ ܓܠܘܬܐ ܐܢ ܗܘܝܐ ܝܢ ܓܘ ܗܘܝܐ ܓܘ ܐܫܘܪ ܡܙܒܛܢܬܐ ܝܢ ܓܘ ܥܝܪܩ، ܠܐ ܡܨܝܢܐ ܡܩܪܒܝ ܚܕ ܓܘ 100 ܡܢ ܕܐܢܝ ܬܚܡܢܝܬ̈ܐ. ܩܡܘܕܝ؟ ܐܢܐ ܐܡܪܢ ܠܐ ܛܠܩܚ ܥܕܢܐ، ܐܚܢܢ ܗܠܒܬ ܚܘܝܕܐ ܪܒܐ ܒܚܝܠܢ ܠܢ. ܐܝܢܐ ܐܢ ܐܬܚ ܣܦܪܚ ܠܚܘܝܕܐ، ܝܥܢܝ ܚܘܝܕܐ ܗܕܝܐ ܕܐܟܝ ܦܝܫܬܐ ܝܠܗ، ܗܠܒܬ ܠܐ ܝܘܢ ܒܣ ܕܡܝܩܪܘܬܘܟ ܗܡܙܘܡܐ ܝܢ ܒܣ ܕܡܝܩܪܐ ܡܝܟܐܝܠ. ܐܝܢܐ ܟܠܢܐܝܬ ܗܡܙܘܡܐ ܝܘܢ، ܦܝܫܬܐ ܝܠܗ ܚܕ ܗܓܬ ܩܐ ܬܫܥܝܬܐ ܕܬܡܒܠܘܬܐ ܘܙܒܘܢܘܬܐ ܕܓܠܘܬܐ. ܐܝܓܗ ܕܝܬ ܒܐܡܪܐ، ܓܪܓ ܥܒܕܚ ܚܕܟܐ ܘܛܠܒܚ ܚܕܟܐ، ܗܘ ܕܠܐ ܒܥܐ ܦܠܚ ܚܕ ܪܫܐ ܒܬ ܐܡܪܚ ܠܐ، ܠܐ ܝܘܚ ܡܚܝܘܕܐ. ܝܐ ܐܚܝ ܠܐ ܚܝܕ، ܠܝܬ ܠܗ ܒܠܐ. ܐܢܐ ܐܢ ܐܝܟ ܙܘܥܐ ܐܬܪܝܐ ܕܐܫܘܪ ܛܠܒܢ ܚܕ ܡܢܕܝ، ܗܪ ܗܘ ܡܢܕܝ ܛܠܒ ܠܗ AUA، ܘܗܪ ܗܘ ܡܢܕܝ ܛܠܒ ܠܗ Assyrian National Council of Illinois، ܘܗܪ ܗܘ ܡܢܕܝ ܛܠܒܢ، ܟܠܢ ܛܠܒܚ ܚܕ ܢܝܫܐ، ܐܢ ܗܘܚ 100 ܩܠܐ ܒܘܫ ܨܦܝܝ ܡܢ ܕܗܘܚ ܚܕ ܩܠܐ. بالعكس، ܚܘܝܕܐ ܗܕܟܐ ܒܕܐܝܐ ܥܕܢܐ، ܐܝܓܗ ܕܗܘܐ ܚܕ مطلب، ܚܕ ܢܝܫܐ، ܚܘܝܕܐ ܠܐ ܝܠܗ ܨܦܝܝ ܚܘܝܕܐ ܕܩܠܐ، ܓܪܓ ܗܘܝ 100 ܩܠܐ ܒܛܠܒܐ ܗܪ ܗܘ ܢܝܫܐ. ܐܝܢܐ مشكلة ܐܝܟܐ ܝܠܗ؟ ܝܠܗ ܩܕ ܐܚܢܢ ܦܝܫܠܢ ܪܘܝܐ ܒܚܕܟܡܐ ܟܘܢܝ̈ܐ ܒܕܘܓܠܐ، ܚܕܟܡܐ ܟܘܢܝ̈ܐ ܝܗܘܐ، ܠܐ ܒܥܝܢ ܕܥܪܢ ܥܠܝܗܝ ܩܕ ܠܐ ܐܬܘܚ ܠܐ ܡܚܦܠܢ ܘܦܠܢ. ܐܝܢܐ ܐܢܝ ܟܡܐ ܫܢ̈ܐ ܗܕܝܐ ܐܕܝܘܡ ܡܘܨܝ ܠܝ ܚܕ ܒܘܩܪܐ ܪܒܐ ܦܫܝܛܐ ܥܠ Facebook، ܗܘ ܕܝܠܗ ܩܕ ܐܢܝ ܐܢܫ̈ܐ ܕܝܗܘܐ ܒܐܡܪܐ ܩܕ ܐܚܢܢ ܦܠܫܚ ܕܪܚ ܠبعث ܩܐ ܚܡܝܬܐ ܕܗܝܝܘܬܐ ܐܫܘܪܝܬܐ ܓܘ ܥܝܪܩ، ܡܕܟܘܪ ܠܝ ܚܕ ܫܡܐ ܡܢܝܗܝ ܡܛܝܐ ܠܥܠ ܚܕ ܒܝܡܐ ܪܘܫܡܝܐ ܥܝܪܩܝܐ ܘܡܘܕܟܪܗ ܚܒܪܐ ܕܐܢܐ ܝܘܢ ܐܫܘܪܝܐ ܗܠ ܐܕܝܘܡ ܝܘܡܐ؟ ܠܝܬ ܐܘܦ ܚܕ، ܠܐ ܚܙܬ. ܐܝܐ ܡܘܕܝ ܝܠܗ ܡܥܢܝܘܗ؟ ܐܝܐ ܡܥܢܝܘܗ ܝܠܗ ܩܕ ܡܓܕ ܓܠܘܬܐ ܦܝܫܠܗ ܥܘܠܕܝܬܐ، ܘܡܓܕ ܩܕ ܐܢܝ ܐܢܫ̈ܐ، ܝܥܢܝ، ܠܐ ܛܠܩܚ ܥܕܢܐ ܒܝܗܝ ܪܒܐ. ܐܚܢܢ ܐܙܠܚ ܒܫܘܠܢ. ܟܠ ܕܝܠܗ ܗܡܘܢܐ، ܐܢܐ ܠܐ ܝܘܢ ܐܘܡܬܢܝܐ ܒܘܫ ܡܢ ܐܘܦ ܚܕ، ܝܥܢܝ ܪܒܐ ܐܢܫ̈ܐ ܒܘܫ ܐܘܡܬܢܝ̈ܐ ܡܢܝ. ܟܠܢ ܗܡܘܢܐ ܝܘܚ ܩܕ ܐܪܥܢ ܝܠܗ ܙܘܒܛܢܬܐ ܒܝܠܢ ܘܒܝܠ ܓܢܢ. ܐܝܓܗ ܕܐܬܘܬ ܒܩܪܬ، ܐܢ ܗܘܐ ܓܘ ܓܠܘܬܐ ܝܢ ܗܘܐ ܬܚܘܬ ܙܒܛܢܘܬܐ ܒܚܝܐ، ܒܩܪܬ ܠܗ ܒܝܕܥ إنه ܐܪܥܢ ܝܠܗ ܙܘܒܛܢܬܐ ܡܢ ܩܘܪܕܝܐ ܘܡܢ ܐܙܠܡܝܐ ܘܡܢ ܫܒܟ ܘܡܢ إيزيديين، ܐܘܦ ܐܝܙܝܕܝ̈ܐ ܓܘ ܙܟܘ ܗܘܢܐ ܙܘܒܛܢܐ ܐܪܥܬܢ. Okay، ܫܪܪܐ ܚܘܫ ܐܡܪܚ ܠܗ ܒܝ ܕܘܟܬܐ ܕܡܨܚ ܦܪܩ ܠܗ ܠܐܟܐ. ܠܐ ܒܥܝܢ، ܐܢܐ ܠܐ ܒܥܝܢ ܐܬܘܢ ܫܡܢ ܡܝܩܪܐ ܡܝܟܐܝܠ ܣܙܓܪܢ ܥܡܗ، ܠܐ ܣܙܓܪܢ ܥܡܗ، ܐܢܐ ܫܘܠܝ ܒܥܒܕܢ ܠܗ. ܦܪܩ ܠܗ. ܐܝܓܗ ܕܣܙܓܪ ܥܡܝ ܡܝܩܪܐ ܡܝܟܐܝܠ، ܗܘ ܡܢܕܝ، ܝܥܢܝ ܩܐ ܛܘܦܣܐ ܒܝܗܒܐ ܡܝܩܪܐ ܡܝܟܐܝܠ، ܗܘ ܡܢܕܝ ܕܝܠܗ ܫܪܪܐ ܗܘ ܡܗܡܘܢܐ ܝܠܗ ܒܝܗ، ܚܘܫ ܐܡܪ. ܐܢ ܠܐ ܡܨܐ ܠܐ ܝܠܗ ܡܢܗ. ܐܝܢܐ ܫܒܩ ܠܝ ܐܢܐ ܐܡܪܢ ܠܗ، ܐܢܐ ܒܩܝܡܢ ܒܗܘ ܫܘܠܐ. ܐܝܢܐ ܚܘܫ ܠܐ ܥܒܪ ܓܘ ܫܘܠܝ ܘܐܡܪ ܠܝ ܠܐ، ܠܐ ܛܠܘܒ ܗܕܟܐ ܘܠܐ ܡܨܚ ܘܐܢܬ ܒܚܝܐ ܝܘܬ ܓܘ ܚܘܠܡܢܐ ܘܠܐ ܒܥܝܚ إمبراطورية آشورية. ܘܐܢܝ ܗܡܙܡܝܬ̈ܐ، ܝܥܢܝ، ܪܒܝ ܡܝܟܐܝܠ. ܡܝܩܪܐ، ܝܥܢܝ ܛܘܒܐ، ܐܢܐ، ܝܥܢܝ، ܐܘܐ ܝܠܗ ܚܕ محور ܥܓܒ ܠܝ. ܡܨܢ ܪܒܝ ܙܝܥܐ، ܡܨܢ؟ ܦܩܕ، ܐܢܐ ܩܐ ܕܝܘܟ ܒܐܡܪܢ. ܝܥܢܝ ܗܘܐ ܠܗ ܗܡܙܡܬܐ، ܠܐ ܝܕܥܢ ܐܢܐ ܚܒܪܐ ܕܥܠܕܝܬܐ ܡܦܠܚܚ ܝܢ ܚܕ ܚܒܪܐ ܐܚܪܢܐ. ܐܝܢܐ ܐܢܐ ܣܙܓܪܬܝ ܝܠܗ ܡܢ، ܐܟܐ ܣܙܓܘܪܐ ܝܘܚ ܡܝܩܪܐ ܐܫܘܪ. ܐܢܐ ܣܙܓܪܬܝ ܝܠܗ ܡܢ ܡܝܩܪܐ ܐܫܘܪ ܩܕ ܗܡܙܡܬܐ ܝܗܘܐ ܒܘܬ ܡܡܠܠܐ ܕܦܐܫ ܡܘܦܠܚܐ، ܝܢ ܐܘܪܚܐ ܕܡܛܠܒܐ، ܝܢ ܐܝܡܐ ܐܘܪܚܐ ܗܡܙܡܚ. ܩܐ ܛܘܦܣܐ ܐܡܪܚ ܠܗ ܒܕܐܘܐ ܫܟܠܐ. ܓܘ ܫܘܪܝܐ ܕܬܫܥܝ̈ܐ ܐܝܬ ܗܘܐ ܠܢ ܫܘܬܐܣ̈ܐ، ܓܒ̈ܐ ܦܘܠܝܛܝܩܝ̈ܐ، ܐܝܬ ܗܘܐ ܠܢ ܚܕܐ ܓܫܩܬܐ ܦܪܝܫܬܐ، ܩܕ ܐܚܢܢ ܗܩܘܝܬ̈ܢ ܙܕܩܢ ܒܬ ܦܝܫܝ ܚܘܡܝ̈ܐ، ܒܬ ܦܝܫܝ ܢܛܝܪ̈ܐ، ܒܬ ܦܝܫܝ ܫܩܝܠ̈ܐ، ܒܫܩܠܝܗܒܠܬܐ ܡܢ ܥܡ̈ܐ ܘܫܒܒ̈ܐ ܕܒܚܝܐ ܝܘܚ ܡܢܝܗܝ. ممكن ܐܘܐ ܝܗܘܐ ܚܕܐ ܓܫܩܬܐ ܩܐ ܕܗܘ ܙܒܢܐ ܕܩܕܡ 20 ܫܢ̈ܐ ܝܗܘܐ ܪܒܐ ܕܘܙ. ܗܕܝܐ ܩܕ ܟܡܐ ܫܢ̈ܐ ܥܒܪܐ ܝܢܐ ܚܪܬܐ، ܐܢܐ ܡܛܠܒ̈ܐ ܕܝܢ، ܐܢܐ ܐܘܪ̈ܚܬܐ ܕܦܘܠܚܢܐ، ܘܗܕܝܐ ܡܝܬܝܢ ܚܕ ܛܘܦܣܐ ܪܒܐ ܓܠܝܐ، ܗܡܫܐ ܗܡܙܘܡܐ ܝܘܚ ܒܣ ܕܝܗ، ܝܠܗ مسألة ܐܪ̈ܥܬܐ. ܐܢ ܐܝܐ ܐܘܪܚܐ ܕܦܘܠܚܢܐ، ܐܝܐ ܐܘܪܚܐ ܕܗܡܙܡܬܐ، ܩܕ إنه ܫܒܘܩܘܢ ܗܡܙܡܚ ܒܠܫܢܐ ܕܫܒܒܘܬܐ، ܒܠܫܢܐ ܕܐܬܪܢܝܘܬܐ، ܩܕ ܚܝܐ ܝܘܚ ܡܚܕܕܐ، ܠܐ ܗܡܙܡܚ ܩܕ إنه ܗܘܐ ܠܢ ܚܕܐ ܡܝܬܐ ܬܒܝܠܝܬܐ ܩܐ ܚܕ ܝܘܡܐ ܝܗܘܐ ܒܠܟܐ ܕܩܒܝܠܐ، ܝܢ ܐܝܬ ܗܘܐ ܓܘ ܓܫܩܬܢ، ܩܨܬܢ ܦܝܫܝ ܫܪܝܐ، ܟܬܪܐ ܝܠܗ ܠܐܟܐ، ܡܝܩܪܐ ܪܒܝ ܙܝܥܐ. ܐܕܝܘܡ ܝܘܡܐ، ܫܒܘܩ ܐܡܪܚ، ܘܩܠܐ ܕܐܬܪܐ ܡܘܚܙܐ ܠܗܘܢ، ܐܘܐ ܝܠܗ ܚܕ ܡܢܕܝ ܟܝܢܝܐ، ܝܠܗ ܚܕ ܡܢܕܝ ܩܢܘܢܝܐ. ܐܬܪܐ ܒܓܢܗ ܠܐ ܝܠܗ ܡܨܝܐ ܕܗܘܐ ܡܨܝܢܐ ܩܕ ܠܐ ܚܡܐ ܗܩܘܝܬܘܟ ܘܥܒܕ ܠܘܟ ܒܪܢܫܐ ܡܢ ܕܪܓܐ ܩܕܡܝܐ ܩܕ ܚܡܐ ܐܝܬܘܬܐ. ܐܝܐ ܝܠܗ ܟܝܢܝܬܐ، ܝܠܗ ܩܢܘܢܝܬܐ، ܩܢܘܢܐ ܬܒܝܠܝܐ ܕܕܘܢܝܐ ܒܝܗܒܠ ܠܘܟ ܟܠ ܗܩܘܬܐ ܩܕ ܐܕܝܘܡ ܝܘܡܐ ܐܢܬ ܒܗܡܙܡܬ ܘܦܠܛܬ ܛܠܒܬ ܚܡܝܬܐ ܬܒܝܠܝܬܐ، ܝܢ ܛܠܒܬ ܫܘܦܢ̈ܐ ܐܚܪ̈ܢܐ ܩܕ إنه ܠܐ ܦܝܫܐ ܝܘܢ ܚܘܡܝܐ ܠܐ ܐܝܬܘܬܝ ܠܐ ܐܪܥܬܝ. ܩܐ ܛܘܦܣܐ ܒܥܝܢ ܝܗܒܢ ܠܘܟ ܩܕܡ ܟܡܐ ܝܘܡܢ̈ܐ ܥܒܕ ܠܝ share ܚܕ link، ܗܡܙܡܬܐ ܕܡܝܩܪܐ دكتور ܣܪܘܬ ܝܠܗ ܩܐ ܝܘܡܐ ܕܟܝܢܐ ܕܒܢܝ̈ ܢܗܪܝܢ ܓܘ ܦܪܠܡܢ ܕܟܘܪܕܣܬܢ ܩܕ ܡܨܠܝܐ ܗܘܐ ܚܕ تصريح ܐܡܪܚ، ܩܕ ملف ܝܢ file ܕܐܪ̈ܥܬܐ ܓܘ ܡܕܝܢܬܐ ܕܕܗܘܟ ܝܢܐ ܐܢܝ، ܘܐܚܢܢ ܡܩܪܘܒ ܠܗܘܢ ܗܕܝܐ ܒܛܠܒܚ ܡܢ ܦܪܠܡܢ ܕܐܙܠ ܩܐ ܚܘܟܡܐ ܩܕ ܦܐܫ ܫܪܝܐ. ܐܢܐ ܟܡܐ ܫܢ̈ܐ ܗܡܙܘܡܐ ܝܘܚ ܒܘܬ ܕܐܘܐ file، ܟܡܐ ܡܢ ܩܨܬ̈ܐ ܦܝܫܐ ܝܢܐ ܫܪܝܐ. ܒܥܒܕܐ ܝܘܚ. ܒܣ ܐܢ ܩܘܕܡܐ ܚܕ ܡܢ ܫܘܬܐܣ̈ܐ ܚܙܐ ܠܗ ܐܘܐ file ܘܫܩܠ ܠܗ ܘܐܙܠ ܐܡܪ ܐܚܢܢ ܐܢܐ ܩܐ 25 ܫܢ̈ܐ ܒܛܠܒܐ ܝܘܚ ܟܠ ܐܘܪ̈ܚܬܐ ܪ̈ܘܫܡܝܐ ܘܩܢܘܢܝ̈ܐ ܘܓܘ ܦܪܠܡܢ ܓܘ ܚܘܟܡܐ ܠܐ ܝܢܐ ܓܘܘܒܢ. ܘܐܘܐ ܗܘܝܐ ܝܠܗ ܚܕ ܣܒܒ ܡܢ ܕܐܢܝ ܣܒܒ̈ܐ ܒܘܫ ܪ̈ܫܝܐ ܩܕ ܡܙܝܕܝ ܩܐ ܦܠܛܬܐ ܕܐܘܡܬܢ ܐܝܓܗ ܕܪܓܫܐ ܝܢܐ إنه ܐܪܥܐ ܕܝܝ ܠܐ ܝܠܗ ܦܝܫܐ ܦܠܛܐ. ܒܥܝܐ ܚܝܪܬܐ ܕܝܘܟܘܢ. ܐܢܐ ܠܐ ܚܫܒܢ ܓܪܓ ܗܘܐ ܒܗ ܠܘܡܐ، ܓܪܓ ܗܘܐ ܒܗ ܥܝܒܐ، ܓܪܓ ܗܘܐ ܒܗ ܢܟܦܬܐ. ܐܢܐ ܒܕܐܝܐ ܣܙܓܘܪܐ ܡܢ ܡܝܩܪܐ ܐܫܘܪ ܐܕܝܘܡ ܝܘܡܐ، ܝܥܢܝ ܐܢܐ ܒܠܟܐ ܕܠܐ ܥܒܕܢ، ܒܠܟܐ ܠܐ ܣܒܪܢ ܥܒܕܢ ܡܣܒܒ ܦܠܛܢ ܡܐܟܐ ܕܐܬܝ ܒܩܪܝ ܠܝ، ܩܡܘ ܗܡܙܡ ܠܘܟ ܗܕܟܐ. ܐܝܢܐ ܐܢ ܐܢܐ ܡܘܩܪܒ ܠܝ ܐܘܪܚܐ ܪܘܫܡܝܬܐ، ܚܕ ܐܚܪܢܐ ܫܩܠ ܠܗ، ܐܙܠ ܗܡܙܡ ܒܗܣܐ ܕܝܗ ܒܐܡܪ ܐܢܐ ܒܛܠܒܐ ܝܘܢ ܐܬܝܢ ܚܕ ܐܬܪܐ ܗܡܙܘܡܐ ܝܘܬ ܒܕܝܡܘܩܪܛܝܘܬܐ، ܗܡܙܘܡܐ ܝܘܬ ܒܚܐܪܘܬܐ، ܘܒܣܢܕܐ ܝܘܬ ܩܐ ܢܣܝܢܐ ܕܐܩܠܝܡܐ ܕܟܘܪܕܣܬܢ ܩܕ ܝܠܗ ܚܕ ܢܡܘܢܐ ܩܐ ܕܝܡܘܩܪܛܝܘܬܐ، ܐܝܢܐ ܓܘ ܕܐܢܐ ܓܒܢ̈ܐ ܠܐ ܝܠܗ ܕܝܡܘܩܪܛܝܐ، ܛܠܒܐ ܝܘܚ ܚܝܪܬܐ ܩܕ ܥܒܪܬ. ܐܢܐ ܠܐ ܓܪܓ ܐܡܪܚ ܠܗ ܒܨܠܡܢܬܝ. ܐܝܟ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܓܘ ܐܬܪܐ، ܐܢܐ ܒܚܫܒܢ ܠܐ ܒܥܝܢ ܗܡܙܡܝܬܝ ܡܬܢ ܠܗܘܢ ܓܘ ܦܘܡܐ ܕܡܝܩܪܐ ܐܫܘܪ ܐܝܟ ܕܐܡܪܝ، ܪܒܝ ܡܝܟܐܝܠ، ܗܡܙܡܬܐ ܝܗܘܐ ܐܝܐ، ܠܐ ܓܪܓ ܐܡܪܢ ܩܠܐ ܕܝܗ ܥܙܝܙܐ ܐܬܝ ܡܝܬ ܠܝ ܡܪܐ ܕܪܝܫܐ ܙܘܕܢܐ، ܡܢ ܣܒܒ ܐܝܟ ܕܐܡܝܪܝ، ܩܕܡ 20 ܫܢ̈ܐ ܐܢܐ ܝܘܢ ܚܕ ܡܢ ܐܢܫ̈ܐ ܝܘܢ ܡܢ ܕܐܝܐ ܒܪܓܘ. ܐܕܝܘܡ ܝܘܡܐ ܠܝܬ ܠܢ ܦܝܫܐ ܡܢܕܝ ܐܚܪܢܐ ܕܚܣܪܚ ܠܗ، ܐܢ ܐܝܬܢ ܚܕܟܡܐ ܫܘܬܐܣ̈ܐ ܒܐܡܪܝ ܒܕܐܝܐ ܐܘܪܚܐ ܦܠܚܚ، ܐܚܢܝ ܓܪܓ ܐܡܪܚ ܚܘܫ ܠܩܕܡܐ، ܐܢ ܐܝܐ ܡܨܢ ܥܒܕܢ، ܐܬܝ ܡܐܟܐ ܥܒܕܚ ܐܢ ܥܒܕܬ ܠܗ، ܩܢܝܢܐ ܝܠܗ ܩܐ ܟܠܗ ܐܘܡܬܢ. ܨܠܡܢܬܝ ܐܝܐ ܪܒܝ ܡܝܟܐܝܠ، ܦܚܠܬܐ، ܐܢܐ ܓܘ ܚܫܒܬܝ، ܝܢ ܐܝܟ ܝܕܥܬܝ ܟܡܐ ܕܝܢ ܚܙܝܢ، ܠܐ ܝܘܢ ܒܚܫܒܐ ܚܕ ܫܘܬܐܣܐ ܟܠܝܐ ܝܠܗ ܕܪܩܘܒܠ ܚܕ ܫܘܬܐܣܐ ܐܚܪܢܐ، ܐܝܡܢ ܛܠܝܒܐ ܝܠܗ ܗܩܘܝܬ̈ܐ. ܐܝܢܐ ܐܝܡܢ ܕܒܟܠܝܐ ܕܪܩܘܒܠ، ܐܝܡܢ ܕܒܛܠܒܐ ܕܡܢܕܝܢ̈ܐ ܕܪܩܘܒܠ ܬܚܡܢܬܐ ܕܝܢܐ ܓܘ ܐܬܪܐ. ܝܥܢܝ ܗܕܝܐ ܐܢ ܡܝܩܪܐ ܐܫܘܪ ܗܡܫܐ ܓܘ TVs ܕܢܘܟܪܝܐ، ܛܠܝܒܐ ܕܐܢ ܬܚܡܢܝܬ̈ܐ ܕܐܕܝܘܡ ܝܘܡܐ ܕܡܩܪܘܒܐ. ܐܢܐ ܒܚܫܒܢ ܗܝܟ ܚܕ ܠܐ ܝܠܗ ܟܠܝܐ ܕܪܩܘܒܠ ܕܐܢܐ ܬܚܡܢܝܬ̈ܐ. ܗܡܫܐ ܐܡܝܪܐ ܝܘܚ ܐܢܝ ܝܢܐ ܡܛܠܒ̈ܐ ܐܘܡܬܢܝ̈ܐ، ܘܐܢܬ ܓܘ ܓܠܘܬܐ ܒܚܝܐ ܝܘܬ، ܝܘܬ ܚܐܪܐ ܟܡܐ ܕܒܥܝܬ ܛܠܒܬ. ܐܢܐ ܠܐ ܝܘܢ ܗܡܘܢܐ ܚܕ ܫܘܬܐܣܐ ܟܠܝܐ ܝܠܗ ܕܪܩܘܒܠ ܠܬܚܡܢܬܘܟ ܪܒܝ ܐܫܘܪ. ܕܐܟܝ ܟܠܝܐ ܝܢܐ، ܕܐܟܝ ܠܐ ܝܢܐ ܟܠܝܐ، ܚܘ ܡܝܩܪܐ ܙܝܥܐ، ܐܝܓܗ ܠܐ ܒܘܬ ܗܡܙܡܝܬ̈ܐ ܘܬܦܩܝܬ̈ܐ، ܐܝܢܐ ܓܘ ܦܘܠܚܢܐ ܐܝܓܗ ܕܫܢܬܐ 2010، ܐܢܐ ܙܝܠܢ ܗܘܐ ܠܒܪܘܟܣܠ، ܠܐ ܒܥܝܢ ܡܝܬܝܢ ܫܡܢ̈ܐ ܘܕܥܪܚ ܐܝܟ ܕܐܡܝܪܝ ܩܡ ܚܕܟܡܐ ܡܬܚ ܫܡܢ̈ܐ ܕܦܠܢ ܫܘܬܐܣܐ ܘܦܠܢ ܫܘܬܐܣܐ. ܐܝܢܐ ܙܝܠ ܠܝ ܠܒܪܘܟܣܠ، ܛܠܒ ܠܝ safe haven ܘܠܐ ܙܝܠ ܠܗ ܠܩܕܡܐ، ܣܒܒ ܐܢܐ ܠܐ ܝܘܢ ܚܕ ܐܢܫܐ ܩܝܘܡܐ ܕܐܘܡܬܐ ܐܫܘܪܝܬܐ ܩܕ ܐܬܘܝ ܝܘܪܘܦܢܝ̈ܐ ܓܘܓܝ ܒܪ ܟܐܦܝ. ܐܝܢܐ ܗܘܐ ܠܗ ܚܕ ܕܘܪܫܐ ܓܘ ܝܘܪܘܦ ܒܘܬ ܕܐܗܐ ܡܢܕܝ، ܘܝܘܕܥܐ ܝܘܪܘܦܢܝܐ ܟܬܒ ܠܗ ܒܘܬ ܕܐܗܐ ܡܢܕܝ ܩܕ ܐܝܬ ܚܕܐ ܡܚܫܚܬܐ ܚܕܬܐ ܐܝ ܕܝܠܗ ܢܛܪܬܐ ܬܒܝܠܝܬܐ ܩܐ ܐܫܘܪ̈ܝܐ ܕܥܝܪܩ. ܒܫܡܢ ܐܡܪܢ ܩܕ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܥܝܪܩ ܟܠܗ ܚܘܝܕܢܐ ܐܚܟܝ ܠܕܐܗܐ ܡܢܕܝ. ܚܘܝܕܢܐ ܟܠܗ، ܠܐ ܒܥܝܢ ܝܗܒܢ ܫܡܢ̈ܐ ܣܒܒ ܡܪܢ ܟܠܗ ܙܝܠܢܐ ܠܒܪܘܟܣܠ ܬܡܐ ܘܐܡܝܪܢܐ ܐܚܢܢ ܠܐ ܒܥܝܚ ܢܛܪܬܐ ܬܒܝܠܝܬܐ، ܒܥܝܚ ܟܠܗ ܥܝܪܩ ܗܘܐ ܢܛܝܪܐ ܬܒܝܠܐܝܬ ܘܠܐ ܒܥܝܚ ܐܘܦ ܚܕ ܥܒܪ ܓܘ ܫܘܠܢ̈ܐ ܕܥܝܪܩ. Okay؟ ܐܡܝܪܢܐ ܐܗܐ ܗܡܙܡܬܐ، ܚܘܝܕܐ ܝܘܪܘܦܢܝܐ ܠܐ ܝܗܒܠ ܠܗ ܝܘܩܪܐ ܩܐ ܗܡܙܡܝܬ̈ܐ. ܕܪܐ ܫܘܕܪܗ ܡܝܟܠ ܫܦܝܠܢܒܪܓ، ܘܙܝܪ ܕܒܪܝܘܬܐ ܕܐܘܣܬܪܝܐ. ܫܘܕܪܗ ܟܣ ܡܠܟܝ، ܛܠܒ ܠܗ ܡܢ ܡܠܟܝ ܩܕ ܐܫܘܪ̈ܝܐ ܝܢ ܡܫܝܚܝ̈ܐ ܕܥܝܪܩ ܓܪܓ ܦܝܫܝ ܢܛܝܪ̈ܐ ܓܘ safe haven ܡܢ ܒܬܪ ܓܪܫܬܐ ܕܐܡܪܝܟܝ̈ܐ. ܩܡܢܐ ܡܢܕܪܫ ܐܢ ܩܝܘܡ̈ܐ ܕܝܬ ܐܡܪܚ ܠܗ، ܐܡܝܪܢܐ ܠܐ ܒܥܝܚ ܐܘܦ ܚܕ ܥܒܪ ܓܘ ܫܘܠܢ̈ܐ ܕܥܝܪܩ، ܒܥܝܚ ܥܝܪܩ ܝܠܗ ܚܕ safe haven ܩܐ ܟܠܗ ܥܝܪܩܝ̈ܐ. ܐܕܝܐ ܫܘܪܝܢܐ ܐܢܝ ܚܕ ܝܘܡܐ ܒܛܠܒܐ safe haven، ܚܕ ܝܘܡܐ ܝܢܐ province، ܚܕ ܝܘܡܐ ܝܠܗ ܠܐ ܝܕܥܢ ܡܘܕܝ، ܩܐ ܩܛܥ ܠܝ ܠܟܠܗ ܚܒܠܐ ܩܕ ܗܘ ܡܢܕܝ ܕܚܪܬܐ ܐܘܢ ܡܫܪܪ ܠܐܪܥܐ ܬܡܪܝ ܐܚܢܢ ܕܘܟ ܛܠܝܒܐ ܗܕܟܐ ܦܠܢ ܕܘܟܬܐ. ܝܥܢܝ ܡܢܕܪܫ ܒܕܥܪܢ ܡܦܠܚܢ ܚܒܪܐ ܕܥܠܕܝܬܐ، ܗܪ ܦܝܫܐ ܝܠܗ ܥܠܕܝܬܐ. ܗܝܓܗ ܩܝܡܐ ܝܢܐ ܫܘܬܐܣ̈ܐ ܕܪܩܘܒܠ ܡܘܟܠܝܐ ܝܢܐ ܐܢܝ ܦܘܠܚܢ̈ܐ. ܗܠܒܬ ܠܐ ܝܢܐ ܩܝܡܐ ܐܡܝܪܐ ܩܐܠܝ ܠܐ ܛܠܒܬ ܘܠܝܬ ܠܘܟ ܫܘܠܐ. ܐܡܝܪܐ ܝܢܐ ܒܚܕ، ܐܝܢܐ ܠܐ ܓܘ ܝܘܕܥܐ، ܐܝܢܐ ܓܘ ܦܘܠܚܢܐ ܙܝܠܐ ܝܢܐ ܗܪ ܟܣ ܕܐܢ ܐܢܫ̈ܐ ܘܐܡܝܪܐ ܝܢܐ ܩܕ ܐܗܐ ܐܢܫܐ ܠܝܬ ܠܗ ܫܘܠܐ ܘܠܐ ܝܠܗ ܥܝܪܩܝܐ ܘܠܐ ܝܕܥ ܡܘܕܝ ܝܠܗ ܗܘܝܐ ܓܘ ܥܝܪܩ. ܐܚܢܢ ܒܥܝܚ ܟܠܗ ܥܝܪܩ ܗܘܐ ܩܬܢ. ܚܘܫ ܫܩܠ ܠܗ ܟܠܗ ܥܝܪܩ، ܘܐܢ ܡܨܐ ܗܕܝܐ ܐܙܠ ܠܡܘܨܠ، ܚܘܫ ܐܙܠ ܠܡܘܨܠ. ܐܢ ܠܐ ܡܨܐ ܐܙܠ ܠܡܘܨܠ، ܗܡ ܠܝܬ ܗܘܐ ܠܗ ܗܩܘܬܐ ܐܘܢ ܐܙܠ ܗܘܐ ܡܥܒܪ ܗܘܐ ܓܘ ܕܐܗܐ ܫܘܠܐ ܕܓܠܘܬܐ. ܐܚܢܢ ܟܠܗ ܕܪܩܘܒܠܘܬܐ، ܩܡ ܫܪܚ ܗܘܐ ܚܘܪܙܐ ܡܝܩܪܐ ܒܢܝܡܝܢ ܡܘܕܟܪܗ ܩܕ ܒܚܕܝܐ ܝܠܗ ܩܕ ܐܢܐ ܐܡܪܐ ܝܘܢ إنه ܟܠ ܚܕ ܦܠܚ ܫܘܠܐ ܕܓܢܗ. ܐܚܢܢ ܡܢ ܩܕܡܬܐ ܐܝܐ ܗܘܐ ܬܚܡܢܬܢ. ܐܚܢܢ ܗܝ ܕܪܩܘܒܠܘܬܐ ܕܐܝܬܠܢ ܩܐ ܫܘܬܐܣ̈ܐ ܓܘ ܥܝܪܩ، ܠܐ ܝܠܗ ܣܒܒ ܠܐ ܝܠܗ ܡܨܝܐ ܟܠܐ ܡܚܐ ܨܕܪܗ ܓܘ ܨܕܪܐ ܕܥܠܕܒܒ̈ܐ ܕܐܘܡܬܐ ܐܫܘܪܝܬܐ. ܐܚܢܢ ܝܕܥܚ ܠܐ ܡܨܐ، ܐܘܦ ܐܚܢܢ ܠܐܟܐ ܓܘ ܠܒܢܢ ܚܝܚ ܓܘ ܦܠܫܐ، ܘܝܕܥܚ ܕܐܟܝ ܒܬ ܗܘܐ ܦܠܫܐ ܘܥܕܢܐ ܕܦܠܫܐ ܐܢܫܐ ܕܐܟܝ ܓܪܓ ܦܠܚ. ܐܝܢܐ ܐܚܢܢ ܒܥܝܚ ܩܕ ܫܘܬܐܣ̈ܐ ܕܠܐ ܝܢܐ ܡܨܝܐ، ܠܐ ܡܨܝܬܐ، ܠܐ ܡܦܠܚܝ ܠܗ ܓܘ ܓܠܘܬܐ ܘܡܥܒܪܝ ܠܗ ܓܘ ܡܘܚܐ ܕܐܢܫ̈ܐ ܘܬܠܚܝ ܠܗ ܗܝ ܩܝܪܐ ܕܐܘܡܬܢܝܬܐ ܟܣ ܐܢܫ̈ܐ. ܠܐ ܡܨܐ، ܠܐ ܡܨܐ، ܠܝܬ ܠܗ ܒܠܐ، ܐܚܢܢ ܡܨܚ ܫܒܘܩܘܢ ܠܢ ܦܠܚܚ. ܐܝܢܐ ܗܘܐ ܠܗ ܪܒܐ ܥܒܪܬܐ ܓܘ ܓܠܘܬܐ. ܩܐ ܒܘܬ ܗܕܟܐ ܓܠܘܬܐ ܦܝܫܐ ܝܠܗ ܡܓܒܘܪ ܐܘܦ ܐܝܢ ܥܒܪܐ ܘܠܝܡܐ ܩܐ ܫܘܬܐܣ̈ܐ ܕܝܠܗ ܓܘ ܥܝܪܩ. ܐܘܐ ܟܘܬܫܐ ܓܪܓ ܦܪܩܚ ܡܢܗ، ܡܢ ܩܕܡܬܐ ܗܡܙܡܚ ܒܘܬ ܟܘܬܫܐ ܕܫܡܢ̈ܐ ܘܥܠܢ̈ܐ ܕܥܕܬ̈ܐ ܘܦܠܢ ܗܕܟܐ ܥܒܕ ܠܗ، ܦܠܢ ܗܕܟܐ ܥܒܕ ܠܗ. ܓܪܓ ܗܘܝܐ ܚܕ strategy ܦܘܠܝܛܝܩܝܬܐ ܐܫܘܪܝܬܐ، ܗܘܐ ܚܕ ܣܘܙܓܪܐ ܐܝܟ ܕܐܡܝܪܝ ܩܕܡ ܚܕܟܡܐ ܩܕ ܓܠܘܬܐ ܐܫܘܪܝܬܐ، ܚܝܠܐ ܕܐܘܡܬܐ ܐܫܘܪܝܬܐ، ܐܕܝܘܡ ܐܘܡܬܐ ܐܫܘܪܝܬܐ ܐܝܟܐ ܝܠܗ؟ ܠܐ ܝܠܗ ܓܘ ܥܝܪܩ ܘܠܐ ܓܘ ܣܘܪܝܐ، ܦܪܩ ܠܗ ܐܚܪܢܐ. ܦܠܓܐ ܕܡܠܝܘܢ ܝܢܐ ܓܘ ܥܝܪܩ، 2 ܡܠܝܘܢ ܘܦܠܓܐ ܗܘܢܐ ܓܘ ܓܠܘܬܐ. ܝܘܠܦܢܐ ܝܠܗ ܓܘ ܓܠܘܬܐ، ܙܘܙ̈ܐ ܝܢܐ ܓܘ ܓܠܘܬܐ ܘܐܣܘܪ̈ܐ ܥܡ ܫܘܠܛܢ̈ܐ ܕܝܢܐ ܥܒܝܕܐ ܥܝܪܩ ܝܠܗ ܓܘ ܓܠܘܬܐ. ܡܥܢܝܘ ܐܘܡܬܐ ܐܫܘܪܝܬܐ، ܐܘܡܬܢܐܝܬ ܘܐܢܫܐܝܬ ܘܦܘܠܝܛܝܩܐܝܬ ܘܙܘܙܢܐܝܬ ܝܠܗ ܓܘ ܓܠܘܬܐ. ܦܪܩ ܠܢ ܐܚܪܢܐ، ܠܝܬ ܠܢ ܩܝܘܡܐ ܕܐܘܡܬܐ ܐܫܘܪܝܬܐ ܗܘܐ ܓܘ ܥܝܪܩ. ܐܘܐ ܡܢܕܝ ܪܒܐ ܚܠܛܐ ܝܠܗ. ܩܝܘܡܐ ܕܐܘܡܬܐ ܐܫܘܪܝܬܐ ܓܪܓ ܗܘܐ ܓܘ ܓܠܘܬܐ. ܩܝܘܡܘܬܐ ܘܦܘܠܚܢܐ ܬܡܐ ܒܬ ܗܘܐ، ܣܒܒ ܐܘܡܬܐ ܐܫܘܪܝܬܐ ܐܕܝܘܡ ܝܘܡܐ ܝܠܗ ܓܠܘܬܐ ܐܫܘܪܝܬܐ. Okay، ܒܣܝܡܐ. ܒܝܗܒܢ ܚܕ ܛܘܦܣܐ، ܪܒܝ ܐܫܘܪ، ܠܗܡܙܡܝܬܘܟ ܕܡܕܟܘܪܐ ܝܘܬ، ܗܠܒܬ safe haven ܘfly zone، ܟܠ ܡܢܕܝ ܐܝܬ ܠܗ ܩܢܘܢܐ ܕܓܢܗ. ܐܢܐ ܗܡܘܢܐ ܒܝܕܥܝܐ ܒܘܬ ܕܐܢܐ ܩܢܘܢ̈ܐ. ܐܢ ܓܘ ܥܝܪܩ ܐܗܐ ܡܢܕܝ ܕܗܘܝܐ ܝܠܗ، ܠܝܬ ܗܘܐ ܠܘܟ ܗܝ ܚܐܪܘܬܐ، ܝܢ ܠܝܬ ܗܘܐ ܠܘܟ ܗܝ صلاحية ܩܕ ܛܠܒܬ safe haven ܝܢ ܛܠܒܬ fly zone. ܒܝܗܒܢ ܚܕ ܛܘܦܣܐ ܕܐܕܝܘܡ ܝܘܡܐ ܕܗܘܐ ܠܗ ܓܘ ܣܘܪܝܐ، ܐܢ ܡܬܘ̈ܬܢ ܓܘ ܚܒܘܪ. Okay؟ ܟܠ ܡܬܘ̈ܬܢ ܦܝܫ ܠܗܘܢ ܫܝܦܐ، ܐܘܦ ܚܕ ܐܬܪܐ ܬܒܝܠܝܐ included ܐܬܢܚ ܠܗ United Nation، ܘܒܝܕܥܝܐ ܝܠܗ ܩܕ ܐܝܐ ܝܠܗ ܩܐ ܫܝܦܝ ܠܢ ܡܢ ܥܩܪܢ، ܐܘܦ ܚܕ ܡܢܝܗܝ ܠܐ ܟܠܝ ܠܗ ܗܠ ܐܕܝܘܡ ܝܘܡܐ ܒܟܠܝܐ ܒܕܒܩܐ ܝܢ ܝܗܒܠܗ ܚܝܠܐ ܬܒܝܠܝܬܐ ܝܢ ܚܕ safe haven ܩܐ ܕܝܢ ܩܐ ܐܢܫ̈ܐ ܕܚܒܘܪ. ܐܢ ܐܡܘܬ̈ܐ ܬܒܝܠܝ̈ܐ ܓܘܪ̈ܐ، ܐܢܝ ܠܐ ܝܢܐ ܥܒܕܘܟ protect، ܐܢܝ ܠܐ ܝܢܐ ܚܡܘܝܘܟ. ܕܐܟܝ ܐܢܬ ܡܨܝ ܫܩܠܬ ܠܗ ܐܗܐ ܚܝܠܐ ܩܕ ܡܝܬ ܠܗ ܠܓܢܘܟ ܩܕ ܗܘܐ ܠܢ safe haven ܓܘ ܫܘܦܢ̈ܐ ܐܚܪ̈ܢܐ؟ ܐܢܝ ܛܘܦܣܐ ܝܠܗ ܣܘܪܝܐ. Okay، ܡܢܕܝ ܩܕܡܝܐ ܓܘ ܣܘܪܝܐ ܠܐ ܗܘܝܐ safe haven ܐܝܟ geography، ܬܠܬܐ ܡܬܘ̈ܬܐ ܝܢܐ 45 ܟܝܠܘܡܬܪ̈ܐ، ܐܝܐ ܠܐ ܗܘܝܐ safe haven. ܐܢܐ ܒܙܘܢ ܒܣ ܒܘܬ ܐܢܫܘܬܐ، ܝܥܢܝ، ܐܢܫ̈ܐ ܦܝܫܠܗܘܢ ܩܛܝܠ̈ܐ، ܦܝܫܠܗܘܢ ܕܒܝܩ̈ܐ، ܗܠ ܕܐܝܬܠܢ ܝܚܣܝܪ̈ܐ، ܙܘܕܐ ܡܢ 500 ܓܢܬ̈ܐ، 240 ܓܢܬ̈ܐ، ܐܝܟ ܒܪܢܫܘܬܐ ܬܒܝܠܝܐ، ܠܐ ܩܒ ܚܡܝ ܠܗ ܩܐ ܒܪܢܫܘܬܐ ܬܡܐ. ܗܐ، ܪܒܐ ܕܘܙ ܝܘܬ. ܐܢܐ ܐܝܓܗ ܕܝܘܢ ܒܐܡܪܐ ܩܕ، ܝܥܢܝ ܐܝܓܗ ܕܠܐ ܐܢܐ ܐܡܪܢ، ܐܝܓܗ ܕܝܘܢ ܒܐܡܪܐ ܚܕ ܐܢܫܐ ܦܝܫܠܗ ܡܫܘܕܪܐ، ܛܘܒܐ ܕܗܘܝ ܗܘܐ ܓܘ ܒEnglish ܐܗܐ report ܝܠܗ ܒܠܫܢܐ ܥܪܒܝܐ، ܐܢ ܗܘܝ ܗܘܐ ܒEnglish ܝܗܒܢ ܗܘܐ ܠܘܟ ܐܘܦ link ܕܝܗ. ܚܘܝܕܐ ܝܘܪܘܦܢܝܐ، European Union، ܫܘܕܪܗ ܩܐ ܘܙܝܪ ܕܒܪܝܘܬܐ ܕܐܘܣܬܪܝܐ، ܟܣ ܡܠܟ ܛܠܒ ܠܗ ܢܛܪܬܐ ܬܒܝܠܝܬܐ. ܐܢܐ ܠܐ ܝܠܗ ܫܘܠܝ ܐܢ ܡܨܝ ܥܒܕܝ ܠܗ ܝܢ logic ܝܠܗ ܕܥܒܕܝ ܠܗ ܝܢ ܠܐ، ܐܝܢܐ ܒܬܪ ܕܐܝܬ ܚܕ ܐܢܫܐ ܐܝܟ ܕܐܘܐ ܒܫܡܐ ܕܚܕ ܫܘܬܐܣܐ ܬܒܝܠܝܐ ܓܘܪܐ، ܒܛܠܒܐ ܝܠܗ ܐܗܐ ܡܢܕܝ ܡܢ ܪܫ ܫܘܠܛܢܐ ܕܥܝܪܩ، ܩܡܘܕܝ ܐܢܐ ܐܙܠܢ ܐܡܪܢ ܠܐ ܒܥܝܢ؟ ܐܢܐ ܫܒܩܢ ܠܗ ܗܡܙܡ ܟܡܐ ܕܒܥܐ. ܐܝܢܐ ܩܡܘܕܝ ܐܢܐ ܐܣܩܢ ܡܫܬܩܢ ܠܗ ܘܡܠܟ ܡܣܟܢܐ ܚܫ ܠܗ ܓܘܘܒܐ، ܝܥܢܝ، ܐܢܝ ܐܢܫ̈ܐ ܕܝܢ ܣܩܢܐ ܐܢܝ ܓܘܘܒܢܐ ܡܫܬܩܢܐ ܩܐ ܕܐܘܐ ܐܢܫܐ. ܐܢܐ ܐܡܪܢ ܩܕ ܚܕ، ܝܥܢܝ، ܝܠܗ، ܦܚܠܬܐ ܠܗ ܚܒܪܐ، ܝܥܢܝ، ܛܪܛܡܚ ܘܒܟܚ ܐܝܢ ܝܠܗ ܡܡܛܝܐ ܠܢ ܠܚܕ ܕܘܟܬܐ. ܩܘܪܕܝܐ، ܗܢܐ أنفال ܘܐܢܝ ܕܚܠܒܟܐ ܩܘܪܕܝܐ ܝܢܐ ܥܒܝܕܗ، ܗܪܟܝ ܘܣܘܪܟܝ ܘܙܝܒܪ، ܐܢܝ ܘܬܝ ܬܡܪܝ ܗܘܐ ܠܢ الفرسان ܝܢ جحوش ܩܐ ܫܘܠܛܢܐ ܥܝܪܩܝܐ. ܐܢܝ ܝܢܐ ܣܗܡܐ ܙܘܕܐ ܓܘ ܒܪ، ܓܘ، ܝܥܢܝ، ܠܐܪܥܐ ܐܢܝ ܝܢܐ ܡܫܘܪܟܐ ܒܝܗ. ܘܚܙܝ ܩܘܪܕܝܐ ܡܘ ܥܒܕܢܐ ܡܢ ܚܠܒܟܐ ܒܕܘܓܠܐ ܘܒܕܘܓܠܐ ܚܪܬܐ، ܡܨܝܢܐ ܫܩܠܝ ܚܕ ܡܘܕܝܬܐ ܩܕ ܐܗܐ ܝܠܗ ܚܕ ܬܘܚܡܐ ܕܦܪܡܢ ܝܢ genocide ܘܐܚܪܢܐ ܫܘܪܝܢܐ ܟܠܗ ܕܘܢܝܐ ܒܛܠܒܐ ܚܕ ܩܠܝܡܐ ܩܐܠܗ. ܐܚܢܢ ܐܢ ܡܢܕܝܢ̈ܐ ܕܝܢܐ ܥܠܕܒܒܐ ܕܐܘܡܬܐ ܐܫܘܪܝܬܐ ܥܒܝܕܐ ܒܪܝܫܢ، ܝܥܢܝ ܩܡܘܕܝ ܠܐ ܡܨܚ ܐܚܢܢ ܡܦܠܚܚ file ܕܐܪܥܬܝ ܡܙܒܛܢܐ ܥܠ ܐܝܕܬ̈ܐ ܕܩܘܪܕܝܐ، ܩܡܘܕܝ ܠܐ ܡܨܚ ܡܦܠܚܚ ܐܚܢܢ ܐܝܟ ܚܕ safe haven، ܩܐ ܛܠܒܬܐ ܕsafe haven، ܩܕ ܐܢܝ ܐܢܫ̈ܐ ܫܘܠܛܢܐ ܥܝܪܩܝܐ ܠܐ ܝܠܗ ܡܨܝܐ، ܘܙܝܪ ܒܪܝܘܬܐ ܙܝܒܪܝ ܐܡܝܪܗ ܝܠܗ ܓܘ Sweden، ܐܡܝܪܗ ܝܠܗ ܐܚܢܢ ܠܐ ܡܨܚ ܢܛܪܚ ܡܫܝܚܝ̈ܐ ܕܥܝܪܩ. ܩܡ ܐܡܪ ܗܘ ܡܘܕܝ ܝܠܗ ܒܝܗ، ܐܝܐ ܡܢ ܩܕܡ ܥܒܪܬܐ ܕISIS ܥܝܪܩ. ܪܒܝ ܐܫܘܪ، ܦܚܠܬܐ، ܠܐ ܐܚܟܝ ܥܝܪܩ، ܗܕܝܐ ܓܫܩܚ ܡܢ ܒܬܪ ܣܦܩܬܐ ܓܘ ܡܚܝܕܬܐ ܕܢܝܢܘܐ، ܐܘܡܬܢ ܓܘ ܓܠܘܬܐ ܡܨܚ ܐܡܪܚ 99 ܓܘ 100 ܦܠܛ ܠܗܘܢ ܬܓܠܝܬ̈ܐ. ܐܢܐ ܗܡܘܢܐ ܕܒܝܕܥܬ ܒܘܬ ܕܐܗܐ ܡܢܕܝ. ܐܘܦ ܚܕ channel، ܐܘܦ ܚܕ TV ܠܐ ܗܡܙܡ ܠܗ ܒܘܬ ܕܝܢ. ܝܥܢܝ ܗܕܝܐ ܐܚܢܢ، ܗܕܝܐ ܐܢ ܕܝܢܐ ܓܘ ܐܬܪܐ ܒܫܒܩ ܐܚܢܢ، ܐܚܢܢ ܓܘ ܓܠܘܬܐ، ܐܘܡܬܐ ܝܠܗ واجب ܘܒܝܕܥܐ ܕܐܝܬܢ ديمقراطية ܓܘ ܕܐܢܝ ܐܬܪ̈ܘܬܐ، ܩܕ ܝܗܒܝ ܚܐܪܘܬܐ ܩܐ ܒܪܢܫܐ، ܘܐܘܦ ܚܕ channel ܓܘ ܐܡܪܝܟܐ ܠܐ ܗܘܡܙܡ ܠܗ ܒܘܬ 200 ܐܠܦ̈ܐ ܓܢܬ̈ܐ ܦܝܫܠܗܘܢ ܛܪܝܕܐ ܡܢ ܐܪܥܐ ܕܢܝܢܘܐ. ܝܥܢܝ ܐܢܬ ܠܕܐܗܐ ܡܘ ܒܓܘܘܒܬ ܠܢ ܗܕܝܐ؟ ܒܠܐ، ܐܢܐ ܠܕܐܝܐ ܒܓܘܘܒܢ، ܝܥܢܝ ܓܪܓ ܗܘܝ ܠܢ ܚܕܟܡܐ ܐܢܫ̈ܐ ܕܥܒܕܝ ܚܕܟܡܐ ܡܢܕܝܢ̈ܐ ܠܐ ܩܢܘܢܝ̈ܐ ܓܘ ܕܐܢܝ ܐܬܪ̈ܘܬܐ ܩܕ ܦܝܫܝ ܡܘܓܪܫܐ ܥܠ TV stations. ܝܥܢܝ ܡܩܕܬܐ ܕܡܢܕܝܢ̈ܐ، ܫܡܛܬܐ ܕܡܢܕܝܢ̈ܐ، ܟܠܗ ܕܘܢܝܐ ܗܕܟܐ ܥܒܕܐ، ܠܐ ܝܠܗ ܚܕ ܡܢܕܝ ܡܥܓܒܢܐ ܕܝܢ ܗܡܙܘܡܐ. ܦܠܣܛܝܢܝ̈ܐ ܗܕܟܐ ܝܢܐ ܥܒܝܕܐ. ܐܡܪܝܟܝ̈ܐ ܒܓܢܝܗܝ ܓܘ ܕܐܡܪܝܟܐ ܕܝܢܐ ܡܢ ܐܨܠܐ ܐܡܪܝܟܝܐ، ܕܝܢܐ American civilians، ܝܥܢܝ ܠܐ ܝܢܐ ܠܐ ܐܫܘܪܝܐ ܠܐ ܗܝܟ ܚܕ ܢܘܟܪܝܐ، ܓܘ ܐܬܪܐ ܕܓܢܝܗܝ ܗܕܟܐ ܥܒܕܝ ܩܕ ܩܠܝܗܝ ܦܐܫ ܡܘܛܝܐ. ܐܝܢܐ ܐܚܢܢ ܐܝܓܗ ܕܝܘܚ ܦܠܛܐ ܡܠܘܡܐ ܐܬܐ ܕܥܝܪܩ، الله أكبر ܒܪܝܫܗ، ܚܘܬ ܐܚܢܢ ܥܘܡܪ̈ܢܢ ܦܝܫܐ ܝܢܐ ܡܘܦܩܝܐ ܘܦܝܫܐ ܝܘܚ ܦܪܝܡܐ ܘܩܛܝܠܐ ܘܦܠܛܐ ܝܘܚ الله أكبر ܩܕ ܡܚܙܝܚ ܩܕ ܝܘܚ ܚܘܫ ܐܢܫ̈ܐ ܥܝܪܩܝ̈ܐ. ܗܝ ܥܕܢܐ ܐܢܫ̈ܐ ܕܘܢܝܐ ܠܐ ܝܠܗ ܦܪܡܐ ܡܘܕܝ ܒܥܝܚ. ܣܒܒ ܝܘܚ ܡܪܘܡܐ ܚܕ ܐܬܐ ܙܠܡܝܬܐ ܘܗܡܙܘܡܐ ܝܘܚ ܒܣ ܕܙܠܘܡܝܐ ܕܪܩܘܒܠ ܕܡܫܝܚܝ̈ܐ. ܐܝܐ ܚܕ. ܬܪܝ، ܐܝܓܗ ܕܫܘܬܐܣܢ ܡܢܕܪܫ ܒܕܥܪܢ ܐܡܪܢܗ. ܐܝܓܗ ܕܫܘܬܐܣܢ ܦܘܠܝܛܝܩܝ̈ܐ ܥܒܪܝ ܓܘ ܫܘܠܢܐ ܕܐܢܝ ܬܓܠܝܬ̈ܐ، ܬܓܠܝܬ̈ܐ ܒܬ ܗܘܝ ܙܒܘܢ̈ܐ. ܣܒܒ ܬܓܠܝܬܢ ܗܠ ܐܕܝܘܡ ܝܘܡܐ ܠܝܬ ܚܕܐ ܬܓܠܝܬܐ ܐܘܦ ܓܘ ܓܠܘܬܐ، ܡܠܝ ܡܢ ܥܝܪܩ. ܐܘܦ ܓܘ ܓܠܘܬܐ ܗܠ ܠܗܘܢ ܠܝ ܚܕܐ ܬܓܠܝܬܐ ܦܠܛܐ ܝܠܗ ܗܘܡܙܡܬܐ ܒܣ ܕܙܒܛܢܘܬܐ ܩܘܪܕܝܬܐ ܩܐ ܐܪ̈ܥܬܐ ܐܫܘܪ̈ܝܐ ܡܢ ܩܕܡ ܥܒܪܬܐ ܕISIS. Okay؟ ܚܕܐ ܬܓܠܝܬܐ ܠܝܬ. ܣܒܒ ܟܠܗ ܬܓܠܝܬ̈ܐ ܝܢ ܝܢܐ ܬܚܘܬ control ܕܚܕܟܡܐ ܥܕܬ̈ܐ، ܝܢ ܝܢܐ ܬܚܘܬ control ܕܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܝܢܐ ܐܡܪܐ ܐܝܕܢ ܬܚܘܬ ܟܐܦܐ ܝܠܗ ܓܘ ܥܝܪܩ. ܡܥܢܝܘܗ ܡܢ ܗܕܟܐ ܐܢܐ ܐܡܪܢ، ܐܝܟ ܝܘܕܥܐ ܒܬ ܗܘܚ ܙܒܘܢ̈ܐ، ܐܝܟ ܓܘܓܬܐ ܓܘ ܓܕܐ ܒܬ ܗܘܚ ܙܒܘܢ̈ܐ، ܘܐܝܟ ܓܘ ܦܘܠܝܛܝܩܝ ܓܘ ܡܟܬܒ̈ܐ ܪܘܫܡܝܐ، ܐܢ ܗܘܝܐ UN، ܐܢ ܗܘܝܐ ܟܠ ܫܘܠܛܢܐ ܕܗܘܐ، ܒܬ ܗܘܚ ܙܒܘܢ̈ܐ ܒܬܪ ܕܝܘܚ ܚܝܫܐ ܡܥܘܒܕܢ̈ܐ ܒܬܚܡܢܝܬ̈ܐ ܐܢܫ̈ܐ ܕܝܢܐ ܐܡܪܐ ܩܕ ܐܝܕܢ ܬܚܘܬ ܟܐܦܐ ܝܠܗ. ܐܢܐ ܒܛܠܒܐ ܝܘܢ ܩܕ ܐܫܘܪ̈ܝܐ ܫܪܝ، ܫܘܬܐܣ̈ܐ ܫܪܝ، ܠܐ ܐܙܠܝ ܛܠܒܝ ܐܝܟ ܕܗܘܐ ܠܗ ܚܪܬܐ ܕܚܪܝܬܐ ܓܘ Washington، ܒܐܙܠܐ ܝܢܐ ܒܛܠܒܐ ܝܢܐ province ܩܐ ܐܫܘܪ̈ܝܐ. Province ܓܘ دستور ܕܥܝܪܩ ܚܕ ܡܠܘܐܐ ܚܕܟܡܐ ܪܘܝܚܐ ܝܠܗ، ܝܥܢܝ ܐܢ ܒܥܝܚ ܗܘܚ ܓܘܗ. Province ܝܠܗ ܡܥܒܪܬܐ ܕܕܫܬܐ ܕܢܝܢܘܐ ܓܘ ܡܙܒܛܢܘܬܐ ܩܘܪܕܝܬܐ. ܐܝܐ ܝܠܗ ܡܥܢܝܐ ܕprovince. ܣܒܒ ܐܝܬ ܩܢܘܢ̈ܐ ܗܘܢܐ ܡܫܪܘܪܐ ܩܕ province ܥܒܪܐ ܓܘ ܚܕ ܐܩܠܝܡܐ. ܐܝܓܗ ܐܝ ܦܨܘܠܬܐ ܩܕܡܝܬܐ ܝܠܗ ܕܫܬܐ ܕܢܝܢܘܐ ܦܝܫܐ ܥܒܝܕܬܐ province، ܒܬܪ ܗܕܐ ܦܝܫܐ ܡܘܥܒܪܬܐ ܓܘ ܐܩܠܝܡܐ ܕܩܘܪܕܝܐ. ܐܢܝ ܡܢܕܝܢ̈ܐ ܠܝܬ ܠܢ ܫܘܠܐ ܒܝܗ ܐܫܘܪ̈ܝܐ ܕܝܢܐ ܚܝܢ̈ܐ ܕܐܡܪܝܟܐ، ܩܘܪܒܐ ܕ700,000 ܡܛܝܢܐ ܗܕܝܐ ܡܨܢ ܐܡܪܢ ܓܘ ܐܡܪܝܟܐ، ܗܠ ܐܕܝܘܡ ܝܘܡܐ ܫܘܠܛܢܐ ܐܡܪܝܟܝܐ ܒܠܟܐ ܡܢ ܚܕܐ ܫܢܬܐ ܫܘܪܐ ܠܗ ܒܫܡܥܐ ܒܘܬ ܡܛܠܒ̈ܐ ܐܫܘܪ̈ܝܐ. ܐܘܐ ܝܠܗ ܚܕ ܥܝܒܐ ܠܓܠܘܬܐ ܐܫܘܪܝܬܐ، ܠܐ ܝܠܗ ܚܕ ܥܝܒܐ ܥܠ ܫܘܬܐܣ̈ܐ ܦܘܠܝܛܝܩܝ̈ܐ. ܘܐܢ ܓܠܘܬܐ ܐܫܘܪܝܬܐ ܡܗܡܘܢܐ ܝܠܗ ܥܠ ܕܐܢܝ ܫܘܬܐܣ̈ܐ، ܡܢܕܪܫ ܝܠܗ ܥܝܒܐ ܥܠ ܓܠܘܬܐ ܐܫܘܪܝܬܐ. ܠܐ ܐܚܟܝ ܓܘ ܐܡܪܝܟܐ، ܐܡܪܝܟܐ ܘܝܘܪܘܦ ܘܐܘܣܬܪܠܝܐ ܘܟܠ ܕܘܟܢ̈ܐ. ܐܝܟ ܕܐܡܝܪܝ ܩܕܡ ܚܕܟܡܐ، ܟܪܐ ܪܒܐ ܦܫܝܛܐ ܝܠܗ، ܪܒܐ ܦܫܝܩܐ ܝܠܗ ܩܕ ܝܥܢܝ ܦܪܡܚ ܠܗ ܘܐܙܚ. ܩܐ ܛܘܦܣܐ ܡܝܩܪܐ ܙܝܥܐ، ܐܢܬ ܗܡܘܢܐ ܝܘܬ ܐܪܥܢ ܝܠܗ ܙܘܒܛܢܬܐ؟ ܦܪܩ ܠܗ، ܐܪܥܝ ܝܠܗ ܙܘܒܛܢܬܐ، ܚܘܫ ܡܦܠܚܢ ܚܒܪܐ ܕܐܫܘܪ ܙܘܒܛܢܬܐ، ܩܐ 10 ܫܢ̈ܐ ܡܦܠܚܚ ܠܗ ܐܗܐ ܚܒܪܐ، ܐܚܢܢ ܒܢܝ ܠܢ ܚܕܐ ܨܒܘܬܐ ܗܝ ܥܕܢܐ. ܐܫܘܪ ܝܠܗ ܡܙܘܒܛܢܬܐ، ܐܗܐ ܡܢܕܝ ܓܘ ܬܓܠܝܬ̈ܐ ܡܚܙܢ ܠܗ، ܡܢܝ ܝܠܗ ܡܙܘܒܛܢܐ ܐܪܥܬ̈ܐ، ܩܘܪܕܝܐ ܡܕܟܪܢ، ܩܘܪܕܝܐ ܗܕܟܐ ܝܢܐ ܥܒܝܕܐ، ܫܘܠܛܢܐ ܥܝܪܩܝܐ ܗܕܟܐ ܝܠܗ ܥܒܕܐ. ܩܡܘܕܝ ܕܪܩܘܒܠ ܕܒܥܬ ܝܘܚ ܗܘܐ ܕܪܩܘܒܠ، ܐܝܬ ܗܘܐ ܠܢ جرأة ܩܕ ܦܠܫܚ ܗܘܐ ܕܪܩܘܒܠ ܕܒܥܬ، ܐܝܢܐ ܐܕܝܘܡ ܐܘܦ ܒܗܡܙܡܬܐ ܠܐ ܝܘܚ ܡܨܝܐ ܐܡܪܚ ܩܕ ܐܗܐ regime ܟܘܪܕܘ ܐܣܠܡܝܐ ܝܠܗ ܕܪܩܘܒܠܢ ܘܝܠܗ ܦܠܘܛܢ. ܣܒܒ ܐܚܢܢ ܟܠ ܫܘܬܐܣ̈ܐ ܕܝܢܐ ܒܩܛܠܢ ܓܘ ܥܝܪܩ، ܐܢ ܗܘܝܐ ܡܫܠܡܬܐ وتكريد وتعريب ܘArabization، Kurdification، Islamization، ܟܠܗ ܗܘܢܐ ܪܘܫܡܐܝܬ ܓܘ ܕܫܘܠܛܢܐ ܦܠܚܐ ܝܢܐ. ܐܢܝ ܝܢܐ parliament ܘܐܢܝ ܝܢܐ ܫܘܠܛܢܐ. ܩܡܘܕܝ ܐܢܐ ܐܝܓܗ ܕܐܢ ܚܕ ܦܘܠܝܛܝܩܝܐ ܐܫܘܪܝܐ ܒ70 ܘ80 ܓܪܒ ܗܘܐ ܩܕ ܗܘܝ ܗܘܐ ܓܘ ܫܘܠܛܢܐ ܕܒܥܬ، ܗܘܝ ܗܘܐ ܓܘ ܕܗܝ government ܕܒܥܬ، ܗܝ ܥܕܢܐ ܒܬ ܐܡܪܚ ܗܘܐ ܠܗ خاين، ܐܝܢܐ ܐܕܝܘܡ ܝܘܡܐ ܐܢܝ ܕܝܢܐ ܒܩܛܠܐ ܓܢܝܗܝ ܩܕ ܡܛܝ ܥܠ ܫܘܠܛܢܐ ܕKurdification، Islamization، ܐܘܐ ܝܠܗ واقع، ܝܠܗ fact ܓܪܓ ܩܒܠܚ ܠܗ. ܩܒܠ ܠܢ fact ܕܒܥܬ. ܩܡܘ ܗܘܐ ܠܢ ܕܪܩܘܒܠܝܐ ܩܐ ܒܥܬ ܠܐ ܩܒܠ ܠܢ fact؟ ܠܐ fact ܕܒܥܬ ܝܗܘܐ ܒܘܫ ܚܝܠܢܐ ܡܢ fact ܕܩܘܪܕܝܐ. ܝܥܢܝ ܐܝܓܗ ܕܨܕܡ ܗܕܟܐ ܥܒܕ ܗܘܐ، 2 ܡܠܝܘܢ̈ܐ ܩܘܪܕܝܐ ܥܪܩܝ ܗܘܘ ܓܘ ܛܘܪ̈ܢܐ. Okay؟ ܩܡܘܕܝ ܗܘܐ ܠܢ ܗܕܟܐ ܡܪܐ ܕجرأة ܕܪܩܘܒܠ ܕܨܕܡ، ܐܝܢܐ ܐܕܝܘܡ ܒܗܡܙܡܬܐ ܠܐ ܝܘܚ ܒܩܒܠܐ ܩܕ ܦܝܫܚ ܕܪܩܘܒܠ ܕܐܗܐ ܫܘܠܛܢܐ ܟܘܪܕܘ ܐܣܠܡܝܐ ܠܐ ܚܫܝܚܐ. ܐܢܐ ܒܚܫܒܢ ܠܗܡܙܡܬܘܟ ܩܕ ܐܡܪܘܟ ܐܚܢܢ ܓܘ ܓܠܘܬܐ ܒܕܝܪܢ، ܪܒܝ ܐܫܘܪ، ܕܐܡܪܘܟ ܩܕ ܓܪܓ ܥܒܕܚ ܡܢܕܝܢ̈ܐ ܠܐ ܩܢܘܢܝ̈ܐ. ܗܕܝܐ ܒܗܡܙܡܬܘܟ ܠܐܟܐ مضبوط ܩܐ ܕܝܢ ܩܕ ܐܚܢܢ ܝܘܚ ܐܘܡܬܢܝ̈ܐ ܐܚܟܝ ܒܗܡܙܡܬܐ، ܠܐ ܝܘܚ ܐܘܡܬܢܝ̈ܐ بفعل ܬܢܚ ܠܗ. ܝܘܚ ܐܚܟܝ ܒܗܡܙܡܬܐ ܐܘܡܬܢܝ̈ܐ، ܡܢ ܣܒܒ ܐܢ ܐܚܢܢ ܪܓܫܐ ܝܘܚ ܒܪܓܫܬܐ ܐܘܡܬܢܝܬܐ، ܐܝܟ ܕܝܗܒܠܘܟ ܛܘܦܣܐ ܒܘܬ ܐܡܘܬ̈ܐ، ܥܒܝܕܐ ܝܢܐ ܡܢܕܝܢ̈ܐ ܠܐ ܩܢܘܢܝ̈ܐ، ܒܡܛܝܐ ܝܢܐ. So ܐܚܢܢ ܗܕܝܐ ܠܐܟܐ مضبوط ܩܐ ܕܝܢ ܩܕ ܐܚܢܢ ܝܘܚ ܐܘܡܬܢܝ̈ܐ ܐܚܟܝ ܒܗܡܙܡܬܐ. ܐܝܐ ܚܕ. ܕܬܪܝ، ܕܡܘܕܟܪܘܟ ܩܕ ܠܐ ܝܢܐ ܛܠܝܒܐ، ܠܐ ܝܢܐ ܒܛܠܒܐ. ܐܢܐ ܒܚܫܒܢ ܐܝܟ ܕܡܘܕܟܪܗ ܪܒܝ ܡܝܟܐܝܠ ܓܘ ܫܪܝܬܐ ܕܗܡܙܡܬܐ، ܬܚܡܢܬܐ ܗܘܝܬܐ ܝܠܗ ܒܫܩܠܐ ܘܝܗܒܠܐ. ܐܢ ܠܝܬܠܘܟ ܗܘ ܚܝܠܐ، ܐܘܦ ܗܕܝܐ ܡܨܢ ܐܡܪܚ ܠܗ، ܝܥܢܝ ܒܚܫܒܢ، ܐܝ ܬܚܡܢܬܐ، ܐܝܡܢ ܕܠܝܬܠܘܟ ܗܘ ܚܝܠܐ، ܠܝܬ ܡܨܝܐ ܡܛܬ، ܓܪܓ ܐܙܠ ܒܕܘܪܫܐ ܦܘܠܝܛܝܩܝܐ. ܐܝܡܢ ܕܡܛܝܐ ܝܠܗ ܐܕܝܘܡ ܝܘܡܐ ܣܟܝܢܬܐ ܠܓܪܡܐ، ܐܢܐ ܒܚܫܒܢ ܐܕܝܘܡ ܝܘܡܐ ܡܟܪܙܬܐ ܘܬܚܡܢܬܐ ܕܟܠ ܫܘܬܐܣܢ ܗܘܝܬܐ ܝܠܗ ܦܪܝܫܬܐ، ܦܪܝܫܐܝܬ ܓܘ ܡܚܝܕܐ ܕܕܫܬܐ ܕܢܝܢܘܐ. ܐܢܐ ܗܡܘܢܢ ܟܠ ܫܘܬܐܣܢ ܘܓܒܢ ܐܕܝܘܡ ܝܘܡܐ ܡܕܟܘܪܐ ܝܢܐ ܩܕ ܐܚܢܢ ܒܥܝܚ ܕܫܬܐ ܕܢܝܢܘܐ ܠܐ ܗܘܝܐ ܡܐܟ ܕܝܗܘܐ ܓܘ 2003، ܘܐܢܐ ܗܡܘܢܢ ܒܝܕܥܝܐ ܝܘܬ ܐܝܡܢ ܕܐܡܪܐ ܝܢ ܐܝܐ ܬܚܡܢܬܐ ܐܝܟܐ ܒܡܚܝܐ ܝܢܐ ܐܗܐ ܚܒܪܐ، ܘܒܐܡܪܐ ܝܢܐ ܐܫܟܪܐ، ܠܐ ܒܘܬ ܚܘܟܡܐ ܕܥܪܒܝܐ ܐܝܬܠܢ ܐܚܪܢܐ ܒܐܘܪܘܬܐ، ܘܠܐ ܒܘܬ ܚܘܟܡܐ ܕܩܘܪܕܝܐ ܩܕ ܡܢ 2003 ܕܝܗܘܐ ܚܟܝܡܘ، ܠܝܬܠܢ ܐܚܪܢܐ ܒܐܘܪܘܬܐ. ܐܝܬ ܐܚܢܢ ܠܐ ܝܘܢ ܒܝܕܥܝܐ، ܪܒܝ ܐܫܘܪ ܕܐܟܝ ܒܥܝܬ ܒܘܫ ܙܘܕܐ ܗܡܙܡܬܐ ܗܘܝܐ. ܒܝܘܢ ܩܐ ܪܒܝ ܡܝܟܐܝܠ، ܡܚܠܝܬܐ ܪܒܝ. ܝܥܢܝ ܚܫܒܢ ܕܘܪܫܐ ܚܫ ܠܗ ܒܕܗܝ ܐܘܪܚܐ ܩܕ ܐܚܢܢ ܒܠܫܢܢ ܟܐ ܐܡܪܝ، ܒܠܫܢܐ ܕܝܢ، ܠܫܢܐ ܟܐ ܐܡܪܝ ܐܚܢܝ ܠܐ ܝܘܚ ܢܦܝܠܐ ܓܘ ܡܓܒܘܝܐ. ܐܢܐ ܪܒܐ ܣܙܓܘܪܐ ܝܘܢ ܩܕ ܕܘܪܫܐ ܒܝܠ ܚܕ ܡܢܕܝ ܓܘ ܐܬܪܐ ܒܫܩܠ ܝܗܒܠܬܐ ܡܢ ܥܡܐ، ܡܢ ܓܒ̈ܐ ܦܘܠܝܛܝܩܝ̈ܐ ܕܒܚܝܐ ܝܘܚ ܡܢܝܗܝ، ܝܢ ܐܙܠܚ ܗܘܚ مجبور ܩܕ ܐܕܝܘܡ ܝܘܡܐ ܛܠܒܚ ܚܕ ܡܢܕܝ ܚܘܬ ܚܕ ܡܝܬܐ ܬܒܝܠܝܬܐ. ܐܝܐ ܚܕ ܓܗܐ ܐܚܪܬܐ ܒܥܝܢ ܕܝܪܢ ܐܡܪܢ، ܐܚܢܢ ܡܢ ܕܐܝܐ ܦܝܕܠܢ، ܐܘܐ ܚܕ ܡܫܩܠܐ ܦܝܕܠܢ. ܕܘܙ. ܝܠܗ ܕܘܙ، ܝܠܗ ܕܘܙ، ܝܗܘܐ ܕܘܙ ܘܝܠܗ ܕܘܙ ܩܕ ܫܩܠ ܝܗܒܠܬܐ ܡܢ ܥܡܐ، ܡܢ ܓܒ̈ܐ ܦܘܠܝܛܝܩܝ̈ܐ ܕܝܘܚ ܚܝܐ ܡܢܝܗܝ ܓܘ ܐܬܪܐ، ܗܘܐ ܠܢ ܫܩܠ ܝܗܒܠܬܐ. ܐܝܢܐ ܡܢܕܪܫ ܐܘܐ ܚܕ ܡܫܩܠܐ ܝܠܗ ܓܘܪܒ ܠܢ، ܘܪܒܐ ܪܒܐ ܚܣܪܢ ܒܬܪ ܡܢܗ ܕܝܗ، ܗܝܟ ܥܝܒܐ ܗܝܟ ܡܒܨܪܬܐ ܡܢ ܐܬܪܢܝܘܬܐ ܠܝܬ ܓܘܗ، ܝܠܗ ܩܢܘܢܝܬܐ، ܝܠܗ ܚܕ ܡܢܕܝ ܡܘܕܒܩܐ ܡܢ ܩܢܘܢܐ ܬܒܝܠܝܐ ܐܢ ܐܙܠܚ ܛܠܒܚ. ܐܝܢܐ ܠܒܘܩܪܘܟ ܪܒܝ ܙܝܥܐ، ܕܒܚܙܝܐ ܝܘܬ ܩܕ ܠܐ ܝܠܗ ܡܝܘܝܐ ܚܕ ܝܘܬܪܢܐ، ܩܐܠܢ ܠܐ ܝܠܗ ܡܛܝܐ ܒܘܬ ܕܗܘ ܫܘܝܐ. ܓܘ ܕܐܝܢ ܡܪܐ ܠܐ ܝܘܚ ܢܦܝܠܐ ܓܘ ܒܘܝܐ. ܪܒܐ ܕܘܙ ܝܘܬ، ܓܘ ܐܬܪܐ ܠܐ ܝܘܚ ܡܨܝܐ ܕܥܒܕܚ ܗܘ ܡܢܕܝ ܕܐܚܢܢ ܒܥܝܚ، ܠܐ ܝܢܐ ܒܫܡܥܝܢ. ܓܘ ܓܠܘܬܐ، ܓܘ ܐܡܪܚ ܫܘܝܐ ܬܒܝܠܝܐ، ܠܐ ܝܢܐ ܒܫܡܥܝܐ ܐܠܢ، ܐܝܐ ܝܠܗ، ܠܝܬ ܠܢ ܚܕܐ ܐܘܪܚܐ ܐܚܪܬܐ. ܐܝܢܐ ممكن ܠܐ ܗܠ ܗܕܟ ܣܙܓܘܪܐ ܝܘܢ ܪܒܝ ܙܝܥܐ، ܨܠܡܢܬܝ ܓܘ ܓܕܫ̈ܐ ܐܚܪ̈ܝܐ، ܦܠܛܬܐ ܕܒܢܝ̈ ܐܘܡܬܢ، ܐܢܬ ܬܡܐ ܝܘܬ ܒܚܝܐ، ܚܙܝܐ ܝܘܬ ܒܓܢܘܟ ܒܠܟܐ ܒܘܫ ܝܘܬ ܕܘܙ ܐܝܓܗ ܕܠܐ ܚܙܐ ܠܘܟ ܟܡܐ channels ܐܬܐ ܠܗܘܢ ܘܗܡܙܡ ܠܗܘܢ ܒܘܬ ܕܝܢ، ܝܢ ܗܡܙܡ ܠܗܘܢ ܡܢ ܐܢܫ̈ܐ ܫܡܥ ܠܗܘܢ ܐܠܝܗܝ. ܐܝܢܐ ܐܢܐ ܒܨܠܡܢܬܝ ܗܘ ܓܕܫܐ ܕܚܕ ܪܒܐ ܓܘܪܐ، ܐܝܬ ܗܘܐ ܚܕ ܫܡܥܬܐ ܕܩܠܐ. ܘܐܢ ܡܕܥܪܚ ܠܡܠܘܐܐ ܕܝܢ، ܠܡܠܘܐܐ ܕܗܡܙܘܡܐ ܝܘܚ ܒܗܣܐ ܕܝܗ، ܐܝܬ ܝܗܒܬܐ ܐܚܪܝܬܐ، ܟܡܐ ܕܚܕܟܡܐ ܡܢܢ ܝܘܚ ܪܙܝ ܠܗܡܙܡܬܐ ܕܩܕܝܫܘܬܐ، ܝܢ ܠܐ ܝܘܚ ܪܙܝ، ܝܢ ܟܡܐ ܐܝܬ ܗܘܐ ܡܢܕܝܢ̈ܐ ܨܦܝܝ، ܟܡܐ ܠܐ ܝܗܘܐ ܨܦܝܝ. ܐܢܐ ܚܫܒܢ ܐܘܐ ܝܠܗ ܚܕ ܡܢܕܝ، ܐܘܢ ܐܘܦ ܡܢܕܝܢ̈ܐ ܐܚܪ̈ܢܐ ܕܝܘܚ ܕܪܫܐ ܒܗܣܐ ܚܕ ܡܢܕܝ ܥܒܝܪܐ. ܝܠܗ ܗܘ ܡܢܕܝ ܐܢܢܩܝܐ ܕܟܠܚ ܟܣܠܗ ܕܝܗ، ܚܕܐ ܓܗܐ ܐܚܪܬܐ ܒܐܡܪܢ ܐܢ ܐܚܢܢ ܠܝܬ ܠܢ ܫܒܘܩ ܡܢ ܕܡܚܚ ܐܝܟܐ ܕܐܝܬܢ ܬܪ̈ܥܢܐ ܕܓܪܓ ܡܛܚ ܐܠܝܗܝ. ܘܐܘܐ ܝܠܗ ܗܘ ܕܪܫܐ ܐܢܢܩܝܐ ܕܓܪܓ ܗܡܙܡܚ ܒܗܣܐ ܕܝܗ. ܟܠܚ ܒܝܠܢ ܒܝܠ ܓܢܢ ܒܩܪܚ ܡܘܕܝ ܝܢܐ ܐܘܪ̈ܚܬܐ ܕܝܘܚ ܗܠ ܗܕܝܐ ܓܘܝܓܐ ܝܗܘܐ ܚܠܛܐ. ܐܝܟܐ ܝܢܐ ܐܢ ܫܘܦܢ̈ܐ ܕܝܢܐ ܒܘܫ ܡܥܒܕܢ̈ܐ ܕܐܝܬ ܠܗܘܢ effect ܩܕ إنه ܫܡܥܝ ܠܢ. ܡܘܕܝ ܝܢܐ ܐܢ ܐܘܪ̈ܚܬܐ ܝܢ ܐܢ ܬܪ̈ܥܢܐ ܕܓܪܓ ܡܚܚ ܐܠܝܗܝ. ܐܢܐ ܒܨܠܡܢܬܝ ܗܘ ܕܪܫܐ ܒܘܫ ܐܢܢܩܝܐ ܕܓܪܓ ܥܒܕܚ ܠܗ، ܒܪܝܢܬܐ ܝܠܗ ܕܐܝܐ ܬܝܒܬܐ ܝܗܘܐ ܚܕܐ ܬܝܒܬܐ ܚܕ ܦܣܘܬܐ. ܟܡܐ ܗܕܝܐ ܩܡܘ ܠܐ ܝܘܚ ܒܩܘܪܐ ܐܝܟܐ ܦܝܫܠܗ ܐܝܐ ܬܝܒܬܐ؟ ܪܒܐ ܡܢ ܐܢܫ̈ܐ، ܐܢܐ ܒܐܡܪܢ ܠܘܟ ܗܕܝܐ ܓܘ ܥܝܪܩ ܝܢ ܓܘ ܕܗܘܟ ܐܬܝܐ ܝܢܐ ܒܩܘܪܐ ܝܢܐ ܡܢܝ، ܒܚܙܝܐ ܝܢܐ ܟܡܐ ܝܘܢ ܓܘ ܓܢܝܦ ܘܪܒܝ ܚܙܚ ܬܘ ܠܗ ܗܝܟ ܡܢܕܝ ܠܐ ܦܠܛ ܠܗ. ܒܐܡܪܐ ܝܢܐ ܗܕܝܐ ܐܚܢܢ ܐܢ ܠܐ ܗܘܝܐ ܚܕ ܡܢܕܝ حماية دولية، قرار ܕܝܢ إنه ܦܠܛܚ. So ܡܦܪܡܬܐ ܕܐܢܫ̈ܐ ܐܢܐ ܡܢܕܝܢ̈ܐ، ܐܢܐ ܟܬܝܒܢ ܗܘܐ ܩܐ ܚܕ ܚܒܪܐ، ܐܘܐ ܒܨܠܡܢܬܝ ܝܠܗ ܚܕܐ ܬܝܒܬܐ ܕܫܡܥܬܐ، ܟܠ ܚܕ ܝܗܒܠ ܠܗ ܬܚܡܢܬܐ ܕܝܗ، ܛܝܡܢܬܐ ܕܝܗ ܩܐ ܐܝܟܢܝܘܬܐ ܕܙܕܩܐ ܕܒܪܢܫܐ ܘܕܐܡܘ̈ܬܐ ܙܥܘܪ̈ܐ، أقليات تحديداً. ܗܕܝܐ ܦܘܣܩܢܐ ܐܚܪܝܐ ܕܦܠܛ ܡܘܕܝ ܒܬ ܒܪܐ ܗܘ ܝܠܗ ܐܢܢܩܝܐ. ܘܒܘܫ ܐܢܢܩܝܐ ܝܠܗ إنه ܐܝܬܢ ܚܕ ܐܬܪܐ ܕܟܬܒ ܚܕ، ܐܡܪܚ draft، ܩܕ ܗܘܐ ܚܕ resolution ܦܠܛ، ܡܣܙܓܪ ܡܢ ܚܕ ܐܬܪܐ ܐܚܪܢܐ ܝܢ ܠܐ. So ܐܚܢܢ ܐܢܐ ܒܘܩܪ̈ܐ ܒܘܫ ܐܢܢܩܝܐ ܝܢܐ، ܕܐܟܝ ܡܨܚ ܗܡܙܡܚ ܡܢ ܐܝܡܐ ܐܬܪܐ، ܡܢ ܬܪܝ ܐܬܪ̈ܘܬܐ، ܡܢ ܬܠܬܐ، ܡܢ ܐܪܒܥܐ، ܡܢ 10، ܩܕ ܐܢܝ ܡܝܬܝ ܠܢ ܚܕ مسودة ܕܚܕ قانون، ܐܝܡܐ ܫܟܠܐ ܗܘܐ. ܐܢܐ ܐܘܪ̈ܚܬܐ ܩܕܡܝܬܐ ܝܠܗ، ܡܘܕܝ ܝܢܐ ܐܢܐ ܐܘܪ̈ܚܬܐ، ܐܝܡܢ ܡܢ ܐܘܪ̈ܚܬܐ ܒܘܫ ܡܥܒܕܢ̈ܐ، ܒܘܫ مؤثرة، ܐܢ ܬܪ̈ܥܢܐ ܓܪܓ ܬܩܬܩܚ ܠܗܘܢ. ܕܬܪܝ، ܗܘ ܡܪܥܐ ܫܡܢ ܐܡܪܐ ܕܠܐ ܝܘܚ ܡܨܝܐ ܦܪܩܚ ܡܢܗ ܕܝܗ، ܠܡܘܕ ܐܘܪܚܐ ܣܙܓܪܚ، ܠܐ ܐܡܪܢ ܥܒܕܚ ܚܘܝܕܐ، ܐܢܐ ܪܒܐ ܣܙܓܘܪܐ ܡܢ ܡܝܩܪܐ ܐܫܘܪ ܓܘ ܕܐܝܐ. ܐܝܢܐ ܗܡܙܡܚ ܒܚܕ ܩܠܐ. ܗܡܙܡܚ ܒܚܕ ܩܠܐ ܠܩܨܬܐ ܕܝܢܐ ܐܘܡܬܢܝ̈ܐ. ܝܥܢܝ ܗܕܝܐ ܐܢܐ ܠܐ، ܪܒܐ ܓܗ̈ܐ ܒܝܠܝ ܒܝܠ ܓܢܝ ܟܠܢ ܒܩܪܢ ܩܨܬܐ ܕܓܒ̈ܐ ܦܘܠܝܛܝܩܝ̈ܐ، ܘܐܢܐ ܝܘܢ ܚܕ ܗܕܡܐ ܓܘ ܦܩܕܘܬܐ ܕܚܕ ܓܒܐ ܦܘܠܝܛܝܩܝܐ. ܐܝܟܐ ܝܢܐ ܦܝܫܐ ܐܢܐ ܩܨܬܐ ܕܐܝܟ ܓܒ̈ܐ ܦܘܠܝܛܝܩܝ̈ܐ؟ ܐܘܡܬܐ ܒܓܢܗ ܝܠܗ ܘܪܝܕܐ ܘܒܫܠܓܐ. ܡܨܚ ܩܐ ܚܕ ܡܬܚܐ ܣܙܓܪܚ ܠܡܡܠܠܐ، ܚܕ ܡܡܠܠܐ، ܠܚܕ مطلب، ܘܠܡܘܕ ܬܪ̈ܥܢܐ ܬܩܬܩܚ. ܐܢܐ ܚܫܒܢ ܐܢܐ ܝܢܐ ܐܢ ܒܘܩܪ̈ܐ ܐܢܢܩܝ̈ܐ ܕܓܪܓ ܓܘܓܚ ܠܗܘܢ، ܘܚܕܐ ܓܗܐ ܐܚܪܬܐ ܒܕܝܪܢ ܩܐ ܚܠܬܐ ܠܬܢܝܬܐ، ܡܣܒܒ ܠܐ ܝܘܚ ܢܦܝܠܐ. ܒܬ ܫܩܠܚ ܝܗܒܚ ܡܢ ܫܒܒ̈ܐ، ܡܢ ܕܐܢ ܥܡܐ ܕܝܘܚ ܚܝܐ ܡܢܝܗܝ، ܗܐ، ܐܝܢܐ ܐܢܢܩܝܬܐ ܒܐܝܡܐ ܐܘܪܚܐ. ܝܥܢܝ ܐܡܪܚ ܗܘܝ ܒܣܝܡ̈ܐ، ܢܛܪܐ ܝܢܐ ܙܕܩܢ ܓܘ ܦܠܢ ܓܒܐ، ܨܦܝܝ ܝܢܐ ܗܕܟܐ، ܝܢ ܐܡܪܚ ܐܚܢܢ ܚܝܚ ܡܢܘܟܘܢ، ܘܒܥܝܚ ܚܝܚ ܩܐ ܡܐܐ ܫܢ̈ܐ ܘܩܐ ܐܠܦ̈ܐ ܫܢ̈ܐ ܘܒܥܝܚ ܚܝܚ ܐܠܦ̈ܐ ܫܢ̈ܐ، ܒܣ ܠܐ ܒܕܐܝܐ ܐܘܪܚܐ. ܠܐ ܙܠܝܡܝܬܘܢ ܒܕܐܝܐ ܐܘܪܚܐ، ܠܐ ܐܪ̈ܥܬܢ ܫܩܝܠܐ ܝܢܐ. ܠܐ، ܠܐ ܝܠܗ ܕܘܙ، ܐܚܢܢ ܡܢ 2003 ܠܐ ܝܘܚ ܡܫܘܪܝܐ ܚܝܐ ܐܝܐ. ܕܘܙ ܡܘܬܝܬܘܢ ܚܡܫܐ ܗܕܡ̈ܐ ܕܦܪܠܡܢ، ܐܝܢܐ ܒܘܬ ܐܘܪ̈ܚܬܐ ܐܬܝ. ܩܐܠܝܗܝ ܐܝܟܐ ܡܛܐ؟ ܚܕ وزير ܕܝܢ ܐܚܟܝ ܫܟܠܐ ܝܠܗ. ܐܢܐ ܚܫܒܢ ܝܠܗ ܚܕ ܡܢܕܝ ܩܢܘܢܝܐ ܐܡܪܚ ܠܗ، ܘܡܢܗ ܐܝܟ ܕܝܘܢ ܒܐܡܪܐ، ܒܓܢܗ ܦܪܠܡܢ ܕܥܝܪܩ ܐܡܝܪܗ ܩܕ ܐܝܬܢ ܣܢܝܩܘܬܐ ܠܚܡܝܬܐ. ܡܢ ܗܕܟ ܬܪܘܢܬܐ، ܒܣ ܠܬܪܘܢܬܐ. ܐܣܪܝܐ ܕܐܘܪ̈ܚܬܐ ܐܢ ܐܝܬܢ، ܐܣܪܝܐ ܕܬܪ̈ܥܢܐ ܐܢ ܐܝܬܢ ܬܩܬܩܚ ܠܗܘܢ، ܐܢܐ ܚܫܒܢ ܠܐ ܦܝܫܐ ܐܡܪܚ مجال ܩܐ ܒܩܪܬܐ ܐܝܐ ܕܘܙ ܝܠܗ، ܐܝܐ ܠܐ ܝܠܗ ܕܘܙ، ܐܚܢܢ ܐܝܬܘܬܢ ܝܠܗ مهددة. ܠܐ ܦܝܫܐ ܚܕ ܡܢܕܝ ܐܚܪܢܐ ܕܚܣܪܚ ܠܗ. ܝܥܢܝ ܡܚܠܝܬܐ ܒܠܟܐ ܕܡܥܒܪܢ ܓܘ ܚܕ مجال ܕܚܕ ܥܕܢܐ ܠܐ ܝܠܗ ܩܨܬ ܩܘܡܪ، ܐܝܢܐ ܐܝܟ ܐܘܡܬܐ ܠܝܬ ܠܢ ܦܝܫܐ ܚܕ ܡܢܕܝ ܐܚܪܢܐ ܕܚܣܪܚ ܠܗ، ܩܕ ܬܚܡܢܚ ܐܝܡܐ ܬܪܥܐ ܡܚܚ ܘܐܝܡܐ ܐܘܪܚܐ ܐܙܠܚ. ܘܠܝܬ ܠܢ ܓܒܐ. ܪܒܝ ܡܝܟܐܝܠ، ܒܘܩܪܐ ܒܝܘܢ ܩܐ ܪܒܝ ܐܫܘܪ، ܡܘܕܟܪܘܟ، ܪܒܝ ܐܫܘܪ ܡܘܕܟܪ ܪܒܝ ܡܝܟܐܝܠ ܩܕ ܬܩܬܩܚ ܬܪ̈ܥܢܐ ܩܕ ܦܝܫܝ ܦܬܝܚܐ. ܐܢܐ ܗܡܘܢܐ ܝܘܢ، ܘܐܝܐ ܝܠܗ ܐܫܟܪܐ ܓܘ ܟܠܗ ܬܒܝܠ. ܗܘ ܬܪܥܐ ܕܝܠܗ ܦܝܫܐ ܬܘܩܬܩܐ، ܦܐܫ ܬܘܩܬܩܐ، ܝܠܗ ܩܕܝܠܐ ܓܘ ܐܝܕܐ ܕܐܡܪܝܟܝܐ. ܘܐܡܪܝܟܝܐ ܐܘܢ ܠܐ ܝܠܗ ܒܣܢܕܐ ܩܕ ܐܬܐ ܠܗ ܠܐܬܪܐ ܕܥܝܪܩ ܩܕ ܝܗܒܠ ܠܗ ܕܝܡܘܩܪܛܝܘܬܐ ܩܐ ܥܡܐ ܥܝܪܩܢܝܐ، ܘܥܡܐ ܥܝܪܩܢܝܐ ܚܙܐ ܠܗ ܗܘ ܡܢܕܝ ܕܝܠܗ ܒܒܪܝܐ ܓܘ ܥܝܪܩ. ܠܝܬ ܒܚܫܒܐ ܪܒܝ ܐܫܘܪ، ܗܘ ܬܪܥܐ ܕܝܠܗ ܒܘܫ ܓܪܓ ܦܐܫ ܬܘܩܬܩܐ ܘܗܘܚ ܡܘܪܝܙܐ ܓܢܢ ܝܠܗ ܐܡܪܝܟܐ؟ ܐܘܟܝ، ܐܕܝܐ ܠܐܟܐ ܥܒܪܢ ܓܘ ܚܕ ܡܠܘܐܐ، ܡܢܕܪܫ ܪܒܐ ܒܥܐ ܗܡܙܡܬܐ ܐܝܢܐ ܨܦܝܝ، ܗܘ ܒܣܝܡܐ ܒܘܩܪܐ. ܕܘܙܘܬܐ ܠܐ، ܐܡܪܝܟܐ ܠܐ ܡܨܝܐ ܒܪܟܐ ܦܘܛܐ ܠܗ ܓܘ ܥܝܪܩ. ܐܚܢܢ ܗܡܫܐ ܐܝܬ ܚܕ ܚܒܪܐ ܐܢܐ ܐܡܪܢ ܝܠܗ، our problem is that we are not a problem. ܝܥܢܝ ܐܚܢܢ ܠܐ ܝܘܚ ܥܒܕܐ ܡܢ ܓܢܢ ܚܕ problem ܓܘ ܥܝܪܩ. ܐܝܓܗ ܕܥܒܕܚ ܓܢܢ ܚܕ problem ܓܘ ܥܝܪܩ، ܡܘܕܟܪܝ ܩܡ ܚܕ ܫܒܨܬ ܐܢܗ ܐܚܢܢ ܝܘܚ ܥܝܪܩܝ̈ܐ ܡܣܟܢ̈ܐ ܘܟܠ ܥܝܪܩ ܒܥܝܚ ܠܗ ܗܕܟܐ ܘܟܠ ܥܝܪܩ ܗܕܟܐ. ܐܢܫ̈ܐ ܠܐ ܝܢܐ ܒܝܗܒܢ ܗܝܟ ܡܢܕܝ. ܐܡܪܝܟܐ ܐܝܓܗ ܕܝܗܘܐ ܐܝܢ ܒܪܫܡܐ ܡܦܐ ܕܥܝܪܩ، ܒܘܩܪܐ ܡܢܢ ܡܘ ܒܥܝܬܘܢ؟ ܐܡܝܪܢ ܒܥܝܚ ܟܘܪܕܣܬܢ ܘܒܥܝܚ ܟܘܪ̈ܣܝܢܐ ܘܒܥܝܚ ܙܘܙ̈ܐ. ܐܡܝܪܢ ܫܩܘܠܘܢ، ܟܘܪܕܣܬܢ ܗܘܠܗ ܘܙܘܙ̈ܐ ܗܘܢܐ ܘܟܘܪ̈ܣܝܢܐ ܒܬ ܚܕ ܩܝܘܡܐ ܓܘ ܦܪܠܡܢܬ ܝܢ ܬܪܝ ܩܝܘܡ̈ܐ ܘܚܕ ܘܙܝܪ ܓܘ ܫܘܠܛܢܐ. ܩܡ ܝܗܒܐ ܠܢ ܗܘ ܡܢܕܝ ܕܒܥܝܚ ܠܗ. ܐܝܢܐ ܐܕܝܐ ܕܐܟܝ ܐܡܪܝܟܐ ܦܝܫܐ ܝܠܗ ܦܘܠܝܛܝܩܐ ܕܐܡܪܝܟܐ ܓܘ ܥܝܪܩ؟ ܦܘܠܝܛܝܩܐ ܕܐܡܪܝܟܐ ܓܘ ܥܝܪܩ ܟܠܢ ܒܝܕܥܝܐ ܝܘܚ ܝܠܗ ܡܙܒܢܬܐ ܕܥܝܪܩ. ܣܒܒ ܠܝܦ ܠܗ ܚܕ ܕܪܣܐ ܡܢ ܨܕܡ ܚܣܝܢ، ܒܝܕܥܝܐ ܝܠܗ ܩܕ ܥܪܒܝܐ ܚܕ ܝܘܡܐ ܒܬ ܗܘܐ ܥܡܗ، ܥܕܢܐ ܚܕܐ ܐܚܪܬܐ ܐܚܪܢܐ ܠܐ ܝܕܥܢ ܡܘ ܒܬ ܗܘܐ ܒܪܝܫܗ، ܒܚܕ ܪܝܫܗ ܦܐܫ ܕܪܩܘܒܠ ܕܝܗܘܕܝ̈ܐ ܘܕܪܩܘܒܠ ܕܦܘܠܝܛܝܩܐ ܕܐܡܪܝܟܐ، ܒܬ ܡܚܪܘ ܫܘܠܐ ܕܐܡܪܝܟܐ ܠܐܟܐ. ܩܐ ܒܘܬ ܗܕܟܐ ܐܢܝ ܐܬܪ̈ܘܬܐ ܥܪܒܝ̈ܐ ܚܝܠܢ̈ܐ ܓܪܓ ܦܝܫܝ ܬܠܝܚ̈ܐ ܘܡܚܝ̈ܐ. ܐܕܝܘܡ ܒܚܙܝܐ ܝܘܚ ܓܘ ܣܘܪܝܐ، ܓܘ ܐܝܪܢ، ܐܝܓܗ ܕܗܘܐ ܠܗ ܡܛܘܪܢܘܬܐ ܘܗܢܐ ܩܡ ܡܚܝ ܠܗ ܐܝܪܢ ܒܐܣܠܡܝܘܬܐ، ܡܘ ܝܢܐ ܚܘܡܝܢܝ ܡܘܬܝܢܐ، ܐܝܢܐ ܡܢܕܪܫ ܐܣܠܡܝܘܬܐ ܒܘܫ ܚܝܠܢܐ ܡܛܘܪܢܘܬܐ ܓܘ ܐܝܪܢ. ܗܪ ܗܕܟ ܓܘ ܥܝܪܩ ܡܚܝܢܐ ܩܐ ܨܕܡ ܚܣܝܢ ܐܝܓܗ ܕܝܗܘܐ ܡܛܘܪܢܘܬܐ، ܐܘܟܝ، بعث ܐܝ ܚܕ ܡܢܕܝ ܐܘܡܬܢܝܐ ܗܡܙܡܚ ܝܗܘܐ، بعث ܝܗܘܐ ܚܕ ܫܘܠܛܢܐ ܩܛܘܠܐ، ܐܝ ܚܕ ܡܢܕܝ ܐܚܪܢܐ. ܐܝܢܐ ܥܝܪܩ ܡܛܝ ܠܗ ܠܚܕ ܥܕܢܐ ܩܕ ܝܠܗ ܥܒܕܐ ܝܠܗ ܚܕ ܐܬܪܐ ܡܪܐ ܕܩܢܛܐ ܥܠ ܝܗܘܕܝ̈ܐ، ܦܝܫ ܠܗ ܡܚܝܐ. ܒܬܪ ܗܕܐ ܣܘܪܝܐ ܗܕܝܐ ܫܘܪܐ ܠܗ ܦܬܚܬܐ ܩܘܡܝܬܐ ܘܚܕܟܡܐ companies ܒܪܝܐ ܕܝܢܐ ܒܐܬܝܐ ܦܠܚܐ ܓܘ ܣܘܪܝܐ، ܐܘܦ ܣܘܪܝܐ ܦܝܫ ܠܗ ܡܚܝܬܐ ܩܕ ܠܐ ܐܙܠܐ ܠܩܕܡܐ. ܗܝܓܗ ܦܘܠܝܛܝܩܐ ܕܐܡܪܝܟܐ ܐܝܐ ܝܠܗ. ܐܚܢܢ ܐܝܓܗ ܕܐܡܝܪܢ ܐܚܢܢ ܒܥܝܚ ܚܕ ܥܝܪܩ ܘܠܐ ܒܥܝܚ ܗܝܟ ܡܢܕܝ، ܐܡܪܝܟܐ ܐܡܝܪܗ ܗܡ ܕܝ ܫܩܘܠܘܢ ܐܢܝ ܠܘܟܘܢ، ܫܩܘܠܘܢ ܚܕ ܥܝܪܩ ܘܚܝܡܘܢ ܚܕ ܣܗܡܐ ܟܣ ܩܘܪܕܝܐ ܬܚܘܬ ܚܘܟܡܐ ܕܩܘܪܕܝܐ ܘܚܕ ܣܗܡܐ ܟܣ ܚܘܟܡܐ ܕܥܪܒܝܐ. ܦܪܚ ܠܗ ܩܨܬ ܠܐܟܐ. ܐܝܢܐ ܐܢܐ ܒܚܙܝܐ ܝܘܢ ܩܕ ܐܬܪ̈ܘܬܐ ܐܚܪ̈ܢܐ ܐܕܝܘܡ ܝܘܡܐ، ܐܝܬ ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ ܝܢܐ super powers، ܐܝܬܢܐ ܝܨܝܦܘܬܐ ܝܠܗ ܚܕ ܡܢܕܝ ܟܣܠܝܗܝ ܝܠܗ ܚܕ ܡܢܕܝ ܐܢܢܩܝܐ، ܩܕ ܐܘܦ ܐܢܝ ܥܒܪܝ ܓܘ ܡܕܢܚܐ ܡܨܥܝܐ ܒܐܘܪܚܐ ܕܚܕܟܡܐ files ܙܥܘܪ̈ܐ، ܚܕܟܡܐ ܨܒܘܝܬ̈ܐ ܙܥܘܪ̈ܐ ܕܚܫܒܚ ܠܢ ܐܚܢܢ. ܩܡ ܚܕܟܡܐ ܡܘܕܟܪܘܟ ܒܣ ܕܚܝܠܐ ܠܝܬ ܠܢ ܘܐܢܫܐ ܐܝܟ ܚܝܠܐ ܦܠܚ. ܐܚܢܢ ܝܘܚ ܗܘ ܥܡܐ ܒܘܫ ܚܝܠܢܐ ܓܘ ܥܝܪܩ ܝܠܗ ܐܫܘܪܝܐ. ܠܐ ܝܢ ܗܡܙܘܡܐ ܬܫܥܝܬܐ ܘܗܡܙܘܡܐ ܝܥܢܝ emotions. ܗܘ ܥܡܐ ܒܘܫ ܚܝܠܢܐ ܩܡܘܕܝ؟ ܣܒܒ ܚܝܠܢ ܝܠܗ ܒܙܒܘܢܘܬܢ. ܝܘܚ ܚܕ ܥܡܐ ܐܨܠܝܐ ܘܦܝܫܚ ܬܝܡܐ، ܦܝܫܚ ܩܛܝܠܐ، ܦܝܫܚ ܡܘܪܩܐ ܡܢ ܐܪܥܬܢ. ܐܗܐ ܝܠܗ ܣܢܕܬܐ ܩܕ ܐܚܢܢ ܒܘܫ ܛܠܒܚ ܙܕܩܢ. ܟܠ ܡܢܕܝ ܕܗܘܐ ܠܗ ܓܘ ܚܒܘܪ، ܕܗܘܐ ܠܗ ܓܘ ܕܫܬܐ ܕܢܝܢܘܐ، ܐܘܐ ܝܠܗ ܚܝܠܐ ܩܐܠܢ ܐܢ ܡܨܚ ܡܦܠܚܚ ܗܘ ܡܘܚܐ ܕܐܝܬܠܢ، ܐܢ ܡܨܚ ܡܦܠܚܚ ܠܗ ܒܫܘܦܐ، ܐܘܐ ܟܠܗ ܝܠܗ ܚܝܠܐ ܩܬܢ. ܝܥܢܝ ܐܢܫܐܝܬ ܝܠܗ ܡܟܪܒܢܬܐ ܩܐܠܝ ܐܝܟ ܚܕ ܒܪܢܫܐ ܩܕ ܒܢܝ̈ ܐܘܡܬܝ ܗܕܟܐ ܝܠܗ ܗܘܝܐ ܒܝܗ، ܐܝܢܐ ܐܢ ܗܡܙܡܢ ܐܘܡܬܢܐܝܬ ܘܡܬܢ ܠܗ ܝܘܬܪܢܐ ܐܘܡܬܢܝܐ ܠܥܠ ܡܢ ܟܠ ܡܢܕܝ، ܐܢܐ ܒܚܕܝܐ ܝܘܢ ܩܕ ܡܨܢ ܐܢܝ ܡܢܕܝܢ̈ܐ ܡܦܠܚܢ ܠܗܘܢ ܩܐ ܨܒܘܬܐ ܐܫܘܪܝܬܐ. ܐܝܢܐ ܒܫܡܢ ܐܡܪܢ ܐܚܘܢܐ ܡܝܟܐܝܠ ܣܙܓܘܪܐ ܝܠܗ ܥܡܝ، ܠܐ ܒܥܢ ܥܒܕܢ مصادرة ܕرأي ܕܝܗ، ܐܝܢܐ ܒܝܕܥܝܐ ܝܘܢ ܣܙܓܘܪܐ ܝܠܗ ܥܡܝ، ܩܕ ܐܚܢܢ ܗܠ ܐܕܝܐ ܠܐ ܝܘܚ ܚܫܝܚܐ ܩܕ ܐܢܝ ܓܕܫ̈ܐ ܕܩܘܠ ܕܐܘܡܬܐ ܐܫܘܪܝܬܐ ܡܦܠܚ ܐܚܢܢ، ܠܐ ܣܒܒ ܠܐ ܝܘܚ ܡܚܝܘܕܐ، ܐܝܢܐ ܣܒܒ strategy ܠܝܬ ܠܢ. ܐܕܝܐ ܩܐ ܒܘܬ ܐܡܪܝܟܐ ܐܙܠܢ ܐܢܐ ܒܬܟܪܐ، ܟܠܘܟܘܢ ܒܬܟܪܐ ܝܬܘܢ، ܪܒܐ ܐܢܫ̈ܐ ܐܡܪܝ ܩܐ ܛܘܦܣܐ ܩܡܘܕܝ ܪܘܣܝܐ ܐܢ ܝܠܗ ܗܕܟܐ ܡܨܝܐ ܥܒܕܐ confrontation، مواجهة ܥܒܕܐ ܥܡ ܐܡܪܝܟܐ، ܩܡܘܕܝ ܠܐ ܚܘܡܝ ܠܗ ܨܕܡ؟ ܪܘܣܝܐ ܒܝܕܥܝܐ ܝܗܘܐ ܪܒܐ ܨܦܝܝ ܨܕܡ ܝܗܘܐ ܚܕ ܦܠܚܐ ܓܘ CIA ܘܓܘܪܒ ܠܗ ܕܩܛܠ عبد الكريم قاسم ܓܘ ܐܫܬܝ̈ܐ، ܘܐܝܬ ܚܕ report ܡܢ CIA ܒܣ ܕܐܗܐ ܨܕܡ حسين ܫܘܕܪܢ ܩܕ ܩܛܠ ܘܠܐ ܡܨܝ ܠܗ ܩܛܠ ܠܗ ܘܐܢܝ ܡܢܕܝܢ̈ܐ. ܗܝܓܗ ܪܘܣܝܐ ܠܝܬ ܠܗ ܚܕ، ܠܝܬ ܗܘܐ ܠܗ ܩܐ ܚܕ ܡܬܚܐ ܕܥܕܢܐ ܚܕ اهتمام، ܚܕ interest ܩܕ ܥܒܪܐ ܗܘܐ ܓܘ ܫܘܠܢ̈ܐ ܕܥܝܪܩ. ܐܝܢܐ ܐܕܝܘܡ ܝܘܡܐ ܠܐ ܐܚܟܝ ܪܘܣܝܐ، ܐܝܢܐ ܐܘܦ ܝܘܪܘܦ ܠܝܬ ܠܗ ܒܒܪܘܬܐ ܒܐܡܪܝܟܐ. ܐܢܐ ܠܐ ܒܥܝܢ ܥܒܪܢ ܓܘ ܫܘܠܢ̈ܐ ܬܒܝܠܝ̈ܐ، ܦܘܠܝܛܝܩܐ ܬܒܝܠܝܬܐ ܐܬܘܚ ܗܡܙܡܚ ܣܒܒ ܦܠܛܚ ܡܢ ܡܠܘܐܐ ܕܝܢ. ܐܝܢܐ ܠܐ ܝܠܗ ܩܕܝܠܐ ܕܥܝܪܩ ܓܘ ܐܝܕܐ ܕܐܡܪܝܟܐ. ܐܕܝܘܡ ܝܘܡܐ ܐܝܬ ܐܝܪܢ ܘܒܝܕܥܝܐ ܝܘܚ ܐܝܪܢ ܥܡ ܡܢܝ ܝܠܗ ܒܪ ܩܝܡܐ، ܠܐ ܝܠܗ ܥܡ ܐܡܪܝܟܐ ܒܪ ܩܝܡܐ، ܝܠܗ ܒܪ ܩܝܡܐ ܥܡ ܣܘܪܝܐ ܘܥܡ ܪܘܣܝܐ. ܐܗܐ ܡܬܠܬܐ ܪܘܣܝܐ، ܣܘܪܝܐ، ܐܝܪܢ، ܐܚܢܢ ܓܪܓ ܝܕܥܚ ܕܐܟܝ ܛܠܚ ܠܗ ܛܠܬܐ ܐܝܓܗ ܕܥܒܪܚ ܓܘ ܦܘܠܝܛܝܩܐ. ܐܢ ܠܐ ܝܘܚ ܦܪܡܘ ܛܠܬܐ ܨܦܝܝ، ܐܘ ܕܠܐ ܝܠܗ ܦܪܡܘ ܐܗܐ ܛܠܬܐ ܨܦܝܝ، ܠܐ ܥܒܪ ܓܘ ܦܘܠܝܛܝܩܐ. ܣܒܒ ܐܚܢܢ ܐܝܓܗ ܕܝܘܚ ܡܛܝܐ ܠܚܕܟܡܐ ܕܪ̈ܓܐ، ܚܕܟܡܐ ܡܢܕܝܢ̈ܐ ܪܡܝܣܐ ܗܘܝܐ ܝܢܐ ܓܘ ܐܘܡܬܐ ܐܫܘܪܝܬܐ، ܚܕܟܡܐ ܡܢܕܝܢ̈ܐ serious ܗܘܝܐ ܝܢܐ، ܒܚܙܝܐ ܝܘܚ ܩܕ ܐܚܢܢ ܡܓܕ ܠܝܬ ܠܢ ܦܘܠܝܛܝܩܝ̈ܐ، ܐܝܬ ܠܢ ܦܘܠܝܛܝܩܝ̈ܐ ܦܠܚܐ ܒܚܕ ܕܘܟܬܐ ܥܝܩܬܐ، ܐܝ ܕܝܠܗ ܕܐܟܝ ܐܢܐ ܩܢܢ ܠܝ ܚܕ ܟܘܪܣܝ ܟܡܐ ܩܠܐ ܓܘ ܬܠܟܐܦܐ ܘܕܐܟܝ ܩܢܢ ܠܝ ܚܕܟܡܐ ܩܠܐ ܓܘ ܒܓܕܝܕܐ. ܐܝܢܐ ܐܝܓܗ ܕܗܘܝܐ ܕܐܟܝ ܛܠܚ ܠܗ ܛܠܬܐ ܒܨܒܘܬܐ ܐܫܘܪܝܬܐ ܓܘ ܦܘܠܝܛܝܩܐ ܕܡܕܢܚܐ، ܠܝܬ ܠܢ ܒܫܡܢ ܐܡܪܢ ܐܢ ܦܘܠܝܛܝܩܝ̈ܐ ܕܡܨܝ ܦܪܡܝ ܠܗ ܛܠܬܐ ܕܐܟܝ ܝܠܗ ܝܢ ܐܝܬܢܐ جرأة ܕܥܒܪܝ ܓܘ ܕܐܗܐ ܛܠܬܐ. ܐܢܐ ܕܘܙܘܬܐ، ܗܘ ܬܪܥܐ ܕܓܪܓ ܦܐܫ ܦܬܝܚܐ ܝܠܗ ܩܕ ܐܝܟ ܕܐܡܝܪܝ، ܡܢܕܝ ܩܕܡܝܐ ܕܪܚ ܩܠܐ، ܡܚܚ ܠܟܠܗ ܬܪ̈ܥܢܐ، ܐܝܟ ܕܡܘܕܟܪ ܚܘܪܐ ܒܢܝܡܝܢ، ܟܠܗ ܬܪ̈ܥܢܐ ܡܚܚ، ܣܒܒ ܡܫܝܚܝ̈ܐ ܕܠܒܢܢ ܐܘܦ ܐܢܝ ܢܦܠܢܐ ܓܘ ܕܐܗܐ ܬܪܩܠܬܐ ܕܝܢ ܕܝܘܚ ܐܚܢܢ ܐܕܝܘܡ ܢܦܝܠܐ ܒܝܗ ܫܢܬ 75، ܐܝܓܗ ܕܝܢܐ ܓܡܝܐ ܕܐܡܪܝܟܝ̈ܐ ܘܟܢܕܝ̈ܐ ܘܐܘܣܬܪܠܝ̈ܐ ܩܕ ܓܪܫܝܢܐ ܟܠܝܢܐ ܠܐܟܐ ܠܝܡܐ، ܠܐ ܒܥܝܬ ܗܘܐ ܠܐ passport ܘܠܐ ܒܥܝܬ ܗܘܐ ܗܝܟ ܡܢܕܝ ܩܕ ܐܣܩܬ ܘܠܒܠܝ ܠܘܟ، ܐܝܢܐ ܩܝܡ ܠܗ ܗܝ ܥܕܢܐ ܕܐܟܝ ܕܝܢ ܒܬܟܪܐ ܚܕܟܐ ܠܐ ܪܒܐ، ܒܫܝܪ ܓܡܝܠ ܐܡܝܪܗ ܠܐ ܒܬ ܦܠܫܚ. ܐܝܓܗ ܕܫܘܪܐ ܠܗ ܦܠܫܐ، ܫܘܪܐ ܝܢܐ ܦܠܫܐ ܒܬܘܦܝܢܐ ܕܨܝܕܐ، ܒܬܪ ܗܕܐ ܐܘܦ ܚܠܝܐ ܛܡܝܟܐ ܕܝܢܐ ܟܟܐ ܩܐܠܗ ܩܐ ܡܫܝܚܝ̈ܐ. ܡܢ ܟܠ ܐܬܪ̈ܘܬܐ ܕܕܘܢܝܐ ܝܢܐ ܟܟܐ. ܐܝܓܗ ܕܗܘ ܐܡܝܪܗ ܠܐ ܒܬ ܦܠܫܚ. ܗܝܓܗ ܐܚܢܢ ܐܝܓܗ ܕܬܩܬܩܚ ܬܪ̈ܥܢܐ، ܡܝܬܚ ܓܘ ܪܫܢ ܩܕ ܐܬ ܐܚܢܢ ܐܪܥܢ ܝܠܗ ܙܘܒܛܢܬܐ ܘܒܥܝܚ ܦܠܫܚ، ܩܡܘ ܠܐ؟ ܠܐ ܝܠܗ ܥܝܒܐ. ܠܐ ܝܠܗ ܥܝܒܐ ܐܢ ܐܡܪܚ ܒܥܝܚ ܦܠܫܚ. ܗܝ ܥܕܢܐ ܒܚܙܬ ܩܕ ܪܒܐ ܐܢܫ̈ܐ ܫܒܘܩ ܡܢ ܐܡܪܝܟܐ ܕܒܥܝ ܛܠܝ ܠܗ ܐܗܐ ܛܠܬܐ ܓܘ ܡܕܢܚܐ، ܠܐ ܩܐ ܝܘܬܪܢܐ، ܩܐ ܝܘܬܪܢܐ ܕܓܢܗ ܗܘܝ ܒܣܝܡ̈ܐ، ܐܘܦ ܐܚܢܢ ܡܛܝܠܚ ܠܗ ܛܠܬܐ. ܐܢܐ ܕܘܙܘܬܐ ܠܐ ܣܙܓܪܢ ܩܕ ܐܝܬ ܚܕ ܓܒܐ ܐܚܟܝ ܗܘ ܝܠܗ ܛܘܘܠܐ ܒܥܝܪܩ. ܪܒܐ ܓܒܢ̈ܐ ܡܨܝ ܛܠܝ، ܐܚܢܢ ܓܪܓ ܝܕܥܚ ܐܝܟܐ ܡܚܚ. ܦܚܠܬܐ ܐܘܩܠܝ ܚܕܟܐ ܒܓܘܘܒ ܦܩܕ. ܒܘܩܪܐ ܐܚܪܝܐ ܡܢܘܟ ܒܬ ܒܩܪܢ ܪܒܝ ܐܫܘܪ، ܡܢܝ ܝܠܗ ܐܘܢ ܒܘܫ متضرر ܬܢܚ ܠܗ ܒܬ ܥܪܒܝܬ، ܒܬ ܗܘܐ ܥܠܘܗ ܙܝܢܐ، ܐܝܡܢ ܕܡܕܟܘܪܐ ܝܘܬ ܩܕ ܙܕܩܢ ܐܫܘܪܝܐ ܒܫܩܠܚ ܠܗܘܢ؟ ܡܢܝ ܝܠܗ ܗܘ ܕܒܬ ܗܘܐ ܠܗ ܙܝܢܐ ܥܠܘܗ ܪܒܐ؟ ܩܘܪܕܝܐ. ܩܡܘ؟ ܩܘܪܕܝܐ ܐܚܪܢܐ ܣܒܒ ܩܘܪܕܝܐ ܗܘ ܝܠܗ ܙܘܒܛܢܐ ܗܕܝܐ، ܩܘܪܕܝܐ ܝܠܗ ܙܘܒܛܢܐ ܕܫܬܐ ܕܢܝܢܘܐ، ܠܐ ܝܠܗ ISIS. ܗܕܝܐ ܕܫܬܐ ܕܢܝܢܘܐ ܝܠܗ ܚܘܬ ܡܙܒܛܢܘܬܐ ܩܘܪܕܝܬܐ ܘܐܘܦ ܕܗܘܟ ܝܠܗ ܚܘܬ ܡܙܒܛܢܘܬܐ ܩܘܪܕܝܬܐ. ܘܗܡܫܐ ܝܗܘܐ ܚܘܬ ܡܙܒܛܢܘܬܐ ܩܘܪܕܝܬܐ ܡܢ 2005 ܐܝܓܗ ܕܓܪܫܢܐ ܐܡܪܝܟܝ̈ܐ ܘܬܘܣܠܡܢܐ ܩܐ ܐܣܝܫ ܘܩܐ ܐܢܝ ܚܝܠܘ̈ܬܐ ܕܩܘܪܕܝܐ. ܗܡܫܐ ܝܗܘܐ ܚܘܬ ܙܒܛܢܘܬܐ ܩܘܪܕܝܬܐ. ܘܐܚܢܢ ܓܪܓ ܝܕܥܚ ܘܡܦܪܡܚ ܩܐ ܟܠܗ ܕܘܢܝܐ ܩܕ ܥܠܕܒܒܢ ܐܝܓܗ ܕܝܘܚ ܒܫܠܦܐ ܨܒܘܬܐ ܐܫܘܪܝܬܐ، ܦܠܘܝܚ ܠܣܗܡܐ، ܫܘܪܐ ܠܢ ܡܢܕܝ ܩܕܡܝܐ بسيدة النجاة، ܦܪܩ ܠܗ، ܕܡܟ ܠܢ. ܗܠ ܐܝܓܗ ܕܫܘܪܐ ܠܗ ܩܨܬ، ܦܚܠܬܐ، ܩܨܬ ܕܡܘܨܠ ܩܕܡܬܐ، ܒܬܪ ܗܕܐ سيدة النجاة، ܒܬܪ ܗܕܐ ܙܟܘ، ܒܬܪ ܗܕܐ ܕܫܬܐ ܕܢܝܢܘܐ، ܡܢܫܘܝܚ ܐܢ ܡܢܕܝܢ̈ܐ ܕܝܢܐ ܗܘܝܐ ܡܢ ܩܕܡܬܐ. ܠܐ ܝܘܚ ܒܣܝܪܐ ܒܥܘܕܠܐ ܩܕ ܥܒܕܚ ܡܢܝܗܝ ܚܕܐ ܨܒܘܬܐ، ܐܘܦܢ ܫܪܚ ܠܗ ܗܝ ܨܒܘܬܐ ܡܢ ܒܬܪ 2003. ܐܝܢܐ ܐܚܢܢ ܥܠܕܒܒܢ ܩܕܡܝܐ ܘܐܚܪܝܐ ܝܠܗ ܩܘܪܕܝܐ، ܣܒܒ ܟܠ ܡܢܕܝ ܕܝܠܗ ܗܘܝܐ ܒܪܫ ܐܘܡܬܐ ܐܫܘܪܝܬܐ ܘܕܝܠܗ ܗܘܝܐ ܓܘ ܬܫܥܝܬܐ ܝܠܗ ܐܝܕܐ ܕܩܘܪܕܝܐ. ܗܘ ܩܛܠܥܡܐ ܩܕܡܝܐ ܫܢܬ 1915 ܝܗܘܐ ܒܒܐ ܕܡܨܛܦܐ ܐܠܒܪܙܢܝ ܥܒܝܕܗ ܓܘ ܐܫܝܬܐ ܘܓܘ ܕܝܪܝ ܘܓܘ ܓܝܠܘ. ܐܗܐ ܡܢܕܝ ܦܝܫܐ ܝܠܗ ܡܘܕܟܪܐ ܒܘܬ ܘܝܠܝܡ ܘܝܓܪܡ، ܗܘ ܕܝܗܘܐ ܚܕ ܚܙܝܢܐ ܬܡܐ ܓܘ ܕܐܢܝ ܦܪ̈ܡܢܐ. ܩܨܬ ܣܢܝܬܐ ܩܐ ܩܘܪܕܝܐ، ܣܢܝܬܐ ܩܐ ܥܡܐ ܩܘܪܕܝܐ، ܐܝܢܐ ܬܫܥܝܬܐ ܗܕܟܐ ܝܠܗ، ܘܩܐܡ ܗܕܟܐ ܝܠܗ، ܘܕܥܬܝܕ ܗܕܟܐ ܒܬ ܗܘܝܐ، ܣܒܒ ܒܚܙܝܐ ܝܘܚ ܚܒܪܐ ܕܟܘܪܕܣܬܢ، ܝܥܢܝ ܐܪܥܐ ܕܩܘܪܕܝܐ ܝܠܗ ܚܕܐ ܣܥܪܬܐ ܩܐ ܐܘܡܬܐ ܐܫܘܪܝܬܐ. ܓܪܓ ܗܡܫܐ ܠܐ ܩܒܠܚ ܠܗ. ܪܒܝ ܐܫܘܪ، ܒܣܝܡܐ ܪܒܐ. ܗܕܟ ܡܢܕܝ. ܪܩܐ ܝܠܗ ܕܢܘܟ، ܪܩܐ ܝܠܗ ܪܒܝ. ܠܐ، ܐܢܐ ܒܥܝܢ ܒܘܩܪܐ ܐܚܪܢܐ ܐܝܬ ܗܘܐ ܠܝ ܩܐ ܕܝܘܟ ܪܒܝ ܡܝܟܐܝܠ، ܐܢ ܐܝܬܠܘܟ ܓܘܘܒ ܒܥܝܬ ܝܗܒܬ، ܦܩܕ. ܝܥܢܝ ܠܐ ܝܠܗ ܩܨܬ ܓܘܘܒ. ܐܢܐ ܚܕ ܗܡܙܡܬܐ ܕܚܕ ܘܙܝܪܐ ܕܡܪܕܘܬܐ ܕܠܒܢܢ، ܝܥܢܝ ܗܪ ܝܠܗ ܡܢ ܠܒܢܢ، غسان سلامة، ܪܒܐ ܘܙܝܪ ܡܪܕܘܬܐ ܠܐ ܝܕܥܢ ܟܡܐ، ܪܒܐ ܒܣܡܐ ܠܝ ܟܡܐ ܫܘܦܢ̈ܐ ܗܪ ܬܢܢܐ. ܓܘ ܚܕ ܡܩܛܥ ܦܠܛ ܗܘܐ ܓܘ ܚܕ ܬܦܩܬܐ ܝܐܡܪ ܗܘܐ، ܩܐܠܝ ܠܐ ܝܠܗ ܐܢܢܩܝܬܐ ܒܘܫ ܡܢ ܕܐܝܓܗ ܝܥܢܝ ܐܡܪܝܟܝܐ ܡܘ ܒܥܐ ܥܒܕ ܒܘܬ ܥܪ̈ܒܝܐ، ܝܥܢܝ ܕܐܟܝ ܦܠܚ ܡܢ ܒܝܬ ܥܪ̈ܒܝܐ ܡܢ ܣܒܒ ܐܝܟܐ ܝܠܗ مصلحة ܕܝܗ. ܠܐ ܝܠܗ ܩܐܠܝ ܐܢܢܩܝܬܐ، ܐܢܬ ܒܘܫ ܩܐܠܝ ܝܠܗ ܐܢܢܩܝܬܐ ܕܒܩܪܢ ܥܪ̈ܒܝܐ ܡܘ ܓܪܓ ܥܒܕܝ ܒܪܩܘܒܠ ܡܢܕܝ ܕܒܥܝ ܦܠܚܝ ܠܗ ܥܪ̈ܒܝܐ. ܐܘܦ ܐܚܢܢ، ܐܢܐ ܝܥܢܝ ܣܙܓܘܪܢ ܩܕ ܩܘܪܕܝܐ ܡܘ ܒܥܝ ܥܒܕܝ ܡܢܢ، ܥܪ̈ܒܝܐ ܡܘ ܒܥܝ ܥܒܕܝ، ܬܘܪܟܡܢ، ܐܡܪܝܟܝܐ ܐܚܪܢܐ، ܐܝܐ ܝܠܗ مصلحة ܕܝܗ، ܘܠܐ ܥܒܕܝ ܐܠܐ ܡܢܕܝ ܕܝܠܗ مصلحة ܕܝܗ. ܡܢ ܗܕܟ ܒܘܩܪܐ ܐܢܢܩܝܐ ܦܐܫ، ܐܚܢܢ ܓܘ ܐܘܡܬܐ ܡܘ ܓܪܓ ܥܒܕܚ ܒܪܩܘܒܠ ܡܢܕܝ ܕܒܥܝ ܦܠܚܝ ܠܗ ܐܚܪܢܐ ܡܢܢ. ܐܘܐ ܒܥܝܢ ܐܝ ܗܡܙܡܬܐ ܗܡܙܘܡܐ ܝܘܢ ܠܕܗܘ ܕܘܪܫܐ ܕܐܚܪܝܐ ܕܒܪܐ ܠܗ، ܐܝܟ ܕܐܝܓܗ ܒܚܙܝܐ ܝܘܢ ܨܘܢܨܠܢ، ܡܘܝܐ ܠܢ ܚܕ ܕܘܟܬܐ، ܫܘܪܐ ܠܢ ܗܡܙܘܡܐ ܒܘܬ ܚܝܠܐ، ܐܝܟܐ ܝܠܗ ܚܝܠܢ، ܐܝܬܠܢ ܚܝܠܐ، ܠܝܬܠܢ ܚܝܠܐ. ܘܐܚܢܢ ܟܠܢ ܒܝܕܥܝܐ ܝܘܚ ܩܕ ܐܝܬܢ ܬܡܐ ܚܕ ܥܒܘܕܐ ܝܢ ܚܕ عامل خارجي، ܕܪܒܐ ܡܦܫܡܢܬܐ ܝܠܗ، ܕܪܒܐ ܙܒܘܢ̈ܐ ܝܘܚ ܓܘ ܕܝܗ، ܢܘܟܪܝܐ ܐܢ ܕܩܘܪܒܐ، ܐܢ ܕܪܚܩܐ، ܝܠܗ ܗܢܝܢܐ ܕܝܗ، ܐܚܢܢ ܗܘܚ ܙܒܘܢ̈ܐ، ܐܚܢܢ ܗܘܚ ܦܘܠܝܐ، ܐܚܢܢ ܗܘܚ ܩܛܥ̈ܐ، ܡܢ ܣܒܒ ܐܝܐ ܝܠܗ ܗܢܝܢܐ ܕܝܗ، ܐܝܐ ܝܠܗ مصلحة ܕܝܗ. ܐܝܢܐ ܐܝܬܢ ܐܘܦ ܗܘ ܥܒܘܕܐ ܐܚܪܢܐ ܐܘܢ ܕܝܠܗ ܓܘܝܐ، ܘܠܐ ܒܥܝܢ ܚܕܐ ܚܪܬܐ ܕܥܪܢ ܒܕܗܝ ܩܨܬ ܥܬܝܩܬܐ ܕܗܘ ܒܒܐ ܕܐܝܬ ܗܘܐ ܠܗ ܫܒܥܐ ܒܢܘܢ̈ܐ ܘܡܘܝܐ ܠܗ ܫܒܥܐ ܩܝܣ̈ܐ ܘܗܡܙܡܢ ܒܘܬ ܚܘܝܕܐ. ܐܝܢܐ ܝܠܗ ܡܓܒܘܪ ܩܕ ܐܕܝܘܡ ܝܘܡܐ ܒܩܪܚ، ܗܘ ܥܒܘܕܐ ܓܘܝܐ، ܚܕܐ ܓܗܐ ܚܪܬܐ ܡܘܕܝ ܝܢܐ ܕܐܘܪ̈ܚܬܐ ܕܡܨܚ ܗܡܙܡܚ، ܚܕܐ ܓܗܐ ܚܪܬܐ ܒܐܡܪܢ ܒܚܕ ܩܠܐ ܘܣܙܓܪܚ ܠܕܐܢܝ ܙܕܩ̈ܐ ܪ̈ܫܝܐ. ܚܕ ܡܢ ܢܘܩܙ̈ܐ ܐܢܢܩܝ̈ܐ ܝܗܘܐ ܠܐܟܐ ܐܝܬ ܗܘܐ ܗܡܙܡܬܐ ܒܘܬ ܣܢܩܐ ܕܦܠܫܚ ܝܢ ܬܟܠܚ ܠܓܢܢ. ܝܠܗ ܐܢܢܩܝܬܐ ܡܚܩܪܢܐ ܕܐܬܪ̈ܘܬܐ ܕܒܪܝܐ، ܗܡܙܡܚ ܒܘܬ ܩܨܬ̈ܐ ܦܘܠܝܛܝܩܝ̈ܐ، ܒܟܚ ܘܗܡܙܡܚ ܒܘܬ ܩܨܬ̈ܐ ܐܢܫܝ̈ܐ، ܐܢܐ ܝܢܐ ܕܘܙ، ܐܝܢܐ ܡܢܕܪܫ ܡܢܗ ܝܠܗ ܐܢܢܩܝܬܐ ܕܒܢܚ ܚܝܠܐ ܕܓܢܢ، ܚܝܠܐ ܕܐܘܡܬܢ. ܝܠܗ ܐܝܓܗ ܕܓܘܪܒ ܠܢ، ܐܝܓܗ ܕܚܙܐ ܠܢ، ܐܢܐ ܚܕ ܚܒܪܐ ܐܝܬ ܠܝ ܚܕ ܗܡܫܐ ܥܒܪ ܕܘܪܫܐ ܡܢ ܕܝܗ، ܐܡܪ ܐܢ ܐܝܬ ܠܝ ܚܕ ܟܬܒܐ ܕܟܬܒܢ، ܐܝܬ ܗܘܐ ܚܕ ܟܬܒܐ ܫܡܐ ܕܝܗ ܝܗܘܐ الخيانة البريطانية للآشوريين. ܗܕܝܐ ܒܟܬܒܢ الخيانة الأمريكية للآشوريين. ܗܘ ܚܒܪܐ ܫܡܐ ܝܠܗ ܐܝܐ ܒܝܕܥܐ ܓܢܗ ܡܢܝ ܝܠܗ. إنه ܐܡܪܝܟܝ̈ܐ ܠܐ ܝܢܐ ܥܒܕܐ ܚܕ ܡܢܕܝ ܘܠܐ ܥܒܕܝ ܠܢ ܚܕ ܡܢܕܝ. ܠܐ ܒܣ ܐܡܪܝܟܝ̈ܐ ܒܠܟܐ ܕܐܚܪ̈ܢܐ. ܡܘܕܝ ܡܨܚ ܥܒܕܚ ܩܐ ܓܢܢ، ܗܘܚ ܚܕ رقم ܓܘ معادلة، ܚܕ number ܓܘ معادلة، ܕممكن ܝܠܗ ܐܢ ܕܝܢܐ ܩܘܪܒܢ ܘܐܢ ܕܝܢܐ ܪܚܩܐ ܡܢܢ ܚܙܝ ܐܠܢ، ܕممكن ܐܘܦ ܐܢܝ ܡܛܐ ܠܗܘܢ ܚܕ ܗܢܝܢܐ، ܐܝܓܗ ܕܓܫܩܝ ܐܠܢ، ܐܝܓܗ ܕܗܘܚ رقم ܓܘ معادلة. ܐܘܐ ܝܠܗ ܐܢܐ ܒܝܕܥܝܐ، ܝܥܢܝ ܗܘ ܒܘܩܪܐ ܒܘܫ ܐܣܩܠ ܓܘܘܒܐ، ܐܢ ܩܨܬ̈ܐ ܒܘܫ ܡܡܪܝܢ̈ܐ، ܕܐܟܝ ܡܨܚ ܠܚܕܟܡܐ ܡܢܕܝܢ̈ܐ ܣܙܓܪܚ، ܗܡܙܡܚ ܒܚܕ ܩܠܐ، ܘܗܘܚ ܚܕ ܚܝܠܐ، ܚܪܬܐ ܐܝܟ ܕܝܗܘܐ ܡܪܝ ܡܝܩܪܐ ܐܫܘܪ، ܐܝܓܗ ܕܥܒܕ ܠܢ ܚܕ ܐܝܬܘܬܐ ܨܦܝܝ ܩܐ ܓܢܢ، ܪܒܐ ܡܢܕܝܢ̈ܐ ܫܪܚ ܠܗ ܒܝܠܢ ܒܝܠ ܓܢܢ. ܐܢܐ ܚܫܒܢ ܐܢܐ ܬܪܝ ܥܒܘܕ̈ܐ ܝܢܐ ܐܢܢܩܝ̈ܐ، ܗܘ ܒܪܝܐ، ܗܘ ܓܘܝܐ، ܪܒܐ ܓܗ̈ܐ ܡܢ ܫܘܝܐ ܝܘܚ ܒܗܣܐ ܕܓܢܢ ܕܐܟܝ ممكن ܓܘ ܕܓܘܝܢ ܗܘܐ ܚܕ ܬܟܝܠܘܬܐ، ܥܒܕܚ ܚܕ ܚܝܠܐ ܩܐ ܓܢܢ، ܒܣܙܓܪܬܢ، ܒܬܟܠܬܢ ܒܣܝܥܬܐ ܕܐܘܡܬܢ، ܩܕ ܐܘܢ ܗܘܐ ܡܥܒܕܢܐ ܠܚܝܠܐ ܒܪܝܐ. ܡܢܕܪܫ ܚܕ ܡܢܕܝ ܐܚܪܢܐ ܦܚܠܬܐ ܠܐܪܩܠܬܐ ܒܥܝܢ ܐܡܪܢ ܩܕ ܐܢܐ ܒܨܠܡܢܬܝ ܓܘ ܕܐܢܝ ܓܕܫ̈ܐ ܐܚܪ̈ܝܐ، ܩܠܐ ܕܒܢܝ̈ ܐܘܡܬܢ ܓܘ ܓܠܘܬܐ، ܩܠܐ ܨܦܝܝ، ܐܝܬ ܗܘܐ ܠܗ ܡܥܒܕܢܘܬܐ، ܗܘܝܬܐ ܝܠܗ ܚܕ ܡܥܒܕܢܘܬܐ ܨܦܝܝ ܠܡܡܛܝܬܐ ܕܩܠܐ، ܘܐܢܐ ܓܘܓܐ ܐܚܪܝܐ، ܐܢܐ ܬܝܘܝܬ̈ܐ ܐܚܪܝܐ، ܐܢܐ ܕܘܪ̈ܫܐ ܐܚܪܝܐ، ܕܗܡܙܘܡܐ ܝܢܐ ܒܘܬ ܥܡܢ ܓܘ ܐܬܪܐ ܘܒܘܬ ܐܡܘܬ̈ܐ ܐܚܪ̈ܢܐ ܙܥܘܪ̈ܐ، ܐܝܢܐ ܐܝܬ ܗܘܐ ܠܗܘܢ ܚܕ تأثير ܡܢ ܩܠܐ ܕܐܘܡܬܢ، ܡܢ ܐܬܪܐ ܘܡܢ ܒܪܝܐ ܕܐܬܪܐ. ܒܢܝ̈ ܐܘܡܬܢ ܓܘ، ܒܢܝ̈ ܥܡܢ ܟܠܕܝܐ، ܐܬܘܪܝܐ، ܣܘܪܝܝܐ ܓܘ ܓܠܘܬܐ، ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ ܒܪܥܝܢܝ، ܡܨܝܐ ܝܠܗ ܕܡܡܛܐ ܩܠܢ ܚܕܟܡܐ ܫܘܦܢ̈ܐ، ܣܢܝܩܐ ܝܘܚ ܒܘܫ ܙܘܕܐ، ܣܢܝܩܐ ܝܘܚ ܒܘܫ ܙܘܕܐ، ܠܐ ܐܝܟ ܕܐܝܓܗ ܕܟܚܚ، ܝܥܢܝ ܒܝܕܥܝܐ، ܝܥܢܝ ܡܟܫܚܢܬܐ ܝܠܗ ܩܐ ܝܪ̈ܚܐ، ܩܐ ܫܢ̈ܐ، ܐܝܢܐ ܟܫܚܐ ܡܡܛܐ ܠܢ ܠܬܝܡܐ، ܠܦܪܩܐ. ܢܦܠܚ ܒܬܪܗ ܒܘܫ ܙܘܕܐ ܘܗܪ ܗܘܚ ܗܡܙܘܡܐ، ممكن ܡܛܐ ܩܠܢ ܒܘܫ ܙܘܕܐ. ܓܘ ܕܐܢܐ 2 دقيقة ܐܚܪ̈ܝܐ، ܩܐ ܬܘܪܢܬܘܟܘܢ، ܩܐ ܪܒܝ ܐܫܘܪ، ܪܒܝ ܡܝܟܐܝܠ، ܒܘܩܪܐ، ܟܠ ܚܕ ܡܢܘܟܘܢ 1 دقيقة ܡܨܝܐ ܝܗܒܠܢ ܓܘܘܒ ܠܕܐܗܐ ܒܘܩܪܐ، ܚܬܡܚ ܠܗ ܚܘܪܙܢ. ܡܕܟܘܪܐ ܝܘܚ ܦܪܝܫܐܝܬ ܪܒܝ ܐܫܘܪ، ܡܕܟܘܪܐ ܝܘܬ ܒܘܬ ܙܕܩ̈ܐ ܐܫܘܪ̈ܝܐ، ܒܚܫܒܐ ܝܘܬ ܐܢ ܕܒܚ̈ܐ ܠܐ ܗܘܝ، ܙܕܩ̈ܐ ܡܨܚ ܫܩܠܚ ܠܗܘܢ؟ ܠܐ، ܗܠܒܬ ܐܚܢܢ ܓܪܓ ܡܦܠܚܚ ܚܝܠܐ ܩܕ ܫܩܠܚ ܙܕܩܢ. ܐܘܐ ܐܝܬ ܠܝ ܣܒܪܐ ܩܕ ܕܥܬܝܕ ܗܘܐ، ܣܒܒ ܒܥܝܐ ܗܡܙܡܬܐ ܪܒܐ. ܓܪܓ ܡܦܠܚܚ ܚܝܠܐ، ܘܚܝܠܐ ܠܐ ܝܠܗ ܡܢ ܐܫܘܪ ܙܘܒܛܢܬܐ. ܠܐ ܝܠܗ ܟܠܝܬܐ ܠܡܢܝܢܐ، ܣܒܒ ܗܡܫܐ ܐܝܓܗ ܕܝܘܚ ܗܡܙܘܡܐ ܒܩܘܪܐ ܝܢܐ ܟܡܐ ܝܠܗ ܡܢܝܢܘܟܘܢ ܬܡܐ ܩܕ ܦܠܫܝܬܘܢ. ܚܝܠܐ ܦܐܫ ܫܘܬܐܣܐ ܓܘ ܓܠܘܬܐ، ܘܐܚܪܢܐ ܟܠ ܡܢܕܝ ܒܥܕܢܐ ܒܬ ܗܘܐ، ܕܐܟܝ ܐܗܐ ܚܝܠܐ ܒܬ ܡܚܐ ܘܐܝܟܐ ܒܬ ܡܚܐ. ܐܢܐ ܗܡܙܘܡܐ ܚܕܟܡܐ ܚܕܟܡܐ ܡܢܕܝܢ̈ܐ ܓܠܕܐ ܝܠܗ ܥܠܝܗܝ، ܐܝܢܐ ܗܕܟܐ ܓܪܓ ܗܘܝܐ، ܓܪܓ ܡܠܦܚ ܠܗ ܩܐ ܥܠܕܒܒ̈ܐ ܕܐܘܡܬܐ ܐܫܘܪܝܬܐ ܩܕ ܠܐ ܦܝܫܝ ܪܗܬ ܩܡ ܕܝܢܐ ܙܘܒܛܢ̈ܐ ܐܪܥܐ ܐܫܘܪܝܬܐ. ܐܗܐ ܡܢܕܝ ܝܠܗ resistance، ܝܠܗ ܚܕ ܡܢܕܝ ܩܢܘܢܝܐ ܓܘ ܩܢܘܢ̈ܐ ܬܒܝܠܝ̈ܐ. ܪܒܝ ܡܝܟܐܝܠ؟ ܝܥܢܝ ܝܠܗ ܗܪ ܗܘ ܒܘܩܪܐ ܪܒܝ ܙܝܥܐ، ܠܐ ܝܕܥܢ ܟܡܐ ܕܒܚ̈ܐ ܐܚܪܢܐ ܓܪܓ ܝܗܒܚ. ܐܚܢܢ ܩܐ ܡܐܐ ܕܫܢ̈ܐ ܕܒܚ̈ܐ ܘܐܡܝܢܝ̈ܐ ܝܢܐ، ܘܠܝܬ ܚܕ ܐܝܟ ܕܝܢ ܐܝܟ ܥܡܢ ܕܒܚ ܠܗ، ܝܥܢܝ ܕܒܚ ܠܗ، ܝܥܢܝ ܚܕܟܡܐ ܦܝܫܐ ܟܠ ܡܢܕܝ ܕܐܝܬ ܠܗ، ܐܝܬܘܬܐ، ܐܪܥܬܐ، ܦܠܫܚ، ܦܠܫܚ. ܐܝܢܐ ܐܢ ܝܠܗ ܩܨܬ ܣܢܝܩܬܐ ܝܠܗ ܕܓܪܓ ܦܠܫܚ، ܗܐ، ܝܠܗ ܣܢܝܩܬܐ، ܡܢ ܣܒܒ ܗܡܙܘܡܐ ܝܘܚ ܒܘܬ ܫܡܥܬܐ ܕܩܠܐ ܘܠܐ ܫܡܥܬܐ ܕܩܠܐ، ܝܥܢܝ ܟܠܗ ܐܘܪ̈ܚܬܐ، ܟܠܗ ܕܒܚ̈ܐ، ܟܠܗ ܐܢܫܘܬܐ ܡܘܚܙܝܐ ܠܢ، ܟܠܗ ܡܕܝܢܝܘܬܐ ܐܡܝܪܢ ܐܚܢܢ ܝܘܚ، ܠܐ ܝܢܐ ܒܫܡܥܝܢ، ܘܗܘܝܐ ܣܢܝܩܬܐ ܕܦܠܫܚ، ܓܪܓ ܦܠܫܚ. ܗܐ، ܝܠܗ ܣܢܝܩܬܐ ܕܓܪܓ ܦܠܫܚ. ܐܢ ܝܠܗ ܐܝ ܐܘܪܚܐ ܘܡܒܝܘܢܐ ܐܝ ܝܠܗ ܐܘܪܚܐ ܕܒܝܗ ܫܡܥ ܠܢ، ܐܘܦ ܐܝ ܐܘܪܚܐ ܓܪܓ ܥܒܕܚ ܠܗ. ܬܙܓܘܪܢ ܡܢܗ. ܐܢܐ ܗܡܘܢܐ ܝܘܢ ܒܢܝ̈ ܐܘܡܬܢ ܬܡܐ ܗܙܪ ܝܢܐ ܘܚܝܠܐ ܡܢ ܓܠܘܬܐ ܒܬ ܗܘܐ، ܘܡܢ ܓܘ ܐܬܪܐ ܒܓܢܗ، ܐܢܐ ܗܡܘܢܐ ܝܘܢ ܒܬ ܗܘܐ ܠܢ ܚܕ ܚܝܠܐ ܡܬܩܘܝܢܐ ܟܠܢ ܡܥܘܕܠܐ، ܘܐܝ ܝܠܗ ܗܘ ܚܝܠܐ ܕܐܘܡܬܢ ܩܕ ܐܚܢܢ ܐܦܢ ܐܝܬܠܢ ܕܘܪܫܐ ܩܕ ܠܐ ܝܘܚ ܣܙܓܘܪܐ ܥܡ ܥܘܕܠܐ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܗܡܫܐ ܐܝܬܢ ܐܝܩܪܐ ܒܝܠܢ، ܠܐ ܝܘܚ ܩܛܝܠܐ ܡܢ ܥܘܕܠܐ، ܘܐܢܐ ܐܝܬܠܝ ܗܝܒܝ ܡܢ ܓܘ ܓܠܘܬܐ، ܡܢ ܓܘ ܡܕܢܚܐ ܡܨܥܝܐ، ܐܢܐ ܗܡܘܢܐ ܒܬ ܗܘܐ ܠܢ ܚܝܠܐ ܩܐ ܕܥܬܝܕ ܩܘܪܒܐ. ܪܒܝ ܐܫܘܪ ܡܢ ܠܒܢܢ، ܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ، ܘܗܕܟ ܙܐ ܪܒܝ ܡܝܟܐܝܠ ܡܢ ܐܬܪܐ ܕܐܒܗ̈ܬܐ، ܡܢ ܓܪܒܝܐ ܕܐܬܪܐ، ܡܢ ܢܘܗܕܪܐ، ܗܘܝܬܘܢ ܒܣܝܡܐ ܩܐ ܥܕܢܘܟ. ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܠܐܟܐ ܒܚܬܡܐ ܝܘܚ ܠܕܐܗܐ ܬܦܩܬܐ ܕܝܠܢܝܬܐ ܥܡ ܬܪܝ ܦܪ̈ܨܘܦܐ ܦܘܠܝܛܝܩܝ̈ܐ ܕܚܙܐ ܠܘܟܘܢ ܓܘ ܕܐܗܐ ܕܘܪܫܐ. ܐܝܬܠܝ ܗܝܒܝ ܩܐ ܕܥܬܝܕ ܒܬ ܗܘܐ ܠܢ ܚܘܪܙܐ ܐܚܪܢܐ، ܬܦܩܝܬ̈ܐ ܐܚܪ̈ܢܐ ܡܢ ܒܢܝ̈ ܐܘܡܬܢ. ܗܠ ܠܐܟܐ ܒܫܒܩܢܘܟܘܢ ܒܫܝܢܐ، ܗܠ ܐܙܚ ܥܠ ܚܕ ܚܘܪܙܐ ܚܕܬܐ ܥܡ ܬܦܩܬܐ ܚܕܬܐ. ܦܘܫܘܢ ܒܫܠܡܐ.